ܫܠܡܐ. ܒܫܝܢܐ. ܫܠܡܐ. ܢܩܚ ܪܝܬܐ. ܓܠܦܝܢܐ، ܓܠܦܝܢܐ ܥܡ ܙܒܢܐ. ܐܢܐ ܚܝܦܐ ܒܬ ܡܘܢܐ. ܚܒܪܢ ܟܠܗ ܡܝ 8 ܘܦܠܓܐ ܟܛܘ ܘܟܠܗ ܡܕܝܠܢ 8 ܘܦܠܓܐ. ܗܘܝܘ ܚܘܬ ܟܒܝܐ ܚܒܪܘܢܐ. ܒܪܝܟ ܪܡܫܘ، ܫܠܡܐ ܠܘܟ ܚܒܪܐ ܪܚܝܡܘ. ܒܪܝܟ ܘܒܪܝܟ. ܡܝܩܪܐ ܓܘܙܦ. ܒܫܪܘܠܘ، ܐܘܢܐ ܐܬܝܢܘ ܒܘܪܢܝܘ ܕܣܝܡܝܢܐ ܘܠܘܩܝܢܐ ܥܡ ܚܕܘܕܐ. ܚܙܐ ܠܝ ܘܠܨܘܝܘ ܫܡܘ ܕܡܫܓܘܠܝܢܐ ܥܠ ܙܡܪܬܘ ܣܘܪܝܝܬܘ، ܘܟܘܕܢܘ ܗܕ ܣܠܝܚܐ ܡܟܘܬܘܒܐ ܘܐܢܐ ܕܘܡܢܘ ܡܚܬܝܢܐ، ܒܣ ܗܕ ܕܡܐ ܬܫܟܝܬܘ ܚܕ ܬܪܡܝܢܝ ܘܬܫܟܝܬܘ ܥܬܝܩ ܬܪܡܝܢܝ. ܟܘ ܗܫ ܟܘ ܟܬܒܝ ܘܟܘ ܡܘܦܩܝ ܙܡܝܪܘܬܘ، ܚܙܐ ܠܝ ܟܘ ܙܡܪܐ ܕܣܬܐ، ܐܓܢܝ ܟܠܗ ܡܫܓܘܠܝܢܐ ܐܦܐ. ܒܣ ܐܘܒܢܐ ܕܘܪܫܢܘ ܥܡܘ ܚܘܚܐ ܟܪܝܘ، ܐܝ ܐܝܟܢܘܬܘ ܕܙܡܪܬܘ ܣܘܪܝܝܬܘ ܐܝܟ ܚܘܙܬ ܠܗ. ܒܩܡܝܬܘ ܡܫܪܝܢܘ ܥܡܘ ܚܘܚܐ، ܗܘܠܘܕܘ ܗܕ ܟܡܘ ܙܡܝܪܘܬܘ ܟܬܒܠܘܟ، ܝܥܢܝ ܐܡܐ ܝܠܗ ܕܗܘܠܘܟ ܐܠܗ ܟܡܘ ܙܡܝܪܘܬܐ ܝܢܐ، ܠܘܟ statistic ܪܘܚܘܟ؟ ܟܬܒܠܝ ܡܘ ܘܙܡܪܬܘ، ܝܥܢܝ ܡܘ ܘܚܕܘ. ܥܠܡܐ ܡܘ ܒܙܡܪܬܘ ܘܚܕܘ. ܘܗܢܝ ܟܠܗ ܗܘܢ ܙܡܝܪܘܬܘ؟ ܡܝܕܐ ܕܗܘܠܝ ܗܠܘܕܘ ܟܢܦܩܝ ܡܝܕܐ 60، 60، 65، ܢܚܬ ܡܢܝܗܝ ܚܕܘܪܐ ܕ50 ܙܡܝܪܘܬܘ، ܗܢܝ ܢܚܝܬܝ ܝܥܢܝ. ܗܘܢ ܘܚܕ ܝܢܐ ܟܝܬܘ ܐܕܘ ܡܝܕܐ ܚܕܘܪܐ ܕ15 ܙܡܝܪܘܬܘ، ܟܠܘܙܡ ܒܬܪ ܬܠܬܐ ܝܪ̈ܚܢܝ ܕܘܬܢ ܗܢܝ ܟܣܬܐ ܢܚܬܝ. ܘܟܝܬܘ ܕܦܝܫܝ ܓܒܝ، ܕܠܘ ܡܝܕܝܢ ܢܘܫܐ 18 ܙܡܝܪܘܬܘ ܗܢܟ ܡܫܓܘܠܝܢܐ ܒܝܗ، ܙܡܪ ܠܝ ܐܘܢܘ ܬܪܬܝ ܡܢܝܗܝ، ܘܝܫ ܓܡ ܕܘܡܢܘ ܒܘܚܝܠ ܘܕܠܘܗ ܒܚܪܝܢܣ. ܝܥܢܝ ܠܘܟ ܛܪܝܢܘ ܡܝܕܐ ܬܠܝܘ ܒܟܪܟܐ. ܫܦܝܪܘ، ܫܦܝܪܘ. ܒܣ ܩܛܢܬܘ ܫܡܐ ܡܥܕܠܢܘ ܘܦܝܣܒܘܟܢܘ ܩܘܕܪܝܢܐ ܡܟܡܠܝܢܐ. ܒܣ إن شاء الله ܦܝܫܐ ܕܘܕ ܙܒܝܬܐ. إن شاء الله ܕܘܬܝܢ ܚܒܪܘܢܐ ܛܒܐ ܕܘܪܫܝ ܥܡܝܢܐ ܣܬܫܘ ܠܕܘܬܝܢ، ܐܪܢܝܬܐ ܣܬܟܒܝܢܐ. ܐܘܟܝ، ܟܬܠܢ ܐܪܒܥ ܓܘܢ̈ܐ ܛܒܐ. ܐܘܢܐ ܦܝܫܢܘ ܡܥܓܒܘ، ܝܥܢܝ، ܠܘ ܛܪܒܝܢܘ ܡܢ ܝܘܢܢܘ، ܝܥܢܝ، ܡܘ ܙܡܝܪܘܬܘ، طبعاً ܒܘ ܣܘܪܝܘ ܟܘ ܡܫܓܠܢܘ، ܠܘ ܥܪܒ ܘܐܬܪܢ ܚܨܐ ܗܢܟ. ܒܣ ܒܘ ܣܘܪܝܘ. ܐܚܪܢܐ ܒܠܫ ܘܢ ܐܚܪܢܐ ܛܝܢ ܥܠ ܚܨܐ. ܘܟܡܘ ܙܡܘܪ̈ܐ ܡܕܝ ܐܡܝ ܠܐ ܕܘܟܢܝ ܙܡܝܪܢܐ، ܟܡܘ ܙܡܘܪ̈ܐ ܡܫܚܠܦܐ؟ ܚܕܘܪ 30. ܢܘܩܙ ܙܘܝܕ ܒܣ، ܝܥܢܝ، 30، ܝܥܢܝ، ܟܡܬܝܩܢܘ 30 ܒܠܟܐ ܫܡܘ ܙܝܕ. ܚܘܕ ܐܡܪ ܠܗ ܟܡܘ ܫܡܘܢܐ ܚܘܕ ܡܢܝ، ܝܥܢܝ، ܐܘܢܘ ܟܕ ܒܣ ܒܗܘܢܝ ܬܪܝ ܬܠܬܐ ܫܡܘܢܐ ܒܣ، ܟܡܐ 30. ܗܢܐ ܣܬܝܟܘܬܐ، ܝܥܢܝ، ܘضعف ܕܝ ܡܕܝܐ ܕܟܬܝܘ ܓܒܝܢܐ. ܐܝܢܐ ܩܐ ܕܝ ܙܡܪܬܘ ܕܥܝܫܘ ܒܣ ܟܡܘ ܝܘܡܐ ܥܠ ܦܝܣܒܘܟ ܕܡܝܢܐ ܐܘ ܐܢܣܬܓܪܡ، ܐܢܘ ܫܟܛܘ ܥܠܗ، ܟܝܬ ܢܘܫܐ ܠܘܟ ܚܘܙܠܗ. ܐܝܢܐ ܩܕ ܠܘ ܓܠܒܐ ܒܣ ܚܙܘܐ ܘܪܕܝܘ ܘܕܡܫܡܘܥܘ، ܟܛܘܥܢ ܙܡܪܬܐ ܐܘ ܟܛܘܥܢ ܘܟܐ ܣܘܝܕܐ ܡܢܝܘ. ܟܐ ܒܝ ܕܡܢܘ ܟܡܘ ܫܡܘܢܐ ܝܥܢܝ. ܘܚܕ ܟܪܝܘܐܝܬ ܐܘ ܒܠܟܐ ܡܩܕ ܩܘܕܪܢܐ ܕܘܬܐ ܠܒܘܠܝ ܡܢܝܗܝ، ܠܝܠ ܢܥܡܐ، طارق مراد، ميلاد عبدال، مرام داغر، عزيز بهنان، الياس بيبا، مراد كرم، طارق جونيور، مراد، خاتشيك أوفانيس، فريد همي، مالك إيليا، شربل حنا، وسيم حنا، إياد السمعاني، مريم يونان، أوميدا نعوم، مايكل إيليا، راني ملكة، سينا مروقة، فادي يوسف، مايكل شمعون، ميريلا مروقة، ميرنا شمعون، سمير أكتع، عزيز آدم، ريم علي، ܝܥܢܝ ܟܝܬܘ ܢܘܫܐ ܠܬܢܐ، ܝܥܢܝ ܠܬܢܐ ܡܘܥܐ ܡܝܕܢ، ܝܥܢܝ ܗܢ ܟܡܝ ܒܘܫ ܫܪܫܘ ܣܘܪܝܘܝܐ ܝܢܐ. ܐܡܐ حتى ܒܬܘܕܝܬܘ ܣܬܦ ܡܓܝܪ ܬܘܕܝܬܘ، ܝܥܢܝ ܡܫܠܡܘܢܐ ܘܡܓܝܪ ܟܘܬܒ، ܠܐ ܒܠ ܕܝ ܓܘܙܪܬܐ ܣܘܪܝܐ. ܗܢܟ ܣܬܐ ܟܝܬ ܥܡܠܐ ܣܘܪܝܘܝܐ، ܓܢܚܬܝ. ܝܥܢܝ ܥܠ ܩܪܝ ܘܓܠܒܐ ܩܕ ܙܡܪܢܐ. ܠܬܠܘܟ ܕܦܘ ܕYouTube ܕܟܬܢܐ ܟܠܗ ܬܡܐ ܘܚܘܬ ܦܟܝܬܐ ܚܕ ܚܘܙܠܗ، ܢܘܕܢ ܫܡܘܢܢ ܗܢܐ ܡܢܝ ܘܠܐ ܫܡܢ ܣܬܐ ܐܘ ܢܣܬܐ ܠܐ ܫܡܢ. ܡܬܝܚܢܐ ܕܐܘܢܘ ܟܢܠ ܕܝܕܝ ܓܠܒܐ ܟܘܣܘܠܘܢܘ، ܝܥܢܝ ܓܠܒܐ ܚܒܢܘܢܘ، ܠܘ ܡܢܚܬ ܠܝ ܥܡ ܠܝܕܝ، ܪܒܐ ܕܥܡ ܠܝܕܝ ܠܘ ܡܢܚܬ ܠܝ، ܒܣ ܐܘܕܘ، ܒܠܘܒܘܒܘ ܡܚܘܪܘ ܢܒܝܠ ܝܘܣܦ، ܘܡܥܕܪܢܘܬܘ ܡܚܘܪܘ ܓܒܝ ܥܝܣܐ، ܒܕܝܠܢ ܡܩܘܝܢܐ ܡܝܕܝܐ، ܝܥܢܝ، ܓܡܥܕܪܝܢܐ ܚܕܘܕܐ، ܡܝ ܚܣܪܐ ܕܘ ܟܢܠ ܘܡܝ ܚܣܪܐ ܕܘ ܦܪܘܣܘܣܬܐ. ܐܢܐ ܚܒܕܐ ܠܢ ܒܟܡܐ ܝܘܡܢ̈ܐ، ܒܠܟܐ ܥܠ ܩܪܝܘ ܚܕ ܕܘ ܒܚܘܙܐ، ܘܡܢܕܝ ܕܫܓܠܢ ܟܠܗ ܕܚܘܙܐ ܠܗ ܟܠܗ ܥܠ ܟܢܠܝ ܕܝܝ ܕܘ YouTube. ܟܡ ܡܛܐ ܩܘܠܘ ܛܘ ܥܒܘܕ. ܟܡ ܩܛܫ ܒܣ ܠܝܬ ܠܝ ܩܛܪܐ ܟܡ ܐܢܐ ܟܐ ܗܘܐ ܝܐ ܕܘ internet ܝܐ ܕܘ Facebook ܝܘ ܠܟܘ ܕܐܢܐ ܒܣ ܟܡ ܡܛܐ ܩܘܠܘ internet ܕܝܕܢ ܐܠܐ ܓܕܝ ܠܢ. ܝܐ، ܝܐ. ܟܬܒܠܘܟ ܒܘ ܥܪܒܘܝܐ ܐܣܬ ܟܘ ܕܐܢܐ ܡܝܡܪܐ ܘܟܡܘܦܩ ܠܘܟ ܟܬܘܒܐ ܐܣܬ ܟܘ ܡܢܘ ܒܘ ܥܪܒܘܝܐ. ܐܘܫܘ ܠܝܕܝ ܬܪܝ ܟܬܘܒ̈ܐ ܝܢܐ ܟܘ ܡܢܘ ܕܠܐ ܝܢܐ ܓܠܛܐ ܒܩܕܡܝܬܐ. ܟܠ ܥܕܘܝܐ. ܩܝ ܡܘܦܩ ܠܘܟ ܒܘ ܥܪܒܝ؟ ܩܝ ܡܘܦܩ ܠܝ ܫܘܠܘ ܐܘܠܨܘܝܘ. لأن ܟܝܬ ܢܘܫܐ، ܝܥܢܝ، ܡܫܝܠ ܠܗ ܡܢܝ ܘܟܝܬ ܢܘܫܐ ܠܐ ܡܢܝ، ܟܡ ܫܝܠܝ، ܝܥܢܝ، ܒܚܨܝ ܠܐ ܟܡܝܠܝ. ܟܠܘܙܡ، ܝܥܢܝ، ܫܠܛܢܘ ܒܗܪܐ ܐܣܬ ܥܠ ܢܩܙܢܘ، ܬܘ ܩܪܝܚܘ. ܒܘ ܚܩܠܘ ܕܟܬܒܬܘ ܥܪܒܝܬܘ، ܟܬܠܝ ܐܘܢܘ ܟܐܢ ܟܬܠܝ ܕܘܟܬܝ، ܟܬܠܝ حضور ܕܝܝ، ܡܫܢܝܘ. ܘܡܫܪܟܘ ܝܢܘ، ܝܥܢܝ، ܡܫܬܘܬܦܘ ܝܢܘ، ܐܬܐ ܠܝ ܗܘܐ ܙܡܝܢܘܬܐ ܠܥܕܥܐܕܐ، ܠفestival. ܘطبعاً ܢܘܚܬ ܗܘܐ ܕܝܣܐ، ܢܘܚܬ ܠܗ ܗܘܐ ܡܝܡܪܐ ܘܡܩܒܠܘܢܘܬܐ ܘܗܘܚܐ، ܝܥܢܝ، ܥܠ ܦܪܣ ܚܙܘܐ ܘܥܠ ܥܠܡ ܡܓܠܐ ܒܘ ܥܪܒܘܝܘ. ܒܣ ܠܐ ܡܦܬܟܪܐ ܝܢܘ، ܝܥܢܝ، ܠܐ ܐܬܐ ܗܘܐ ܠܒܘܢܝ ܕܐܘܢܘ ܛܘܒܢܘ، ܝܥܢܝ، ܦܪܣܢܘ ܟܬܘܒܐ. ܐܬܝܘ ܐܝ مبادرة، ܐܬܝܘ ܐܝ ܙܡܝܢܘܬܐ ܡܢ ܚܒܪܘܢܐ ܕܕܘܟܬܘܪ ܕܘܦܪܘܣ ܛܒܘܥܘ، دار نشر ܟܡܝܠܐ ܒܘ ܥܪܒܘܝܘ، ܣܘܪܝܐ ܝܘ، ܒܣ ܐܡܐ ܟܘܝܐ ܒܐܣܛܢܒܘܠ. ܐܡܝ غالباً، ܝܥܢܝ، ܡܫܬܘܚܪ ܠܘܟ ܒܘܦܪܘܣܘ، ܝܥܢܝ، ܚܠܟ ܡܢ حتى ܕܟܬܘܒܐ ܕܡܢ ܪܝܕܘܟ ܟܘܬܪܬܐ ܒܣ ܥܠ internet ܘܐܝܢܐ ܕܘ ܒܣܬ ܟܝܒܐ ܓܘܢܘ ܡܢ حتى ܒܫܡܐ. ܝܥܢܝ، ܗܘܝ ܙܒܢܘ ܕܢܘܚܬ ܡܝܕܐ، ܐܚܢܢ ܟܒܥܝܢܐ ܛܒܥܝܢܐ ܠܘܟ. ܝܥܢܝ، ܐܝ مبادرة ܐܬܝܘ ܡܢܝܗܝ. ܗܕ ܒܣ ܡܫܕܪ ܠܢ ܘܠܝܬ ܠܢ علاقة. ܐܢܐ ܐܡܝ ܒܘ ܢܘܩܘܨܘ ܟܬܘܒܘ، ܒܕܝ ܒܟܬܘܒܘ. ܐܘܢܐ ܠܐ ܒܥܘܝܢܐ ܛܘܒܢܘ، ܐܝܢܐ ܩܕ موافق ܠܝ، ܐܡܘܢܐ ܬܪܝ ܟܬܘܒ̈ܐ ܥܡ ܚܕܘܕܐ. لأنه ܕܡܝܢܐ ܐܢ ܫܢ̈ܐ ܩܡܘܝܐ، ܐܝ ܒܕܝܐ ܘܫܘܪܝܐ ܕܚܟܘ ܟܘܬܘ، معظم ܕܟܬܘܒ̈ܐ ܟܘܙܝܪܝ ܕܦܪܣܢ، ܟܘܡܝ ܢܟܦܝ ܒܝ. ܟܡܝ ܗܫ ܠܝܬ ܗܘܐ، ܝܥܢܝ، ܟܬܒܬܐ ܕܝܝ ܠܝܬ ܗܘܐ ܩܘܝܬܘ. ܟܡܝ ܢܟܦܝ ܒܝ، ܟܡܝ ܒܠܐ ܡܕ فضحينا ܪܘܚܝܢܐ، مبهدلينا ܪܘܚܝܢܐ. ܒܬܪ ܒܐܢ ܫܢ̈ܐ ܚܪܘܝܢܐ ܩܕ ܩܘܝ ܘܩܢܝܬܐ، ܗܢܟ ܟܘ ܦܪܣܢ. ܐܘܢܐ ܠܐ. عكس. ܐܡܘܢܐ ܚܛܝܬܐ ܕܦܘܝܫ ܡܝܕܐ، ܛܡܝܪܘ ܒܟܪܟܐ، ܠܐ ܟܡܝܢܐ ܟܦܢܘ، ܝܥܢܝ، ܒܘܫ ܫܘܪܝܐ ܕܝ تجربة ܕܝ، ܕܘ ܢܣܝܘܢܐ ܕܝ ܒܟܬܒܬܐ، بالعكس، ܟܬܠܝ ܫܘܒܗܪܐ ܐܢ ܒܘ ܥܘܡܪܐ ܘܢܥܝܡ ܘܟܬܘܒܝܢܘ ܒܘ ܫܟܠܢܘ. ܗܘ ܝܣܬܐ، ܝܥܢܝ، ܐܘܢܐ ܠܐ ܟܘ ܚܘܙܝܢܘ ܟܝܬܘ، ܟܡ تعارض ܟܬܒܬܐ ܕܝ ܒܘ ܥܪܒܘܝܘ، ܥܡ ܟܬܒܬܐ ܕܝ ܒܘ ܣܘܪܝܘܝܘ. بالعكس، ܒܐܢ ܫܢ̈ܐ ܚܪܘܝܐ، ܗܘܠܝ ܙܒܢܘ ܠܣܘܪܝܘܬܘ، ܙܝܕ ܒܓܠܒܐ ܡܘ ܥܪܒܘܝܘ. ܥܠ ܟܝܬ ܣܢܝܩܘܬܘ، ܝܥܢܝ، ܒܚܨܐ ܕܘ ܠܫܢܐ ܕܝ، ܘܕܝ ܡܪܕܘܬܐ ܕܘ ܥܡܐ ܕܝ ܙܝܕ. ܒܣ ܟܦܝܫܢܘ ܟܘܬܘܢܘ، ܝܥܢܝ، ܟܦܝܫܢܘ ܟܘܬܘܢܘ ܒܘ ܥܪܒܘܝܘ ܣܬܐ، ܝܥܢܝ، ܠܐ ܟܡܚܠܝܢܘ ܐܝ ساحة، ܝܥܢܝ، ܛܡܐ ܣܬܐ ܒܘ ܠܫܢܘ ܥܪܒܘܝܘ ܟܝܬܘ ܡܐ، ܝܥܢܝ، ملل محلفة، مشحلفة، ܝܥܢܝ، ܠܝܬܢ ܒܣ ܥܪܒ ܕܟܘ ܟܬܒܝ ܒܘ ܠܫܢܢܘ، ܝܥܢܝ، ܟܝܬܘ ܩܘܪܕܘܝܐ، ܟܝܬܘ أمازيغ، ܟܝܬܘ ܡܫܟܠܐ ܟܘ ܟܬܒܝ ܒܘ ܠܫܢܢܘ. ܚܕ ܕܐ ܒܘ ܐܢܓܠܝܫܘ ܣܬܐ ܟܝܬ غلبة ܥܡܐ ܟܘ ܟܬܒܝ ܒܘ ܠܫܢܢܘ. بالعكس، ܟܘ ܚܘܙܝܢܘ مستفاد ܠܝ، ܝܥܢܝ، ܢܣܝܘܢܐ ܕܝ ܒܟܬܒܬܐ ܒܘ ܥܪܒܘܝܘ، ܡܦܕ ܠܗ ܠܝ ܒܟܬܒܬܐ ܒܘ ܣܘܪܝܘܝܘ. ܕܝܘܐ ܡܓܘܠܝܢܐ ܥܠ ܙܡܪܬܐ ܣܘܪܝܝܬܐ ܒܘܫ ܙܘܕܐ طبعاً، ܐܢܐ ܗܢܘ ܘܟܘܝܕܝ ܝܘ ܒܕܘܡܢܘ. ܡܫܝܢ ܠܘܟ ܫܘܠܐ ܐܢܐ، ܐܢܐ ܗܕ ܩܪܝ ܝܘܢ ܥܠ ܙܡܪܬܐ غلبة. ܟܐ ܒܘܚ ܕܡܬ ܠܝ ܫܡܐ ܕܐܪܒܥܐ ܙܡܝܪ̈ܘܬܐ ܕܢܦܝܩܝ ܗܕܟܬܐ، ܕܠܝܬܢ ܕܝܕܘܟ. ܛܒܝܢܐ ܫܘܠܢ ܒܬܪ ܬܠܬܐ ܫܘܠܐ ܕܘܬ ܠܒܘܠܝ. ܫܒܩܘܢܐ، ܝܥܢܝ، ܫܒܩܘܢܐ ܣܓܝ ܠܟܘ ܕܢܘ ܗܟܐ، ܝܥܢܝ، ܐܫܬܘܢܐ ܚܬܘܐ ܙܡܝܪܘܬܐ. ܫܡܘܢܝܐ ܫܒܩܘܢܐ، ܗܐ، ܫܒܩܘܢܐ، ܝܥܢܝ، ܝܘܙܒܢܘ، ܠܐ ܫܡܥܢ غلبة. ܒܣ ܟܬܘܐ ܟܡܬܝܩܢܘ، ܐܝ ܣܥܬܐ ܕܢܪܒܘ ܒܘ ܐܬܪܐ، ܡܢܚܬ ܠܗ ܗܘܐ ألبوم ܐܫܬܐ ܙܡܝܪ̈ܘܬܐ. ܓܘܢܘܝܬ بشكل عام، ܒܣܝܡܐ ܝܘܢ. ܝܥܢܝ، ܚܘܪܣܬܐ، ܝܥܢܝ، ܕܠܐ ܡܝܟܪܪ ܘܐܢ ܫܡܘܢܐ ܕܙܡܝܪ̈ܘܬܐ ܘܕܟܬܘܐ ܘܕܡܠܚܢܘܢ ܐܣܬܐ ܟܡܐ ܟܘܪܐ، ܠܐ ܟܡܚܬܪ ܒܗܘܢܝ، ܒܣ ܡܝ ܚܣܪܐ ܕܡܐ ܝܠܗ ܘܕܩܝܢܘܬܐ ܛܒܐ، ܝܥܢܝ، ܘألبوم ܛܒܐ. ܝܥܢܝ ܐܘ ܣܒܒ ܕܡܫܐܠܝ ܘܫܘܠܢ إنه طبعا ܐܝ ܒܨܝܪܘܬܐ ܕܟܬܠܢ ܒܙܡܪܬܐ ܣܘܪܝܝܬܐ، ܝܥܢܝ ܡܘ ܚܣܝ ܟܬܠܢ ܥܣܩܘܬܐ ܕܡܝܢܐ ܬܠܬܐ ܙܡܝܪ̈ܘܬܐ ܕܢܦܝܩܝ ܗܢܝ ܫܬܐ. طبعا ܗܢܘ دليل ܥܠ ܗܘ ܟܐܒܐ ܕܟܬܠܢ ܝܘ، ܝܥܢܝ ܡܘ ܚܣܝ ܡܫܐܠܝ ܫܘܠܢ ܘܡܫܐܠܝ ܚܕ ܕܟܬܠܗ ܡܘ ܙܡܝܪܘܬܐ، طبعا ܠܐ ܠܕܝܕܘܟ ܟܡܫܐܠܢ، ܟܡܫܐܠܢ ܚܕܘܪܝܢܐ. ܘܐܚܢܢ ܕܟܐ ܚܘܙܝܢܐ ܥܣܩܘܬܐ ܐܢܐ ܩܐ ܐܝ ܕܪܒܐ ܐܘ ܫܡܘܥܐ ܕܡܢܘ ܫܒܩܘܢܐ ܠܘ ܚܒܪܐ ܟܬܝܘ ܒܘ شارع ܕܡܢܘ، ܝܥܢܝ ܐܝ ܕܪܒܐ ܓܘܬ ܠܒܘܠܐ ܙܡܪܬܐ ܣܘܪܝܝܬܐ، ܝܥܢܝ ܗܢܘ ܐܘ ܟܐܒܐ ܕܐܕܝܘܡ ܟܡܫܓܘܠ ܝܢܐ ܐܝܕܐ. ܒܣ ܒܩܡ ܕܥܒܪܝܢܐ ܒܘܫ ܫܘܠܐ ܕܘ ܟܐܒܢܘ، ܝܥܢܝ ܗܕ ܒܚܙܝܬܐ ܕܘܟ ܡܢ ܐܩܠܝܕܐ ܕܙܡܪܬܐ ܬܘܝܘ ܟܫܝܪܬܐ ܐܘ ܕܢܓܚܘ، ܝܥܢܝ ܡܢ ܐܩܠܝܕܐ ܐܝܟܘ ܝܘ، ܐܘ ܩܘܠܘ ܝܘ، ܐܝ ܡܠܬܘ ܝܘ، ܐܝ ܩܢܬܘ ܝܘ، ܡܢ ܝܘ؟ ܟܠܗ ܥܡ ܚܕܕܐ، ܒܩܡܝܬܐ ܕܟܠܗ ܐܝ ܡܠܬܘ. ܐܝ ܡܠܬܘ ܬܘܝܘ ܡܠܬܘ، ܝܥܢܝ ܛܒܬܐ، ܕܟܡ ܩܕܡܘ ܝܢ ܬܫܥܝܬܐ، ܝܢ ܩܕܡܘ حالة، ܝܥܢܝ ܠܐ ܬܝܘ ܒܣ ܓܓܠܝܐ، ܠܐ ܬܝܘ ܒܣ ܡܡܠܘ، ܝܥܢܝ ܕܚܕ ܨܘܝܦ ܡܡܠܘ ܒܬܪ ܒܢܕ ܚܕܘܕܐ، ܟܪܘܚܡܢܟ ܘܠܗܩܢܘ ܐܠܟ. ܝܥܢܝ ܕܠܐ ܡܝܕܥ ܐܘ ܫܡܘܥܐ ܡܝ ܕܘܟܬܐ ܡܚܬܘܠܗ ܒܕܘܟܬܐ ܚܒܝܬܘ، ܡܥܝܫܘ ܠܗ ܒحالة، ܗܕܐ ܠܐ ܒܕ ܥܝܫܘ. ܒܩܡܝܬܐ ܐܝ ܡܠܬܘ. ܒܬܪ ܟܙܝܘ ܕܡܝܠܚܢܘ، ܟܬܝܘ ܐܝ ܩܢܬܘ، ܐܩܝܢܘܬܘ. ܘܡܩܬܘ ܐܝ ܡܠܬܘ ܫܦܪܬܘ، ܘܗܙܠܐ ܐܝ ܪܘܚܘ ܕܘܡ ܠܚܢܘܢܘ، ܗܩܐ ܓܢܘܦܩ ܐܡܣܬܐ، ܠܚܢܘ ܫܦܝܪܐ ܒܣܝܡܐ. ܕܙܢܘ ܒܬܪ ܐܕܝܘܡ ܡܝܕܥ ܗܘܐ غلبة ܐܠܨܘܝܘ، ܒܬܪ ܡܝ ܩܢܬܘ، اللي هي ܘ arrangement وتوزيع. ܝܥܢܝ ܐܝܡܢ ܝܣܬܘ ܕܝ ܩܢܬܘ. ܗܝܘܣܬܐ ܒܚܪܝܬܐ ܕܟܠܗ ܢܩܐ، ܟܘܬܘ إعلام، ܟܘܬܘ media. ܝܥܢܝ ܐܝ ܙܡܪܬܐ ܠܐ ܒܕ ܡܦܪܘܣܘ، ܠܐ ܒܕ ܢܓܚܘ، ܠܐ ܒܕ ܥܝܫܘ، ܕܠܐ ܗܘܐ ܒܬܪܐ إعلام قوي، ܕܠܐ ܗܘܐ media ܡܥܝܫܘ ܠܗ. ܐܘܢܐ ܟܬܠܝ، ܝܥܢܝ، ܡܫܓܠܢܐ ܥܠ ܙܡܝܪܘܬܐ ܕܗܘܠܘܕܐ ܢܦܝܩܝ، ܝܥܢܝ، ܐܘܢܐ ܟܘܡܢܘ ܟܬܘ ܐܢ غلبة ܙܡܝܪܘܬܐ، ܐܝܢܐ ܩܕ ܠܘܝܘ ܩܢܬܬܐ ܒܣܡܬܐ ܘܩܘܠܬܐ ܒܣܝܡܐ، ܐܡܐ ܠܬܐ ܟܘܡܝܬܝ. ܝܥܢܝ ܟܬܠܢ ܙܡܝܪܘܬܐ ܐܡܐ ܠܬܐ غلبة ܥܫܝܢܐ ܝܢܐ، ܒܣ ܥܡ ܟܠ ܚܒܘܠ ܘܟܬܘ ܗܘܕܐ ܠܙܡܘܪܐ ܩܘܠܐ ܠܐ ܟܡܫܡܥ، ܡܘ ܚܣܐ ܐܘ ܫܡܘܥ ܢܩܐ ܓܘ ܫܡܥ ܩܘܠܐ ܓܘ ܣܘܚܠܐ ܘܠܐ ܟܫܡܥ ܐܡܐ ܠܣܬܐ. ܝܥܢܝ ܡܘ ܚܣܐ ܐܘܢܐ ܟܘܡܢܘ ܒܩܡܝܬܐ ܘܩܘܠܐ ܘܩܢܬܐ ܒܬܪ ܟܘܬܢ ܐܡܐ ܠܗ. لأنه ܝܕܢܘ ܝܢܐ ܩܕ ܥܙܘ ܡܘ ܩܘܠܐ ܐܬܪܝ ܚܒܪ̈ܐ ܩܡܘܝܐ ܕܙܡܪܬܐ ܕܥܙܝ ܡܝ ܩܘܠܐ ܟܘܛܘܦܐ، ܝܥܢܝ ܗܘ ܟܘ ܥܒܪ ܡܝܬܐ. ܐܝ ܡܠܬܘ ܟܐ ܒܕ ܠܘ ܩܢܬܘ ܡܦܪܘܣܘ، ܟܐ ܒܝ ܐܘܢܐ ܕܡܪܢܐ ܚܕ ܡܐܡܪܐ. ܟܐ ܒܝ ܟܘܬܘܢܐ ܕܩܘܪܐ ܠܗ. ܒܣ ܡܢ ܟܘܣܝܡ ܐܝ ܡܠܬܘ ܟܘܣܝܡ ܠܗ ܙܡܪܬܘ، ܝܐ ܐܝ ܩܢܬܘ ܝܐ ܘܠܚܢܘ ܝܐ. ܘܐܝ ܕܪܒܐ ܓܡܘܛܐ ܘܠܚܢܢܘ بشكل ܬܘܐ ܬܪܝܨܘ ܘܩܘܠܘ. ܝܥܢܝ ܬܘܐ، ܝܥܢܝ ܠܐ ܬܝ ܪܘܝ ܬܘܐ غلبة ܘܘ، ܒܣ ܕܠܐ ܗܘܐ ܣܬܐ، ܝܥܢܝ ܕܠܐ ܗܘܐ ܦܝܣ ܣܬܐ، ܕܠܐ ܗܘܐ غلبة ضعيفة ܝܥܢܝ. ܟܬܠܢ ܡܬܝܚܢܐ ܕܢܩܘܬܐ ܐܘ ܕܟܐ ܚܘܙܝܢܐ فقيرة ܝܢܐ ܡܝ ܚܣܪܐ ܕܩܘܠܐ، ܐܘ ܕܩܘܠܘܢܐ. ܕܝܠܢܐܝܬ ܒܘܬ ܙܝܢܐ ܘܠܝܥܝܬܘ ܫܡܥܢܐ ܘܩܘܠܐ ܫܡܘ ܫܢܝ ܟܡܢܘ ܕܘܢ ܘܙܡܘܪܐ، ܝܥܢܝ ܓܕܘܚܠܝܢܐ ܘܪܝܬܐ. ܒܣ ܚܒܪܘ ܡܐ ܡܫܝܠܐ ܙܡܘܪܐ ܕܘ ܚܕ ܝܘܡܐ ܟܠܗ ܟܡܝ ܫܡܘܫܐ ܝܢܐ. ܐܘ ܫܡܘܫܐ ܝܢܐ. ܡܘܢܥܝ ܡܬܐ ܠܪܒܬܐ، ܘܚܕ ܡܫܝܠܬ ܠܗ ܐܝܟܘ ܒܕܝܠܘܟ ܙܡܪܬ ܘܡܠܘܟ ܫܡܘܫܐ ܝܢܐ. ܝܥܢܝ ܫܡܘܫܐ ܝܢܐ ܒܠܟܐ ܦܬܝܚ ܩܘܠܝܗܝ ܠܟܡܢ ܘܐܝ طريقة ܕܟܡ ܙܡܘܪܐ ܐܝܒܐ، ܝܥܢܝ ܟܡ ܝܬܘܡܪ ܒܝܥܝܬܘ ܬܪܘܣܬܘ ܝܘ. ܒܣ ܐܡܐ ܚܕ تمرين، تدريب، ܚܕ training، ܛܒܬܘ ܝܐ، ܒܣ ܟܠ ܚܡܢܝ ܥܡ ܚܒܘܠܘܢ ܓܡܫܓܢܘ ܒܟܠ ܚܘܒܘ ܘܦܬܝܚܘܐܝܬ. ܒܬܪ ܡܐ ܕܙܒܛ ܠܗ microphone، ܝܥܢܝ microphone ܐܢܘ ܟܬܠܗ virus ܡܬܝܚܢ. ܝܥܢܝ ܠܟܘܕ ܐܢܘ ܚܕ، ܝܥܢܝ دايماً، ܝܥܢܝ ܐܝ ܚܒܪܐ ܡܠܦܢܘ سراج دباغ ܣܬܐ ܟܡ ܫܘܒܚܘ ܠܐܠܗܐ، ܕܚܕ ܟܘ ܚܘܙܝܢܐ ܚܕ ܩܕܝܫܘ ܣܬܐ ܙܒܛ ܐܘ microphone ܐܢܘ، ܐܘ virus ܐܢܘ ܢܘܙܥ ܠܗ. ܢܩܐ ܡܘ ܚܣܬܐ ܙܘܝܥܐ ܗܘܐ ܥܠܝ ܢܩܐ ܙܒܛ ܠܝ ܐܘ mic ܘܙܡܪ ܠܝ. ܐܡܪ ܠܝ ܠܐ ܠܟܘ ܒܢܐ ܕܘܝܢܘ ܠܘ ܙܡܘܪܐ ܕܚܓܐ ܘܠܘ ܕܡܫܬܘܬܐ ܠܘ ܙܝܥܬ ܟܝ ܬܥܡܝ مناعة، ܝܥܢܝ ܡܕܠܝ vaccine. ܒܬܪ ܡܐ ܫܡܘܫܢܝ ܕܗܘܢ ܙܡܘܪܐ ܥܡ ܚܒܘܠ، ܝܥܢܝ ܛܥܢܝ ܡܪܕܘܬܬܐ. ܘܠܐ ܡܩܕܡ ܡܕܐ ܠܙܡܪܬܐ ܣܘܪܝܝܬܐ. ܕܘܬܝܢܐ ܠܢ ܟܕ ܫܡܘܫܐ ܐܬ ܒܩܡܝܬܐ؟ ܠܐ. ܡܘܚܐ، ܠܐ ܒܕ ܠܝ ܦܘܕܘ، ܙܡܪ ܠܘܟ ܬܪܝ ܙܡܝܪ̈ܘܬܐ ܠܐ ܬܘܝܢܐ ܒܣܝܡ̈ܐ، ܡܘܚܐ ܠܐ ܬܘܝܢܐ ܒܣܝܡ̈ܐ. ܟܡ ܓܪܒܝܢܐ، ܢܣܝܘܢܘ ܚܕܬܐ ܗܘܐ، ܠܟܡ ܒܪܪܢܘ ܒܣ ܟܠܘܙܡ ܕܘܒܝܢܘ ܘܚܝܠܘ ܙܝܕ ܡܝܚܨܬܐ. ܐܘܢܘ ܠܡܝܕܘ. ܩܝ ܡܫܪܐ ܠܘܟ ܙܡܪܬ ܗܕ، ܩܝ؟ ܒܘ ܕܪܓܘ ܩܡܘܝܘ، ܐܘܡܢܘ ܚܛܝܬܘ ܝܘ ܡܠܬܘ ܟܬܝܒܘ ܘܡܠܚܢܘ ܘܕܠܘ ܡܦܪܘܣܘ. ܗܡ ܐܘܢܐ ܐܝܕܐ ܒܬܘܝܐ ܟܙܘܡܪܢܐ ܬܪܘܚ ܫܒܝܠܐ ܓܗܐ، ܬܪܘܚ ܫܒܝܠܐ demo، ܡܕܢܚܝܬܘ ܥܠܝܡ̈ܐ ܕܝܢ، ܐܢܘܫܐ ܡܥܓܒܘܠܗ ܐܘܢܘ ܓܠܘܚܝܢܐ، ܕܡܪܐ ܠܦܩܘܕ ܙܡܪܐ. ܕܬܪܟ ܡܚܘܝܢܘ ܠܙܡܪܐ ܪܝܕܢ ܕܟܬܢܐ ܐܫܬܐ ܝܘܡܐ ܒܫܒܬܘ ܝܠܗ ܬܝܒܐ. ܝܥܢܝ ܗܟܐ ܕܘܠܗ ܟܠ ܫܒܬܘ، ܟܠ ܫܒܬܘ ܚܓܘ. ܡܝ ܫܒܬܘ ܠܝ ܫܒܬܘ ܐܫܬܐ ܝܘܡܐ ܝܬܝܒܐ ܝܢܐ ܘܟܡܝܐ غلبة، ܝܥܢܝ ܠܝܬ ܠܢ ܙܒܢܘ ܕܫܘܓܠܝܢܐ ܙܡܝܪܘܬܘ. ܐܘܢܘ ܒܓܘ ܬܠܬܐ ܝܪ̈ܚܐ، ܫܓܘܠܘ 47 ܠܪܘܠ ܕܘ ܒܝܬܘ. ܡܢܚܬ ܠܝ ܬܪܬܝ ܙܡܝܪܘܬ. ܐܝ ܩܕܡܝܬܘ ܒܘ ܒܝܬܘ ܗܘܐ، ܡܣܓܐ ܠܝ ܩܘܠܝ. ܘܚܪܬܘ ܣܬܐ ܕܥܪܢܘ ܡܘ ܫܘܓܠܘ ܩܠܐ ܠܝ ܬܪܬܝ ܫܘܥܐ ܘܦܠܓܐ ܗܘ ܚܕ ܡܕܐ ܠܐܠܡܢܝܐ. ܘܒܛܝܠܘ ܘܝܢܐ ܒܣ ܡܘܕܝ ܘܐܙܘܠܘ. ܝܥܢܝ ܟܝܬܘ استوديو ܡܦܬܚ ܗܟܐ ܩܪܝܘ ܡܢܝ ܒܢܫ ܚܕܐ. ܐܝܢܐ ܩܝܘ ܓܡܥܓܒ ܠܘܟ ܫܘܓܠܘ ܠܝ ܓܡܢܚܬܢܐ. ܐܝܢܐ ܩܝܘ ܓܡܥܓܒ ܐܕܝܘܡ ܒܘ technique ܕܟܝܬܘ ܐܕܝܘܡ ܟܐ ܒܘܚ ܡܚܬܐ ܩܘܠܘ ܕܡܢ ܕܒܥܬ ܥܠ ܩܘܠܘܟ ܘܙܡܪܬ، ܝܥܢܝ ܠܝܬ ܦܪܫܘܢܐ. ܒܣ طبعاً ܩܕ ܩܘܠ ܠܘܟ live، ܟܚܪܘܐ مسألة ܟܠܗ. ܠܐ، ܠܟܘܒܥܡ ܬܪܘܐ، ܐܝ ܫܒܝܒܘܬܘ ܚܕ ܟܬܝܘ، ܐܝ حقيقة ܚܕ ܟܬܝܘ. ܠܡܥܓܒ، ܠܐ ܡܥܓܒ ܐܢܘܫܐ، ܗܠܒܬ ܟܝܬ ܡܕܐ ܒܙܡܪܬܘ ܒܣܝܡܘ، ܡܠܬܘ، ܩܝܢܬܘ، ܒܠܟܐ ܐܘ ܩܘܠܘ ܟܚܘܕܐ ܠܢ ܠܢܬܢ ܙܡܘܪܘ، ܕܟܘܡܬ ܡܪܢܘ ܟܠ ܝܘܡܘ، ܐܘ ܣܝܡܘܠܝ ܡܫܘܓܠܝ ܓܡܘ ܠܝܬ ܩܛܪܘ. ܒܠܟܐ هندسة ܒܘ ܒܝܬܘ ܣܝܡܘ، ܝܥܢܝ mix mastering، ܠܝܬܘ instrument ܘmachines ܘprogram ܕܟܬܢܐ professional، احترافية ܕܝܣܐ ܓܡܘ ܠܝܬ. ܒܣ ܗܠܒܬ ܟܝܬ ܡܕܐ ܒܣܝܡܘ ܓܕܘܐ ܒܙܡܪܬܘ، ܟܝܬ ܫܢܘ ܫܚܪܢ ܟܝ ܒܕ ܡܩܕܡ ܠܗ بشكل ܬܘܛܪ ܒܟܠ ܚܘܒܘ. ܟܡܐ ܘܡܢܝܘܢܘ ܕܟܐ ܟܘܬܘܒܐ ܕܙܡܪܬܘ ܘܡܠܚܢܘܢܐ ܟܡܐ ܟܦܐ ܠܗ ܥܡܝܕܢ، ܐܘܢܘ ܟܘܕܢܐ ܡܙܡܘܪܐ غلبة ܠܩܝܢܘ ܟܡܝ ܠܝܬ ܠܢ ܢܘܫܐ ܕܘܒܠܢ ܡܝܠܐ، ܠܝܬ ܠܢ ܢܘܫܐ ܕܣܢܕܢ ܩܝܢܘܬܘ، ܘܡܘܚܐ ܗܟܐ ܡܘܦܩܐ ܡܕܐ ܟܚܘܙܐ ܕܟܠܝ ܩܝܢܬܘ ܢܘܟܪܝܬܘ ܐܘ ܡܝܠܐ، حتى ܐܘ ܠܫܢܘ طبعاً، ܐܘ ܠܫܢܘ ܡܫܓܘܠܢܐ ܒܬܪ ܥܠܗ ܐܘ ܟܝܘܕ ܠܝܒܝܘ. ܒܣ ܝܥܢܝ ܐܘ ܕܟܐ ܬܘܝܕܢ ܟܡܐ ܟܦܐ ܠܗ ܥܡܝܕܢ ܕܟܬܠܢ ܐܘ ܟܬܠܢ ܬܡܣܢ ܒܣܝܪܘܬܘ ܢܩܨܢܝܐ. ܐܚܢܐ ܟܡܬܡܢܝܢܐ ܕܗܘ ܢܟܐ ܬܘܝܕܢ ܘܡܠܚܢܘܢܝܕܢ ܙܝܕ ܡܘܚܐ. ܡܚܣܪܐ ܠܝܬܢ غلبة، ܒܣ ܡܚܣܚ ܗܘܝܬܘ ܠܓܘܪܢ ܕܙܡܘܪܝܕܢ ܕܗܘ ܡܢܝܘܢ ܕܟܬܠܢ ܟܡܐ ܟܦܢ. ܟܡܐ ܟܦܢ، ܗܟܐ ܟܬܠܢ ܟܠ ܟܘܬܘܒܐ. ܐܘ ܒܚܙܝܬܐ ܕܘܟܢܘ لأنه ܟܬܠܝ ܣܘܪܐ ܥܡ ܚܒܪܘܢܐ ܟܠܗ ܝܥܢܝ ܟܬܢܐ ܟܘܬܘܒܐ ܕܙܡܝܪܘܬܘ. ܒܚܝܘ ܟܒܘܚܢ إنه ܟܐܢܐ ܟܬܠܢ ܡܝܠܐ ܩܝܢܘܫܐ ܠܓܡܕ ܕܗܘ ܙܘܡܪܐ ܝܥܢܝ. ܘܐܘܢܘ ܟܚܘܙܝܢܐ ܒܣ ܐܫܡܘ ܒܣܝܪܘܬܘ ܣܡܠܚܢܘܢܐ ܝܥܢܝ ܕܟܘܣܝܡܝ ܩܝܢܘܬܘ ܝܥܢܝ ܗܢܟ ܟܚܘܙܝܢܘ ܟܬܠܢ ܢܘܩܘܨܐ ܝܢܐ ܕܟܬܢܐ ܒܝܢ ܕܗܘ ܥܡܝܕܢ ܗܬ ܚܙܝܬܐ ܕܘܟ ܚܝ ܕܪܒܘ ܝܪܟܝ. ܠܐ ܐܘܢܘ ܟܚܘܙܝܢܘ ܕܟܬܢܐ ܛܝܒܐ ܕܟܬܢܐ ܒܣܚܐ ܥܒܕܐ ܕܝܣܐ ܢܘܫܐ ܠܐ ܕܩܠܗ ܘܛܪܥܬܐ، ܠܐ ܕܩܠܗ ܘܬܠܝܦܘܢܬܐ ܛܠܒ ܠܗ ܡܢܝ. ܟܠ ܟܡܘ ܐܫܢܐ ܟܙܐ ܚܟܘ ܛܘܠܒ ܐܘ ܟܡ ܬܠܦܢ ܚܕ ܠܡܠܦܘܢܘ ܢܒܝܠ ܣܕܘ ܛܘܠܒ ܡܢܝ ܠܚܢܘ، ܡܠܦܘܢܘ ܢܒܝܠ ܣܕܘ ܡܠܚܢ ܠܗ ܠܚܢܐ، ܝܥܢܝ ܫܦܐ ܒܙܡܝܪܘܬܘ ܕܝܠܢܘܝܬܐ ܕܝܥܩܘܒ ܡܠܟܐ، ܡܩܝܢܘ ܬܘܝܕܐ ܘܝܢܐ. ܟܡܘ ܡܬܠܦܢ ܠܗ ܠܢܒܝܠ ܝܘܣܦ ܛܠܒ ܠܗ ܠܚܢܐ. ܟܡܘ ܡܬܠܦܢ ܠܗ ܠܡܝܠܕ ܥܒܕܠܐ ܛܠܒ ܠܗ ܠܚܢܐ. ܘܟܝܕ ܗܢܝ ܫܡܘܢܐ ܕܓܘܢܝܢܘ ܓܢܘܦܩ ܒܘ ܢܘܩܘܨܐ ܥܣܪܡ ܠܚܢܘܢܐ ܓܢܘܦܩ. ܫܦܝܪܐ ܕܡܝܢܐ ܡܘܓܝ ܠܝܕܝ ܐܫܡܘ ܪܒ ܒܝܢ ܠܘܓܝ ܠܕܢܒܝܠ ܣܕܘ، ܒܝܢ ܠܘܓܝ ܠܕܢܥܡ ܡܢܝ ܐܕܝܘܡ ܥܠܝ ܡܢܝ ܕܡܠܚܢ ܠܗ ܐܘ ألبوم ܕܡܘܦܩܐ ܢܪܒܘ. ܘܐܘܓܝ ܕܡܝܢܐ ܒܝܢ ܕܟܐ ܝܥܢܝ ܡܢܘ ܐܫܬܐ ܣܥܕܝ ܐܘܢܘ ܡܦܓܢܘ ܟܘܬܘ غلبة ܫܦܝܪܐ. ܝܥܢܝ ܒܠܟܐ ܠܐ غلبة ܟܘܬܘ. ܐܘܢܝܠ ܕܐܘܕ ܟܡ ܠܚܢ غلبة ܫܦܝܪܐ. ܝܥܢܝ ܚܠ ܐܘܓܝ ܠܐ ܢܘܣܬ ܒܬܪ ܡܢܝ ܟܝ ܟܬܘ ܝܢ ܘܫܬ ܠܐ ܡܘܝܕ ܡܢܝ. ܐܢܐ ܣܘܪܝܕܘܟ ܥܡ ܟܬܘܒܐ ܥܬܝܩܐ ܕܡܢܘ، ܘܡܠܚܢܘܢܐ ܥܬܝܩܐ ܐܝ ܕܪܒܘܢܐ ܘܥܡ ܚܕܬܐ ܐܝ ܕܪܒܘܢܐ. ܟܕ ܚܘ ܣܘܪܐ ܥܡ ܚܕܘܕܐ ܐܘ ܟܝܬܘ ܗܢܘ ܚܟܘ ܒܡܘܙܥ ܠܚܪܢܐ ܡܘܚܣܐ ܟܘܝܘ ܓܘܐ ܡܘܚܪܢܐ ܚܕ ܟܝܬ ܙܡܘܪܣܐ ܘܚܕ ܒܘܫ ܟܠܢܐ ܡܘܚܣܐ ܘܒܢ ܡܫܝܠ ܘܕܘ ܡܘܪܝ ܟܘܝܘ. إنه ܕܟܬܢܐ ܡܘܓܝ ܠܕܪܒ ܡܢܝ ܒܘ ܙܘܝܕܘ، ܝܥܢܝ ܟܝܬܘ ܟܝܘܬ ܓܘ ܬܝܚܘܝܬ. ܕܟܬܢܐ ܢܥܡ ܡܢܝ ܠܐ. ܝܥܢܝ ܡܦܨܘܚܝ ܟܝܬܘ ܐܣܘܪܐ ܒܝܢܘ ܐܬܝܢܐ، ܝܥܢܝ ܬܘܝ ܡܕܐ ܫܦܝܪܐ ܟܡ ܬܠܦܢܢ ܟܘܒܝܢܢ ܬܗܢܝܘܬܘܢ ܘܫܦܝܪܐ ܡܢ ܚܕ ܚܘܡܝܕܐ ܫܘܓܠܘ ܫܦܝܪܐ، ܝܥܢܝ ܕܝܠܢܘܝܬ ܡܝ ܚܣܪܐ ܕܡܐ ܝܠܗ. ܕܠܐ ܗܘܐ غلبة ܫܦܝܪܐ ܒܘ ܢܘܩܙܐ ܓܘ ܒܝܢܢ ܠܒܘܒܘ، ܐܡܐ ܕܘ ܡܪܢ ܕܪܝܚܘ. ܕܪܝܚܘ ܘܩܕܡܘ. ܘܟܘܬܒܢ ܕܡܝܢܐ ܗܝܟ ܟܬܒ ܠܝ ملاحظات ܡܝܕܐ ܟܘܬܒܢ، ܝܥܢܝ ܥܠ Messenger، ܥܠ WhatsApp، إنه فلان ܕܟܬܘ، فلان ܕܟܬܘ، ܒܚܝܪܬܐ ܕܝܝ ܗܘܚܐ. ܒܝܢ ܠܐ ܥܬܝܩܐ، ܝܥܢܝ ܙܕ ܡܝܕܐ ܟܝܬ ܐܣܘܪܐ ܕܡܝܢܐ، ܡܠܦܢܘ ܣܢܚܪܝܒ ܣܕܘ. ܟܝܬ ܚܒܪܘܬܐ ܘܐܚܘܢܘܬܐ ܒܝܢܘܬܝܢܐ، ܘܗܝ ܡܩܡܘ ܝܕܢܘ ܫܟܘܠܐ ܕܡܙܕܗܪ ܠܢ ܘܟܘܬܒܢܘ بشكل ܚܕ ܟܘܡܪ ܗܝ غلبة ܫܦܝܪܐ. ܘܟܠ فترة ܟܡ ܬܠܦܢ ܠܝ، ܟܡ ܝܩܪ ܠܝ غلبة، ܟܡ ܝܩܪ ܦܠܚܘܢܝ ܕܝܝ ܘܟܬܒܬܝ ܕܝܝ. ܡܢ ܐܚܪܢܐ، ܝܥܢܝ، ܒܝܢ ܠܐ ܟܘܬܘܒܐ، صدف، ܨܕܦܝܢܐ ܚܕܘܕܐ ܐܘܢ سعيد لحدو، ܕܝܣܐ غلبة ܟܡ ܝܩܪ ܘܡܝܕܐ ܕܟܘܣܝܡܢܐ. ܝܥܢܝ ܩܡ ܐܫܢܐ ܟܬܒܐ ܥܕܥܝܕܘ ܐܘܦ ܪܡܫܘ ܡܪܕܘܬܢܘܝܐ ܒܕܘܟܬܘ، ܘܐܘܢ ܐܡܪ ܠܝ ܡܡܪܘ ܐܝܢܐ ܩܕ ܢܚܬܢܘ ܐܬܝ ܒܦܘܬܝ، ܐܡܪ ܠܝ ܬܘܕܝܘܬܘ، ܕܪܐ ܠܗ ܫܠܘܡܐ ܥܠܝ ܐܡܪܢܘ ܐܝ ܕܪܒܐ، ܐܡܪ ܕܟܬܢܐ ܚܘܬܘܟ ܠܟܡ ܫܝܠܝ، ܠܟܡ ܫܝܠܝ ܐܝ ܕܪܒܐ. ܐܡܪܢܘ ܡܢ ܢܘܩܙܐ ܟܝܬ ܥܠ ܡܝܕܐ ܕܐܡܪ ܠܝ ܐܡܪ، ܝܥܢܝ ܡܢ ܟܝܬ ܡܝܕܐ ܛܒܐ، ܡܢ ܟܝܬ ܡܝܕܐ ܠܐ ܛܒܐ. ܐܡܪ ܠܝܬ ܡܝܕܐ ܠܐ ܛܒܐ. ܝܥܢܝ ܐܬܐ ܣܬܐ ܣܗܕܘܬܐ ܝܘ. ܐܚܪܢܐ ܐܣܘܪܐ ܐܘܫܒܘ ܒܝܕܝ ܡܝܫܝܠ ܦܝܠܘ، ܝܥܢܝ ܟܝܬܘ علاقة ܛܒܬܐ. ܠܐ ܪܘܐ ܕܘ وسط. ܗܢܝ ܐܟܬܘ، ܒܣ ܐܡܐ ܐܡ ܠܚܢܘܢܐ ܟܐ ܒܝܕܡܢܘܟ، نبيل سادو، نوري اسكندر، طبعا ܐܡܐ حفظ الألقاب. ܟܡܐ ܟܘܪܐ، ܝܥܢܝ ܟܡܐ ܡܡܠܚܢܘܢܐ ܣܬܥܕܘ ܕܐܬܝܢܐ ܥܠܝܐ ܕܡܬܥܡܠܝ ܥܡܝܐ، ܝܥܢܝ غير ܡܢ نبيل يوسف ܡܠܦܢܘ سراج دباغ، ܥܕܘ ܡܫܪܐ ܠܗ ܕܡܠܚܢ ܣܘܪܝܝܐ، ܘܫܓܝܠܢܐ ܙܡܪܬܘ ܥܡ ܚܕܘܕܐ، وإن شاء الله ܓܢܚܬܘ ܒܩܘܠܘ مؤثر، ܩܘܠܘ ܫܦܝܪܐ. ܒܣ ܕܟܡܠܘ، ܟܐ ܒܝܕܡܪܢܘ ܡܢܝ ܩܘܠܘ. ܕܟܬܢܐ ܕܝܣܐ طارق مراد، ܠܬܝܘ ܐܫܡܘ ܪܒܐ ܡܢܝ، ܠܬܝܘ ܡܘܓܝ ܠܝܕܝ. عزيز بهناء، ܕܝܣܐ ܡܠܚܢ ܠܗ ܡܡܠܐ ܠܝܕܝ ܣܘܪܝܝܐ، ܕܝܣܐ ܠܬܝܘ ܡܘܓܝ ܠܝܕܝ ܪܒܐ ܡܢܝ. إلياس بيبا، ܩܪܝܘ ܡܘܓܝ ܠܝܕܝ. فريد همة، جورج دودوش. ܒܣ ܐܢܐ ܟܬܒ ܫܘܠ ܐܪܟܐ ܚܒܪܘ ܥܕܘ ܘܦܪܨܘܦܐ ܝܢܐ ܩܕ ܠܐ ܝܕܥ ܠܫܢܘ، ܩܘܕܪ ܕܘܒܐ ܩܝܡܬܘ ܠܙܡܪܬܘ ܒܠܫܢܢܘ؟ ܕܘܕܥ ܠܫܢܘ أسهل ܝܘ ܐܠܗ ܟܘܣܢܝܘ، ܒܣ ܕܠܐ ܝܕܥ ܠܫܢܘ ܟܝܒܐ ܕܣܘܝܐ ܡܩܝܡܬܘ، ܒܣ ܐܫܡܘ ܟܝܬ ܥܣܩܘܬܘ. ܠܐ، ܢܩܘܬܐ ܟܘܝܘ ܢܩܘܬܐ. ܐܬܝ ܠܒܘܠܝ ܟܬܠܢ ܙܡܝܪܘܬܘ، ܐܡܐ ܠܬܐ ܟܘ ܡܦܚܢ، ܒܣ ܗܘ ܕܡܚܬ ܠܗ ܩܝܡܬܘ ܥܠܝܗ ܟܘ ܛܘܪܐ ܪܘܩܕܝܢܐ ܥܠܝܗ. ܝܥܢܝ مثلا ܟܝܬܘ ܙܡܪܬܘ ܕܥܠܘ ܣܝܦܘ، ܟܘ ܒܘܚܝܢܐ ܥܠܘ ܣܝܦܘ، ܒܣ ܪܩܕܘ ܕܝ ܗܘܪܙܝܘ ܠܟܠ ܥܠܡ ܡܢ ܪܩܕܘ، ܝܥܢܝ. ܐܘ ܟܬܠܗ ܗܢܘ فؤاد سبير ܡܒܕܪܝܢܐ ܗܪܟܐ ܘܛܡܘ. ܒܐܡܐ ܝܠܗ ܟܘܡܪ ܡܒܕܪܝܢܐ، ܝܥܢܝ، ܩܫܝܥܝܢܐ، ܘܐܚܢܐ ܟܠܢ ܫܝܚܢܝ ܟܪܩܕܝܢܐ ܐܥܠܐ. ܝܥܢܝ، ܐܢܐ ܘܡܝܬ ܟܘ ܒܢܕܘ ܡܢܘ، إنه ܚܕ ܟܘܕܐ ܐܡܐ ܝܠܗ. ܡܒܕܪܝܢܐ ܗܪܟܐ ܘܛܡܘ ܘܗܘܝܢܐ ܢܘܩܙܐ ܒܝܡܘ، غلبة ܡܟܝܦܝܢܐ. ܐܝ، ܐܝ. ܝܥܢܝ، ܡܘܚܣ ܟܘ ܡܢܘ ܐܝ ܕܪܒܘ ܡܠܚܢܘܢܐ ܝܢܐ ܩܕ ܠܐ ܝܕܥ، فهم ܐܡܐ ܝܠܗ ܐܝ ܕܪܒܘ ܒܡܚܬ ܩܝܡܬܘ ܐܥܠܐ، ܝܥܢܝ، ܟܠܘܙܡ أكيد ܘܟܬܘ معاون ܠܗ. ܐܝ، ܚܘܪ ܥܕܘܢܘ ܡܠܦܢܘ سراج، ܕܡܝܢܐ ܡܝܒܢ ܕܡܠܚܢܘܢܐ ܕܠܟܐ ܕܗܘܝ ܠܫܢܘ. ܡܢܣܐ ܠܢ ܒܓܠܒܐ ܬܟܣܬ، ܝܥܢܝ لوحة. ܝܥܢܝ ܐܣܠܐ ܣܚܒܐ ܢܘܬܝܐ direct ܡܠܚܢ ܥܡܗ. طبعا ܒܟܠܝܐ، ܣܪܛܘ ܣܪܛܘ، ܒܝܬܘ ܒܝܬܘ، ܡܠܬܘ ܡܠܬܘ ܟܡ ܬܪܓܡܢ ܠܗ ܠܓܢܕܘܕܐ، بالضبط، ܐܝ ܡܠܬܬܐ ܡܟܡܘ، ܘܦܬܓܘܡܢܐ ܡܟܡܘ، ܚܕ ܡܒܠܓ ܕܠܐ ܗܘܐ ܟܘ ܡܦܚܐ ܘܗܝ ܣܝܡ ܠܗ ܟܘ ܡܪܩܕ. ܝܥܢܝ ܕܘܕܐ ܐܝ ܪܘܚܘ ܟܡܠܬܘ ܘܕܘܕܐ ܟܠ ܡܠܬܘ ܣܬܐ ܡܢ ܝܘܡ ܥܢܝܕܐ. ܐܡܐ ܝܥܢܝ ܗܠ، ܝܥܢܝ ܟܠܘܙܡ ܐܫܘܠܢܝ ܠܐ ܟܠ ܚܕ ܕܟܘ ܒܡܝܕܝܐ ܟܘ ܡܓܪܡ ܫܝܠܗ، ܝܥܢܝ ܡܛܐ ܠܘܟ ܐܝ ܣܝܪܬ فؤاد سبير، ܥܡ ܝܩܘܪܐ ܐܠܘܡ ܚܣܝܠܡ ܩܕܡ ܠܗ ܠܙܡܪܬܘ ܣܘܪܝܬܘ ܓܠܒܐ، ܒܣ ܝܥܢܝ ܗܝ بالذات ܠܐ ܕܥܘ ܠܫܢܘ. ܝܥܢܝ ܫܡܘ ܩܘܝ ܠܫܢܐ ܕܘ ܣܘܪܝܝܐ. ܐܘܢܘ ܟܘܬܠ ܒܘܠܝ ܡܐ ܐܫܢܐ. ܠܐ، ܗܝ ܐܘܢܘ ܡܛܠܝ ܡܬܠܘ ܙܡܪܬܐ ܠܐ ܥܠܘ ܙܡܘܪܐ، ܡܛܠܝ ܥܠܘ ܡܠܚܢܘܢܐ، ܗܘ ܕܗܘܠܗ ܐܘ ܠܚܢܘ، ܟܠܘܙܡ ܕܥܘܐ ܢܘ ܠܚܢܢܘ ܓܠܛܘ ܝܘ. ܗܟܐ ܠܚܢܘ ܡܝܕܘ، طبعا ܟܡܢܘ ܙܡܪܬܐ ܘܠܚܢܐ ܕܐ ܡܝܕܘ ܡܢ غير ܥܡܘ ܝܘ. ܗܘ ܕܡܕܠܗ ܐܘ ܠܚܢܘ لازم ܕܥܘܐ ܢܘ ܐܡܐ ܠܐܢܝ ܟܠܝ، ܠܟܡܐ ܠܝ ܩܝܠܘ ܠܚܢܢܘ. ܐܝ ܕܪܘ ܡܚܬܢ ܘܟܣܘ ܘܣܬ ܡܬܝܩܢܐ ܬܠܟܘܕܢܘ ܡܢܝܘ، ܒܣ ܟܠܘܙܡ ܐܫܡܘ ܕܥܘܐ ܙܕ ܥܡ ܡܚܣܘ فؤاد سبير، ܝܥܢܝ ܐܘܢ ܡܫܝܠܐ ܠܝ ܢܘܫܐ ܡܠܦܢܘ ܡܢ ܝܘܡܢܐ ܬܡܘܣܐ، ܐܡܢܘ ܒܝܢܐ ܠܫܢܘ. ܡܝ ܒܘܫ ܣܘܪܝܝܐ. ܬܡܘܙܐ، ܟܐ ܒܚܢܘ ܒܩܡܘܣܬܐ ܠܝܬ ܗܘܐ ܬܡܘܙܐ. ܘܡܢ ܥܒܪ ܠܗ ܟܘ ܥܕܢܐ ܠܐ ܥܕܢܐ. ܡܢ ܝܘܡܐ ܐܢܐ ܕܝܘܝܠ ܬܡܐ، ܝܘܝܠ ܬܡܐ. ܕܝܣܐ ܠܐ ܥܕܢܐ. ܡܢ ܐܝܟܐ ܫܡܥܬ ܠܗ ܟܡܐ ܬܡܘܙܐ، ܝܘܝܠ ܬܡܐ. ܬܡܘܙܐ، ܝܘܝܠ ܬܡܐ، ܡܢ ܗܐ ܠܬܡܘܙ ܣܘܪܝܝܐ ܠܬܡܐ. ܝܥܢܝ حتى ܗܘ تقطيع ܕܡܐ ܝܠܗ ܥܠ ܗܘ لحن، ܠܐ ܙܒܛ، ܠܐ ناجح. ܝܥܢܝ ܠܐ ܟܠ لحن ܢܘܟܪܝܐ ܕܘܬܐ ܕܡܚܬܐ ܕܐܠܗܐ ܡܝܠܗ ܩܕ ܙܒܛ. ܥܠ ܡܝܠܗ ܗܝ ܠܝܬ ܗܘܐ ܩܘܝܐ ܒܠܫܢܐ ܣܘܪܝܝܐ، ܦܐ ܝܕܢܘ ܠܟ ܪܚܡܘܠܗ. ܝܥܢܝ ܟܠܢ ܥܒܕܘ ܒܠܚܢܐ، ܝܥܢܝ، ܗܘܢܘ ܥܒܪܢܘ ܒܫܘܠܢܝ غلبة، ܝܥܢܝ، ܒܩܝܢܘܬܐ ܕܗܘ ܥܡܐ ܕܐܢܝ. ܐܕܝܘܡ ܕܣܘܪܕܐ ܕܐܙܡܪܬܐ ܣܘܪܝܝܬܐ ܕܣܘܪܕܝܢܐ ܝܠܗ، ܒܠܟܐ 30% ܢܦܩ ܠܢ ܡܝܕܐ ܫܪܫܘܝܐ original، ܘܐܚܪ̈ܢܐ ܐܘܢܘ ܟܘܡܢܬ̈ܐ، 70% ܡܝܕܐ ܡܢ غير ܥܡܐ ܝܢܐ. ܗܟܐ copy حال حايا، ܗܟܐ ܐܫܦܘ ܡܫܚܠܦܐ ܐܦ، ܡܫܬܥܠܐ ܐܦ، ܡܠܙܐ ܐܝܩܢܬܘ. المهم، ܐܘܢܘ ܐܬܐ ܐܘ ܡܝܕܐ ܕܟܘܡܢ ܐܘܢܘ، ܒܩܢܥܬܐ ܝܠܗ ܚܙܐ ܠܝ غلبة ܙܡܝܪܘܬܐ، ܚܙܐ ܠܝ ܫܪܫܬܐ ܣܠܡܝܟܘܬܐ. ܟܘܡܢ ܒܠܟܐ 70% ܡܘ ܡܝܕܐ ܕܟܬܠܢ ܠܥܕܐ ܙܡܘܪܐ ܣܘܪܝܝܐ، ܡܢ ܢܘܟܪܝܐ ܡܝܕܐ. ܠܝܬܠܢ ܡܝܕܐ ܫܪܫܘܝܐ. ܒܣ، ܝܥܢܝ، غلبة ܐܫܡܘ ܡܝܕܐ ܟܬܝܒ ܫܪܫܘܝܐ ܐܚܢܢ ܚܠܩ ܠܢ ܚܕܝ ܥܕܐ. طبعاً ܟܬܠܢ ܙܡܘܪܐ غلبة ܝܢܐ ܩܕ ܡܝܕܝ ܡܘ ܬܘܪܟܝ ܟܡܝܐ، ܘܬܘܪܟܝ ܣܡܕ ܠܗ ܡܝܢܢ ܡܘ ܚܣܟ ܡܕܝܢܐ ܡܝܢܐ. ܫܪܘܠܘ ܒܣ ܬܘܪܟܝ ܚܠܩ ܠܗ ܚܕܬܐ ܘܡܚܬ ܠܗ ܥܕܘ. ܡܠܘ ܐܢܘ ܙܘܚ ܣܡܬ ܠܗ copy ܘܕܡܬ ܐܢܘ ܗܝ ܣ ܬܘܪܟܝ ܕܝܕܝܘ. ܡܗܢܘ، ܠܟܘ ܐܢܐ ܚܙܝܬܐ ܕܘ ܚܕ ܕܪܒܐ ܥܠ ܩܝܢܘܬܐ ܕܟܘ ܫܡܥܬܐ ܒܝܢ ܕܙܡܪܬܐ ܣܘܪܝܝܬܐ. ܐܝܢܐ ܩܕ ܡܘܠܘܟ 60% ܐܫܡܘ ܟܠܝܢܐ، ܐܝܢܐ ܩܕ ܡܘܠܘܟ 70%، ܐܝܢܐ ܩܐ ܒܘܢܐ ܘܩܘܨܐ 70% ܠܚܢܐ ܟܝܒܢ ܕܡܝܢܐ ܓܢܝܒܐ ܝܢܐ. ܘܡܝܕܢܐ طبيعي ܘܟܒܥܐ ܥܡܐ ܟܠܗ ܐܝܢܐ ܩܕ ܬܘܝ 2، 4، 5%. ܠܝܟ ܡܘܛܐ ܠ10%، ܟܒܥܐ ܥܡܐ ܐܚܪ̈ܢܐ ܡܝܕܝ ܠܚܢܐ ܐܘ ܙܡܪܬܐ ناجحة ܒܠܫܢܐ ܐܚܪܢܐ. ܐܬܢ ܒܣ ܟܠܘܙܡ ܡܚܬܝ ܕܝܣܐ ܡܝܠܐ ܕܟܘ ܡܠܩܝ ܠܗܘܢ ܠܚܢܢܐ ܘܟܠܘܙܡ ܙܡܪܝ ܠܗ بمستوى، بشكل، بlevel ܕܙܡܝܪܐ ܒܘ original. ܐܚܢܢ ܓܒܝܢܐ ܐܝܢܐ ܩܕ ܡܬܟܠܝܢܐ ܟܡܝܠܘ إنه ܐܠܚܢܐ ܟܠܗ ܝܡܛܝܢܐ ܡܥ ܥܡܐ ܐܚܪܢܐ. ܝܥܢܝ ܩܛܪܐ ܪܒܐ، ܩܛܪܐ ܪܒܐ، ܝܥܢܝ problem. ܝܥܢܝ ܒܩܢܝܬܐ ܕܟܠܗ ܠܐ ܦܐܫ هوية. ܝܥܢܝ ܠܘ ܠܝ ܙܡܪܬܐ ܕܝܕܢ. ܕܬܪܝ ܡܝܕܐ أوكراني ܘܡܝܕܐ فارسي ܘܡܝܕܐ تركي ܘܡܝܕܐ عربي ܘܡܝܕܐ هندي. ܝܥܢܝ ܗܘܝ كوكتيل. ܗܠ ܘܫܘܠܐ، ܗܠ ܟܬܠܢ ܡܢܝܘܢܐ ܛܒܐ ܕܝܣ ܕܘܥܢܐ ܥܠ ܫܘܠܐ ܕܝ ܡܢܝܘܢܐ ܛܒܐ ܕܡܠܚܢܘܢܐ ܕܩܘܕܪܝ ܡܝܕܝ ܐܝ ܪܘܚܐ ܣܘܪܝܝܬܐ. ܝܥܢܝ ܐܘܢܘ ܟܘܕܢܐ ܕܡܬܠܘ ܐܣܝܘ ܐܒܪܗܡ ܠܚܕܘܕ ܟܬܝܘ ܗܪ ܟܫܦܘ ܡܕܝܕܝ، غلبة ܩܪܝܒܐ ܝܠܗ ܠܚܢܐ ܕܝ ܥܕܬܐ. ܟܡܘ ܕܡܝ ܠܚܢܐ ܕܝ ܥܕܬܐ ܟܣܡܐ ܟܡܐ ܕܥܪܐ ܟܬܘ ܝܢܐ ܡܝܩܡ ܥܕܬܐ folklore، ܟܡܐ ܕܥܪܐ ܠܘ folklore ܕܩܚܪܝܬܐ. ܒܣ ܐܚܪ̈ܢܐ ܫܘܠܐ ܟܕ ܓܒܝ، ܝܥܢܝ ܐܢܐ ܒܫܘܠܐ ܠܝ ܒܕܡܢܐ ܟܠܗ، ܝܥܢܝ نظيفة ܟܡ ܠܚܢܝ ܐܘ ܡܘ ܫܪܫܘ ܣܘܪܝܝܐ ܟܡ ܠܚܢܝ، ܝܥܢܝ ܗܠ ܟܬܠܢ ܐܡ ܠܚܢܘܢܢܝ كافي، ܝܥܢܝ ܠܘ ܥܡܐ ܕܝܕܢ ܩܘܕܪܝ ܐܘܒܢ ܚܝܠܐ ܚܕܬܐ ܠܙܡܪܬܐ؟ ܥܒܕ ܐܚܢܢ ܗܘܝܢܐ ܒܙܒܢܐ ܥܒܕܐ، ܘܙܡܪܐ ܗܘܝ ܣܬܝܠܬ، ܟܝܬܘ ܣܬܝܠܢܘ، ܟܝܬܘ ܣܬܝܠܢܘ، ܟܝܬܘ ܣܬܝܠܢܘ، ܟܠ ܠܫܢܐ. ܒܣ ܢܘܫܐ ܕܝܣܐ ܟܘܛܪܝܢܐ ܘܠܝܒܘ، ܝܥܢܝ ܥܡܐ ܟܠܗ ܟܘܛܪܘܢ ܘܠܝܒܘ، ܕܡܝܢܐ ܕܢܘܚܐ ܕܝܫܬܘ، ܡܬܠܘ ܗܐ، ܡܘ ܙܡܝܪܘܬܐ ܟܬܘܢ منوعة، مشكلة، مجونة. ܦܓܢܘܚܐ ܕ15، 20 ܕܟܬܢܐ غلبة ܣܘܪܝܝܐ أصيل. ܝܥܢܝ 100% ܡܠܚܢܐ ܣܘܪܝܝܐ ܕܪܡܝܢܐ ܐܘ ܒܝܬ ܓܙܘ. ܘܐܚܪ̈ܢܐ، ܝܥܢܝ percent ܡܫܚܠܦܐ، ܝܥܢܝ 70% ܣܘܪܝܝܐ، 60%، 30%، لأنه ܣܡܠܘܟ ܗܢܘ modern، ܣܡܠܘܟ ܗܢܘ romance، ܣܡܠܘܟ slow على طريقة أوروبية، ܣܡܠܘܟ على طريقة ܕلاتينا. ܝܥܢܝ ܐܕܝܘܡ ܥܡܐ ܟܠܗ ܟܡ ܫܚܠܦܝ ܒܚܨܬܐ. ܐܘܢܘ ܟܡܬܝܩܢܘ، ܐܡ ܠܚܢܘܢܐ ܕܟܬܠܢ، بشكل ܡܫܚܠܦܘ، ܚܠܦ ܫܘܒܗ ܠܐܚܪܢܐ ܟܦܐ ܕܡܠܚܢܝ ܝܥܢܝ. ܡܬܟܬܢܐ ܒܚܝ ܥܒܕܘ ܐܘ ܕܗܫ ܟܡ ܠܚܢܝ ܐܘ ܬܢܡܢܝ ܠܘ ܡܠܚܢܐ ܗܢܝ ܐܫܢܐ. ܡܢ ܢܘܪܝ ܐܣܟܢܕܪ ܡܘܥܪܘ ܡܫܓܘܠܝܢܐ ܘܫܦܥܝܢܐ ܥܠ ܢܒܝܠ ܣܕܘ، ܡܘܛܝܢܐ ܠܢܒܝܠ ܝܘܣܦ، ܫܦܥܝܢܐ ܥܠ ܛܐܪܩ ܡܘܪܕ، ܡܝܠܕ ܥܒܕܠ، ܟܠ ܚܕ ܡܢܝܗܝ ܟܬܠܗ ܪܘܚܘ ܒܚܠܦܬܘ ܥܠ ܐܚܪܢܐ ܒܘ تلحين. ܝܥܢܝ ܟܝܒܢ، ܐܝܢܐ ܩܐ ܬܪܘ ܡܝܕܝ 10، 20% ܡܠܚܢܐ ܐܚܪܢܐ ܥܠ ܬܘܪܟܝ ܕܡܪܠܘܟ، ܝܥܢܝ ܨܪܥܐ ܡܚܝܢܐ ܗܝ ܡܕܠܗ ܡܢܝܢܐ ܘܐܚܢܢ ܟܡ ܕܪܝܢܐ. يا عمي، ܗܝ ܡܕܠܗ موسيقى، ܡܕܠܗ موسيقى. ܡܝ ܡܘ ܕܐܢ ܫܢ̈ܐ، ܘܡܕܠܗ ܡܝ ܡܥܪܒܣܬܐ، ܘܡܕܠܗ ܡܐ ܦܘܪܣܣܬܐ، ܘܡܕܠܗ ܡܐ ܝܘܢܘܝܐ، ܘܡܕܠܗ ܡܐ ܥܡܐ ܕܡܚܬܠܝ ܠܗ ܗܘܐ ܟܠܝܗܝ، ܘܚܠܩ ܠܗ. موسيقى. ܡܣܬܦܕ ܠܗ ܡܢܝ ܟܠܗ ܒܡܐܘ̈ܬܐ ܕܐܫܢ̈ܐ، ܒܣ ܗܘ ܠܚܢܘ ܟܬ ܠܗ 100 ܪ̈ܝܕܐ. ܝܥܢܝ ܐܕܝܘܡ ܡܙܡܪ ܕܐܬܐ، ܗܘ ܡܠܚܢܘܢܐ ܕܐ ܟܠܝܐ ܐܬܝ ܗܘܐ ܒܐܢܩܪܐ ܟܘ ܫܘܬܐ عرق. ܐܫܡܗ فلان فلاني. ܟܬ ܠܗ ܡܘܪܐ ܝܥܢܝ. ܗܝ ܡܠܚܢ ܠܗ، ܠܡܐ ܕܝܕܢ ܝܘܡ. ܐܢܝ ܟܐ ܓܢܘܒܐ ܡܝܢܝܢܐ ܥܒܕܐ ܟܘ ܡܕܪܝܢܐ. ܓܠܝ ܦܝܛܘ ܝܘ ܐܬܐ. ܫܘܠܝܕܝ، ܗܠ ܡܢ ܡܢܝܘܢܐ ܕܙܡܝܪ̈ܘܬܘܟ ܚܘܙܬ ܕܘܡܢܘ صحي، ܠܘܟܢ ܫܝܕܢ ܘܣܪܝܘܝܘ، ܕܢܘܦܩ ܟܠ ܫܬܐ ܘܕܦܝܫܘ ܠܚܝ، ܡܢ ܡܢܝܘܢܐ ܕܙܡܝܪ̈ܘܬܘܟ؟ ܝܥܢܝ، ܕܚܫܒܝܢܐ ܟܬ ܠܢ ܡܝܕܝ ܕܘܡܢܘ ܡܢܝܘܢܐ ܒܣ ܚܕ ܙܡܘܪܐ، ܕܡܝܢܐ ܟܬ ܠܢ 50 ܙܡܘܪ̈ܐ ܒܝܢ ܕܘ ܥܡܝܕܢ، ܘܡܥܪܒܘܝܐ طبعاً. ܠܘ ܕܥܠ ܘܡܥܪܒܘܝܐ ܡܫܓܘܠܝܢܐ، لأنه ܘܡܥܪܒܘܝܐ ܬܡܐ ܟܬ ܠܢ ܘܟܐ ܥܒܕܢ ܙܬܪ ܡܘܡܕܢ ܚܘܝܘ. 50 ܙܡܘܪ̈ܐ، ܟܡܐ ܙܡܝܪ̈ܘܬܐ ܕܡܦܩܝ ܟܡܐ ܬܐ ܕܒܚܙܝܬܐ ܕܘܟ ܟܠ ܫܬܐ ܕܩܘܕܪܝܢܐ ܕܡܝܢܐ، ܐܝ ܙܡܝܪܬܬܐ ܒܚܝܐ ܝܘ. 50 ܙܡܘܪ̈ܐ، ܘܚܕ ܡܢܚܬ ܒܫܬܐ ܬܠܬܐ ܙܡܝܪ̈ܘܬܐ ܟܬܒܝܢܐ غلبة ܡܡܢܘܢ. ܘܕܡܢܚܬ ܬܪܬܝ ܣܬܐ ܒܣ ܝܘ. ܝܥܢܝ، ܢܘܚܬ ܠܢ ܒܝܢ 100 ܠ150 ܙܡܝܪ̈ܘܬܐ. ܦܠܓܝܐ ܬܘܐ top، ܐܘܐ ܩܠܡܐ ܦܠܓܝܐ، ܝܥܢܝ ܒܫܬܐ 60، 70 ܙܡܝܪ̈ܘܬܐ، ܒ5 ܫܢ̈ܐ ܟܬܒܐ ܠܢ أرشيف ܛܘ. ܝܥܢܝ ܐܝܢܐ ܩܝܘ ܟܐ ܒܚܡܝܢܐ ܕܩܘܠܐ ܡܪܟܐ ܕܡܝܢܐ ܕܢܘܦܩ ܡܢ ܗܘܠܢܕܐ ܕܙܝܘ ܠܒܠܓܝܟܐ، ܐܬܪܐ ܬܠܬܐ ܫܘܥܢܝ، ܠܐ، ܝܥܢܝ، ܠܐ ܚܠܨܝ ܐܙܡܝܪ̈ܘܬܐ ܕܟܘ ܫܡܥܐ ܒܪܕܝܬܐ. ܕܒܘ ܒܝܬܐ ܕܡܚܬ، ܒܘ ܫܘܓܠܐ ܕܡܚܬ، ܒܚܓܐ ܕܡܚܬ، ܟܡܟܦܠ ܐܙܡܝܪ̈ܘܬܐ ܚܕܬܐ ܕܟܘ ܢܚܬܝ. ܗܕ ܟܡܐ ܘܡܢܝܘܢ ܕܙܡܘܪ̈ܐ ܕܟܬ ܠܢ ܟܡܟܦܝ؟ ܬܪܘ ܦܪܫܝܢܐ ܢܐ ܡܚܕܘܕܐ ܒܝܢ ܙܡܘܪ̈ܐ ܘܒܝܢ ܡܥܝܫܘܢ̈ܐ ܕܡܫܬܘܬܐ. ܕܟܘ ܡܥܝܫܝ ܕܟܘ ܡܚܝܢ ܟܘ ܣܝܡܝ ܡܫܬܘܬܐ، ܠܐ ܬܝܘ ضرورة ܬܘܢ ܙܡܘܪ̈ܐ ܕܢܛܪܝܢܐ ܡܢܝܗܝ ܡܢܚܬܝ. ܥܡ ܟܠ ܚܘܒܘ. ܟܠ ܚܘܒܘ خلص ܗܢܟ ܣܡܐ ܐܝܕܘ ܟܬܬܐ ܛܡܘ ولو ܠܐ ܬܝܘ ܬܪܝܨܘ، ولو ܚܛܝܬܐ ܝܘ ܡܝܕܢܘ، ܟܥܝܫܝ ܐܕܝܘܡ program ܕܐܬܐ ܟܠܗ ܡܙܡܝܪ̈ܘܬܐ ܕܣܡܐ ܘܓܝܠ ܕܡܝ ܩܡ ܡܢܝܗܝ ܓܢ ܟܪܬ ܘܚܒܝܒ ܡܘܣܐ ܘܢܝܠܝ ܒܠܚܕܘ ܘܝܓܘܕܘ ܕܝܠܕܐ ܘܝܥܩܘܒ ܡܠܟܐ وغير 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 ܘܓܝܠܐ ܘܓܠܝܠ ܡܥܝܠܘ ܘܓܘܪܓ ܟܟܢ ܘܗܢܝ. ܗܢܟ ܠܐ ܩܝܬܐ ܗܘܐ ܡܝܕܢܘ، ܟܘ ܩܘܝܬܐ ܥܕܘ، ܒܣ ܡܢ ܘܡܟܘܢܐ، ܝܥܢܝ، نقص ܬܪ ܡܥܕܘ ܝܢܐ بغلبة، ܘܣܡܐ ܡܢܝܘܢܘ ܛܘ، ܘܣܡܐ ܡܘ quality ܣܬܐ، ܡܝ ܚܣܪ ܕܘ quality ܛܘ. ܗܢܝ ܐܬܢ ܟܘ ܥܝܫܝ ܥܠܘ أرشيف ܗܘ، ܥܠܘ رصيد ܗܘ، ܒܣ ܥܡ ܚܒܘܠ ܠܐ ܡܩܕܡܐ ܡܝܕܐ، خلص ܟܡܝܠܘܟ ܐܘܢܘ، ܝܥܢܝ ܕܘܟܢܘ، system ܕܘܟܢܘ، ܝܥܢܝ، ܓܡܐ ܓܘܪܐ ܬܘܐ ܪܝܕܘܟ، ܓܡܐ ܘܣܛ، ܟܡܪܢܘ ܡܝܕܢܘ ܡܠܦܘܢܘ ܐܕܘܪ ܡܘܫܐ ܐܡܪ ܠܗ ܘܣܬܐ. ܘܚܕ ܐܝܕܪܘ ܟܡܪܢܘ ܩܠܝܘ، ܘܒܓܢܐ ܕܣܝܡܘܩܐ ܘܚܙܘܪܐ ܘܥܪܩ ܘܒܝܪܐ ܟܡܬܐ ܕܙܡܘܪܐ ܣܬܥܡܝ. ܚܘܬܐ ܚܬܢܟ. ܡܩܐ ܗܘܠܘܟ ܠܡܘܪܐ ܕܘ ܒܨܪܐ، ܗܩܐ ܘܓܕܘܒܬ ܠܘ ܙܡܘܪܐ ܣܬܐ ܗܩܐ، ܠܐ ܬܝܘ إهانة، ܐܠܗܐ موافق ܟܠܝܗܝ، ܘܠܐ ܬܢܐ ܟܠܝܗܝ ܣܬܐ ܗܘܚܐ، ܒܣ ܗܠ ܕܢܛܪܝܢܐ ܡܢܝܗܝ، ܐܝ ܙܡܪܬܐ، 10، 15 ܫܢ̈ܐ، ܒܣ، ܚܒܪܘ ܠܐ ܛܘܥܬ إنه ܐܙ ܙܡܘܪܐ ܕܕܟܪ ܠܘܟ ܫܡܝܐ ܕܬܪܐ ܠܗ ܐܙ ܙܡܝܪ̈ܘܬܐ ܕܟܘ ܡܙܡܘܪܝ ܐܕܝܘܡ ܗܢܝ ܣܐ ܙܡܪܝ ܗܘܐ ܒܡܫܬܘܬܐ، ܠܐ ܙܡܪܝ ܒܡܫܬܘܬܐ. ܐܠܘ ܟܘܬܢܘ ܒܫܘܠܘ، ܐܠܘ ܐܘܢܘ ܟܘܬܢܘ ܠܘ ܫܘܠܘ ܕܟܬܝܘ غلبة ܘܠܨܘ ܕܟܬܝܘ ܐܩܠܝܕܘ ܟܘ ܡܢܘ ܕܘ ܩܛܪܘ ܕܟܬܠܢ، إنه ܐܕܝܘܡ ܐܘ ܐܡܢܘܪܘ، ܙܡܘܪܘ ܐܡܢܘܪܘ، ܡܘܟ ܠܘܙܡ ܗܘܐ ܒܢܦܫܗ، ܝܥܢܝ character ܕܝܕܗ، ܡܫܟܠ ܠܘܙܡ ܗܘܐ، ܕܩܘܕܪ ܡܘܛܐ ܘܡܝܕ ܐܘܢܘ ܗܕܟܘ ܛܠܒܝܢܐ ܠܗ طبعاً، ܒܠܟܐ ܗܝ غير ܡܝܕ ܟܚܘܙܐ، ܒܣ ܡܢ character ܠܘܙܡ ܗܘܐ، ܡܢ ܟܝܬ ܢܘܩܘܨܐ ܒܣ ܙܡܘܪܐ ܕܐܕܝܘܡ، ܡܢ ܟܝܬ ܢܘܩܘܨܐ بشخصيته. ܒܩܕܡܝܬܐ ܕܟܠܗ ܐܝ موهبته. ܝܥܢܝ غلبة ܡܢܝܗܝ بصدفة، ܝܥܢܝ تصادف ܗܘܢ ܙܡܘܪܐ. ܒܘ ܙܘܕܐ، ܝܥܢܝ، ܝܢ ܒܘ ܒܝܬܐ ܒܘ ܙܘܕܐ ܟܠܗ ܒܥܝܬܐ. ܡܪܗ ܩܘܠܘ ܒܨܠܘܬܐ ܕܚܕܘܪܐ، ܝܥܢܝ، ܐܡܘܪܝܕܐ ܚܒܪ̈ܢܐ ܐܠܗ ܩܘܠܘܟ ܒܣܝܡܘ ܝܘ. ܒܣ ܗܝ موهبته ܕܗܘ ܐܡܢܘܪܐ ܠܝܬ ܠܗ ܗܘܐ. ܝܥܢܝ ܩܝܘ ܩܘܠܐ ܒܣܝܡܐ ܟܬܠܢ ܐܕܝܘܡ ܒܣܚܢܐ. طبعاً ܠܐ ܟܠܗ ܒܣ ܟܬܠܢ ܡܢܝܘܢܘ ܛܒܐ ܕܩܘܠܐ ܒܣܝܡܐ. ܚܒܪܘ ܠܐ ܟܠ ܚܕ ܩܘܠܐ ܒܣܝܡܘ ܟܬܠܗ موهبته. ܝܥܢܝ، ܟܝܬ ܢܘܫܐ ܩܘܠܐ ܒܣܝܡܘ ܘܟܬܠܗ موهبته ܕܙܡܪܝ، ܟܘ ܪܚܡܝ ܘܙܡܘܪܐ، ܘܫܪܝܪܐ ܝܢܐ ܥܡܘ ܐܡܢܬܐ. ܘܟܝܬ ܢܘܫܐ تصادف ܚܙܐ ܠܗ صنعة. ܝܥܢܝ، مثل، ܣܗܕܘܬܐ ܒܡܕܪܫܬܐ ܠܐ ܡܚܝܨ ܠܗ، ܕܙܢܐ ܝܠܦܝ صنعة، ܘܛܒܐ ܕܟܠܗ، ܟܬ ܗܘܐ نقص ܒܘ ܙܒܢܘܐ، ܒܣ ܙܡܘܪܐ ܕܡܫܬܘܬܐ، ܕܙܝ ܗܘܐ ܝܢܐ ܙܡܘܪܐ. Okay. ܝܥܢܝ صنعة ܡܝܕܠܗ. ܠܐ ܟܠ ܚܕ ܩܘܠܐ ܒܣܝܡܐ ܟܬ ܠܗ موهبته، ܫܪܪܬܐ موهبته حقيقية. ܐܘܢܐ ܓܘ ܦܢܝܢܐ ܥܠܘܫܘ ܕܪܘܚܝ ܡܘ ܚܣ ܡܫܗܝ ܠܝ ܣܡܐ ܒܠܟܐ ܫܡܥܢ. ܡܟܡܠ ܚܒܪܐ، ܡܟܡܠ. ܠܟ بعد ܠܚ ܬܢܢܬܘ ܡܝܕܐ، ܕܝ، ܠܐ ܟܘܫܐ ܕܓܓܪܐ ܡܝܕܐ ܟܡܚܘܐ. ܗܫ ܠܐ ܩܚܪ. ܗܫ ܠܐ ܡܩܚܪ. ܬܘܐ ܫܪܝܪܐ ܥܡ ܢܦܫܐ ܘܙܡܘܪܐ. ܬܘܐ ܫܪܝܪܐ ܥܡ ܢܦܫܐ، ܥܡ ܐܡܢܝܕܐ ܘܥܡ ܥܡܝܕܐ. ܕܡܝܩܪ ܢܦܫܐ ܘܡܝܩܪ ܐܡܢܐ ܘܐܡܢܝܕܐ ܘܡܝܩܪ ܥܡܝܕܐ ܘܡܝܩܪ ܐܝ ܡܪܕܘܬܐ ܕܗܘ ܥܡܝܕܐ ܘܡܝܩܪ ܐܝ ܐܘܡܬܝܕܐ. ܕܡܒܕܠ ܥܡ ܥܡܢܘ ܒܘ ܡܗܘܐ ܘܒܚܘܒܐ. ܚܕ ܟܘ ܒܥܐ ܠܗ ܗܘ ܥܡܢܘ ܘܚܕ ܟܘ ܪܚܡ ܠܗ، ܟܠܘܙܡ ܗܝܣܬܐ ܡܕܥܪ ܥܠ ܗܘ ܥܡܢܘ. ܚܕ ܟܡ ܛܥܐ ܠܗ ܠܚܓܐ، ܠܡܫܬܘܬܐ، ܚܕ ܟܘ ܒܥܐ ܠܗ ܚܘܒܐ ܥܠ ܗܘ social media. ܝܥܢܝ ܠܐ ܟܐ ܡܣܬܗܠ ܡܢܗ، ܐܪܐ ܠܐ ܟܐ ܡܣܬܗܠ ܒܫܬܘܬܐ ܬܠܬ ܙܡܪ̈ܝܬܐ، ܝܥܢܝ ܟܠ ܐܪܒܥܐ ܚܕ ܙܡܪܬܐ. ܘܐܝ ܚܪܝܬܐ ܕܟܠܗ ܕܗܘܐ ܠܗ ܗܝܡܢܘܬܐ إنه ܗܝ ܟܐ ܛܥܢ ܐܓܪܬܐ. ܟܠܘܙܡ ܡܡܛܐ ܠܗ. ܟܠܘܙܡ ܡܡܛܐ ܠܗ. ܐܢܐ ܡܟܡܠܢ ܥܠ ܚܕ ܡܢ ܠܘܟ ܕܝܣܐ ܐܩܠܝܕܘ ܚܒܪܘ ܚܝܘ ܓܒܝ، ܐܘܡܬܢܝܘܬܐ ܕܗܘ ܙܡܘܪ. ܗܘ ܙܡܘܪ ܕܠܐ ܗܘܐ ܐܘܡܬܢܝܐ، ܠܐ ܝܒܐ ܡܘܛܐ ܐܝ ܐܓܪܬܐ، ܕܟܠܘܙܡ ܕܡܛܠ ܕܡܝ ܩܡ ܡܢܗ. ܐܕܝܘܡ ܫܡܘܢܐ ܚܘܬ حبيب موسى، ܚܘܬ ܢܝܢ ܠܚܕܘ ܘܒܣܛܪ. ܗܢܝ ܡܓܘܢ ܙܢ ܗܘܐ ܠܡܫܬܘܬܐ. ܙܢ ܗܘܐ ܠܡܫܬܘܬܐ ܕܠܝܬ ܗܘܐ ܝܢܐ ܡܥܙܡܐ ܐܠܗ ܕܡܠܦܝ ܗܘ ܥܡܘ. ܝܥܢܝ ܡܠܦܘܢܐ ܗܘܐ ܝܢܐ. ܘܡܘ ܚܣܐ ܟܠ ܢܩܐ ܟܘܡܢܘ ܗܘ ܙܡܘܪܐ ܡܠܦܘܢܐ ܗܘܐ ܒܩܡܝܬܐ. ܡܠܦܘܢܐ، ܠ300 ܕܘܢܐ ܡܠܦܘܢܐ ܗܘܐ. ܒܩܡܝܬܐ ܗܘ ܠܫܢܐ. طبعاً ܟܘܢ ܛܪ ܡܢ ܕܙܡܪ ܣܘܪܝܝܐ ܒܩܡܝܬܐ، ܠܐ ܠܫܢܐ ܐܚܪܢܐ. ܕܬܪܝ، ܐܪܩܕܐ ܕܝܠܗ ܡܘܬܝܕܢ ܐܕܝܘܡ ܕܟܘܡ ܛܘܥܢ ܠܗ، ܐܝܢܐ ܩܕ ܠܐ ܙܡܪ ܐܙܡܝܪܘܬܐ ܕܡܪܩܕܐ ܥܠܝܗ، ܝܠܗ ܡܘܬܝܕܢ ܐܝ ܕܪܒܘ ܓܝ ܡܝܕܘ ܝܪܬܘܬܬܐ، ܐܝ ܕܪܒܘ ܓܝ ܡܝܕܘ ܠܗ ܡܝ ܫܪܒܬܐ ܠܫܪܒܬܐ ܝܥܢܝ. ܘܕܬܠܬܐ طبعاً ܐܝ ܡܘܣܝܩܝ، ܐܩܝܢܘܬܐ، ܣܘܪܝܝܘܬܐ ܓܘ ܕܡܢܘ. ܝܥܢܝ 300 ܕܘܢܐ ܟܘܡ ܡܘܠܦ ܘܡܠܦܘܢܢܐ. ܒܣ ܐܝܢܐ ܩܕ ܒܣ ܕܡܫܚܠܦ ܗܘ ܠܫܢܐ ܬܒܪ ܠܗ 300 ܕܘܢܢܝ. ܝܥܢܝ ܠܐ ܦܐܫ. ܝܥܢܝ ܐܕܝܘܡ ܙܡܪܢܐ، ܝܘܢܝܐ ܕܡܝܢܐ ܡܬܠܐ، ܠܐ ܦܐܫ ܡܝܕܐ ܕܡܨܠ ܠܝ ܠܐ ܒܙܡܪܬܝܘ، ܠܐ ܒܠܫܢܘ، ܠܐ ܒܡܪܕܘܬܝܘ. ܝܥܢܝ ܟܘ ܩܛܠܢܐ ܕܝܕܝ، ܟܘ ܡܚܬܢܐ ܚܪܬܐ ܒܕܘܟܬܐ. ܘܗܢܐ ܝܘܩܠܝܕܘ، ܐܝܢܐ ܩܐ ܗܘ ܙܡܘܪܐ ܕܠܐ ܪܓܫ ܒܐܘܡܬܢܝܘܬܐ ܕܪܘܚܐ ܒܩܡܝܬܐ ܘܕܒܝܠܐ ܠܫܡܘܥܝܕܐ، ܘܟܠܘܙܡ ܥܒܕ ܥܘܢܐ ܟܘܡܢܘ ܟܠܘܙܡ ܐܢܬ ܝܐ ܙܡܘܪܝܕܢ ܡܠܦܘܢܐ ܝܢܐ. ܙܐ ܬܪܡܐ ܟܬܢܐ entertainer ܚܘܬ ܟܡܝܢܐ ܒܘ ܐܢܓܠܝܫܘܝܐ. ܓܒܝܢܐ ܐܝܟ ܥܡܐ ܕܠܐ ܐܬܪܐ ܕܠܐ ܫܘܬܐܣܐ ܡܠܦܘܢܐ ܝܢܐ. ܫܪܘܓܐ ܝܢܐ. ܒܝܬܡܘ، ܡܢܟ ܡܠܚܝ ܘܐܢܫܟ ܡܠܚܝ ܒܬܪܝ. ܘܗܢܝ ܡܚܘܠܐ، ܝܥܢܝ، ܐܕܝܘܡ ܚܘܬ ܡܠܝܢ ܢܫܡܘ ܕܟܝܪܝ ܠܝ، ܡܚܘܠܐ ܘܡܝܕܢܘ. ܝܥܢܝ، ܐܕܝܘܡ ܣܡ ܠܝ ܢܩܐ ܒܘܚܘܢܘ، ܟܬܒܐ ܠܢ ܡܫܪܝܬܘ ܕܝܥܠܝܡܘܬܘ، ܣܡܘ ܠܝ ܒܘܚܘܢܘ ܡܢܘ ܚܘܙܝܢܘ ܐܙ ܙܡܘܪܝܕܢ، ܕܐܕܝܘܡ ܡܘ ܟܘ ܙܡܪܝ ܒܡܫܬܘܬܝܕܢ. طبعاً ܒܣ ܕܘ ܠܫܢܝܕܢ. ܢܩܝ ܠܝ ܚܡܫܐ ܙܡܘܪ̈ܐ ܕܟܬܢܐ غلبة، ܪܚܝܡܐ ܘغلبة ܟܠ ܫܒܬܐ ܟܬܢܐ ܡܫܬܘܬܐ، ܝܥܢܝ. ܡܬܠܝ ܐܘ ܘܨܠܬܐ ܘܫܡܥܢܘ ܙܡܪܬܘ ܡܘ ܟܘ ܙܡܪܝ. ܘܟܬܒ ܠܝ ܫܡܐ ܕܙܡܝܪܘܬܐ، ܫܡܐ ܕܗܘ ܙܡܘܪܐ ܕܟܘ ܙܡܪ ܘܫܪܫܘܝ ܘoriginal ܘܐܝܢܐ ܫܬܐ ܙܡܪ ܠܗ ܙܡܪܬܝܘ. ܝܥܢܝ ܟܚܘܙܬ ܗܘ program ܕܙܡܘܪܝܕܢ ܕܐܕܝܘܡ، ܟܠܗ ܓܘ ܡܢܘ ܢܩܐ، ܒܘ ܢܩܨܐ 30، 40 ܫܢ̈ܐ ܥܡܪܗ. ܝܥܢܝ 30، 40 ܫܢ̈ܐ ܫܪܘܪܐ ܠܐ ܢܦܩ ܠܢ ܙܡܪܬܐ ܕܩܘܕܪܝܢܐ ܪܩܕܝܢܐ ܥܠܗ، ܩܘܕܪܝܢܐ ܫܡܥܝܢܐ ܥܠܗ. ܝܐ ܒܣ ܝܥܢܝ ܟܚܘܙܬ ܥܠ ܫܒܩܘܢܐ ܕܡܢܘ ܥܠ ܓܪܡܐ ܕܡܢ ܟܘ ܥܝܫܝ ܝܥܢܝ. ܚܒܪ̈ܘܢܝܐ ܙܡܘܪ̈ܐ ܕܡܢܚܬܝ ܙܡܪܬܐ، ܘحتى ܬܘܝܐ ܒܣܡܬܐ، ܕܡܙܢܓܝܢܝ ܗܘ program ܕܐܬܐ ܒܘ ܚܓܘ، ܕܡܝܢܐ ܒܘܪܩܕܘ ܕܝܦܝܕܐ ܘܠܐ ܕܘ ܫܝܚܢܝ ܘܠܐ ܕغير، ܠܐ ܟܐ ܙܡܪܝ ܠܗ، ܠܐ ܟܐ ܒܣܡܐ ܕܥܝܫܘ. حتى لو ܒܘܚ ܒܝܫܢܘ، ܒܘܚ ܒܫܘ، ܕܝ ܡܫܬܘܬܐ، ولو ܠܐ ܟܐ ܡܩܒܠܢ ܚܒܫܝܢܐ ܐܝ ܙܡܪܬܐ، ܒܨܠܐ ܕܡܫܬܘܬܐ، ܒܣ ܓܡܘ ܠܗ حتى ܛܡܐ ܠܐ ܟܐ ܙܡܪܝ ܠܗ، ܘܙܢܐ ܗܘ ܙܡܪ ܠܗ ܚܡܫܐ ܩܛܝܢܘܬܐ ܬܘܪܟܝ، ܐܘܢ ܟܐ ܙܡܪܢ ܪܥܫܬܐ. ܟܡ ܫܘܫ ܦܫܛܝ ܢܦܫܝܗܝ، ܒܠܫܢ̈ܐ ܢܘܟܪ̈ܝܐ. ܗܘ ܙܡܪ ܠܗ ܓܢܗ ܢܛܘ ܢܘܟ ܙܡܪܢܐ ܠܘܟ ܥܕܢܐ ܡܢ ܕܗܕܘܢܐ. ܘܣܝܡܢܘ ܕܒܟܬ ܕܠܬܢܐ ܕܘ ܥܡܝܕܢ. ܐܕܝܘܡ ܐܘ ܒܪܢܫܐ عادي ܕܠܝܬ ܗܘܐ ܐܘܪܩܘ ܕܗܘ، ܡܝܩܡ ܒܘܢܘܩܘܣ ܥܒܕܐ ܗܘܐ 10 ܪܩܕܐ. ܫܒܥܐ ܕܒܟܐ. ܥܒܕܐ ܕܙܘܚ ܒܘ ܙܘܕܐ ܬܪܬܝ ܟܘ ܡܕܒܟ ܫܝܚܢܝ ܘܦܝܕܐ. ܐܚܪ̈ܢܐ ܟܠܝܗܝ ܟܘ ܡܝܬܝ ܩܛܝܠܢܐ. طيب، ܐܘܢ مستغربܢܘ، ܙܡܪܐ ܡܘ ܐܬܪܐ ܕܣܘܪܝܐ، ܠܐ ܡܝ ܬܘܪܟܝܐ، ܡܝ ܣܘܪܝܐ. ܥܝܘܫܐ ܒܘ ܣܘܝܕ، ܟܘ ܙܡܪ ܬܘܪܟܝ. ܝܥܢܝ، ܠܝܬܢܐ ضد ܕܥܡܐ، ܒܣ ܠܐ ܗܘܐ ܥܠ ܚܫܒܐ ܕܘܠܗ ܫܘܢܝܕܘܟ، ܝܥܢܝ، ܗܬ ܠܝܬ ܡܝ ܬܘܪܟܝܐ، ܘܠܝܬ ܬܘܪܟ. ܩܝ ܓܪܘܚ ܩܬܠܐ ܙܢܘܟ، ܘܐܢܐ ܙܢܘܟ ܕܡܘܙܕܢܐ ܠܘܟ، ܚܒܪܘ، ܥܠܝܡܐ ܕܟܘ ܩܘܝܡ ܗܪܟܐ ܗܘ مولد، ܟܝܘܠܦ عربي ܕܙܡܪ عربي، ܐܘ موافق ܙܡܝܪܘܬܐ عربي ܚܕܬܐ. ܝܥܢܝ، ܐܕܝܘܡ ܚܙܐ ܠܝ ܚܕ ܙܡܪܐ ܟܬܠܗ ܙܡܪܬܐ ܐܚܘܝܠܝ ܟܘܡܪ. ܐܫܡܐ ܕܝ ܙܡܪܬܐ ܕܝ موافق ܠܗ video ܥܠ ܩܪܝܘ. ܘܗܝ ܗܪܟܐ مولد، ܘܫܪܫܝܕܐ ܡܘ ܛܘܪܘ. ܝܥܢܝ، ܠܝܬ ܒܚܕܘܢܐ ܩܡܝܕܐ ܕܒܨܠ ܠܗ ܒܘ عربي، ܗܓܢܘܟ ܡܠܦܝܢܐ عربي ܘܕܙܡܪܝܢܐ عربي، ܝܥܢܝ، ܡܦܩܝܢܐ ܙܡܝܪܘܬܐ ܚܕܬܐ عربي ܐܢܩܐ. ܡܛܝܠܘܟ ܠܒܘܠܝ ܡܝܕܐ. ܝܡܝܢܐ ܚܕ ܡܚܪܢܐ ܓܘܪܓ ܩܘܪܝܩܘܣ ܟܘ ܒܝܢܐ ܠܗ ܫܠܘܡܐ. ܟܠܐ ܥܡܝܢܐ ܒܫܡܥ ܠܗ، ܫܝܢܐ. ܢܩܐ ܗܝ ܣܬܐ، ܝܥܢܝ، ܟܬܠܗ غيرة ܥܠܝ ܡܪܕܘܬܐ ܣܘܪܝܝܬܐ ܟܕܥܝܢܐ ܟܠܝܢܐ ܘܥܠܝ ܙܡܪܬܐ. ܟܡ ܫܕܪ ܠܝ profile ܕFacebook ܟܡܪ ܠܝ ܥܠܝܡܢܐ ܩܘܠܐ ܒܣܝܡܐ، ܟܘ ܙܡܪ ܫܦܝܪܐ. ܩܝܠ ܡܝܣܡ ܙܡܝܪܘܬܐ ܝܠܗ. ܟܐ ܥܒܪܢ ܥܠ profile ܚܕ ܡܪܠܘܟ ܟܠܗ ܩܐܡ ܗܪܟܐ ܡܬܘܠܕ ܗܪܟܐ، ܡܘܠܦ ܠܗ ܪܘܚܐ ܕܙܡܪ ܒܘ ܥܪܒܝܐ ܘܒܘ ܬܘܪܟܝܐ. ܟܡܢܘ ܠܗ ܐܡܝܢܬܐ، ܐܡܝܢܘܐܝܬ ܕܐܝܡܐ ܐܒܘ ܢܘܪ ܠܗ ܩܝ، ܟܡܢܘ ܐܘ ܚܕ ܡܝܢܟܦ ܒܘ ܠܫܢܝܕܢ، ܘܝ ܡܪܕܘܬܝܕܢ، ܐܚܢܢ ܣܬܐ ܟܘ ܡܝܢܟܦܝܢܐ ܕܒܝܢܐ ܠܙܡܝܪܘܬܐ. ܟܘ ܡܝܢܟܦܝܢܐ ܕܡܫܓܘܠܝܢܐ ܥܡܐ حقيقة. ܐܘ ܚܕ ܟܬܝܘ مقابل ܟܕ غلبة ܡܙܡܪܝܕܢ. ܘܡܪܕܐ ܠܝ ܣܕܝܕܢ ܝܘ ܠܝܬܢ مقابل ܕܝܕܗ. ܒܣ ܟܪܚܫܬܢ ܩܘܬܐ ܒܩܪܘܒܘܢܐ. ܦܬܚܐ ܩܪܘܒܘ ܥܠܝܢܐ. ܗܘܠ ܕܡܢܚܬܝܢܐ ܙܡܘܪܬܐ ܣܘܪܝܝܬܐ ܡܢܚܬܝ ܚܡܫܐ ܡܪܕܐ ܠܝ مقابل ܕܝܕܢ. طيب، ܐܝ ܕܪܒܐ ܐܕܝܘܡ ܐܘܢ ܟܬܠܝ ܙܡܘܪܬܐ ܥܡܘܪܐ ܕܝ محافظة ܕܐܕܠܒ، ܐܕܠܒ. من غير ܬܘܕܝܬܐ، ܘܟܡܪ ܐܘ ܠܫܢܝܕܢ ܐܘ original ܣܘܪܝܐ ܕܝܕܢ ܝܘ، ܩܕܪ ܐܡܛܐ ܐܘ accent ܒܡܘܡܘ، ܐܟܐ ܠܐ ܒܡܘܡܘ، ܒܡܘ 99. ܬܪܝ ܡܐ ܡܪܘܢܘܝܐ ܕܠܒܢܘܢ ܣܘܪܝܝܐ ܡܪܘܢܘܝܐ ܕܫܓܠ ܢܘܥܡܝܐ. ܘܬܪܝ ܡܐ ܣܘܪܝܝܐ ܕܚܘܡܨ، اللي ܒܣ ܟܡܝ ܐܘ ܣܘܪܝܝܐ ܒܥܝܬܘ، ܠܐ ܦܝܡܠܐ ܠܝ ܒܣܘܪܝܝܐ، ܗܢܟ ܣܬܐ ܫܓܠ ܢܘ ܐܠܗ. ܘܐܝ ܕܪܒܐ ܒܪܬܐ ܕܘ ساحل، ܕܝܣܐ ܟܡܘܠ ܠܫܢܝܕܢ أصلي ܗܢܘ ܝܘ ܟܡܛܘ ܒܡܘܡܘ ܘܠܥܙܘ. ܘܐܝ ܕܪܒܐ ܒܪܬܐ ܕܝ ܓܘܙܪܬܐ، ܠܐ ܝܒܐ ܬܘܥܒ ܥܠ ܢܦܫܗ ܐܫܡܘ، ܕܡܠܩܢܘ ܠܗ ܐܘܢ ܘܠܥܙܘ، ܕܡܠܚܬ ܠܗ ܐܡܪ ܒܬܪ ܬܫܢܐ ܙܡܘܪܬܐ ܣܘܪܝܝܬܐ. ܝܐ ܟܙܡܪ ܡܪܕܠܝ، ܝܐ ܟܙܡܪ ܠܒܢܢܝ، ܝܐ ܟܙܡܪ، ܝܥܢܝ ܒܠܒܢܘܢ ܡܟܣܝܡܬ. ܒܥܫܩܬܐ ܕܙܡܪ ܠܐ ܟܘ ܓܡܘܛܬ. ܩܪܚ ܩܪܝ، ܗܪܟܐ ܒܣ ܓܡܕܢܘ ܫܘܠܐ ܕܘ عربي، ܝܥܢܝ ܟܘ ܡܦܩܝ ܙܡܝܪܘܬܐ ܒܘ عربي، ܝܥܢܝ. ܟܡܛܝܢܐ مثلا ܟܠ ܢܩܐ يعقوب شاهين، ܝܥܢܝ، ܐܕܝܘܡ ܟܡܝ Arab Idol ܘܡܢ بطل العرب، ܡܢ ܟܡܝ ܠܗ ܒܘ عربي ܟܬܠܗ حبيب العرب، ܒܘ ܚܕ ܡܝܕܐ ܟܬܠܗ ܠܩܒܘ، ܝܥܢܝ. ܝܥܢܝ، ܙܕ ܡܘܚܐ ܐܝ ܓܘܣܩܝ، ܝܥܢܝ، ܘܐܕܝܘܡ ܐܝܟܘ ܝܘ يعقوب شاهين؟ ܥܡ ܚܒܘܠ. ܥܡ ܚܒܘܠ، ܝܥܢܝ. ܐܢܐ ܩܐ ܗܠ ܗܢܝ ܐܘ ܙܡܘܪܐ ܕܟܬܝܘ ܒܣܘܝܕ، ܟܬܝܘ ܒܗܘܠܢܕܐ، ܟܬܝܘ ܒܒܠܓܝܟܐ، ܓܡܘܛܐ ܠܘ ܕܪܓܐ ܕيعقوب شاهين؟ ܬܐ عرب أكيد ܠܐ. ܠܐ، يعقوب ܚܘܪ ܐܚܢܢ ܟܬܠܢ عتب ܪܒܐ ܥܠܗ، ܘܟܡܬܝܩܢ ܒܬܪ ܡܕܘ ܣܬܐ ܠܝܬ نتيجة ܕܚܕ ܡܫܓܠ، ܒܣ ܐܡܐ طالما ܦܬܚ ܠܘܟ ܐܝ ܣܝܪܐ. ܘܢܝܢܐ ܩܕ ܟܬܘܐ ܗܝ ܒܘ ܡܘܪܝܐ ܕܘ ܙܡܘܪܐ. ܘܟܠܘܙܡ ܠܗ ܗܘܐ ܩܘܠܐ ܕܢܘܓܚ. ܢܩܠܢ ܦܩܘܐ ܥܠ Facebook، ܥܠ social media، ܘܡܠܐ ܠܗ ܗܘܐ ܒܣܘܪܝܝܐ، ܛܠܒܐ ܡܘ ܥܡܐ ܕܥܡܝ ܠܗ، ܘܥܡܐ ܣܘܪܝܝܐ ܛܘܪ ܠܗ رقم قياسي ܒܡܘܪܝܐ ܟܠܝܗܝ ܘܢܓܚ ܢܦܩ ܩܡܘܝܐ. ܐܝܢܐ ܩܐ ܡܬܠܦܢܝ ܠܝ ܗܘܐ، ܗܐ ܗܘܠܘܟ ܠܗ ܩܘܠܐ، ܡܨܘܬ ܠܘܟ ܠܗ كذا كذا. ܘܡܪܝܢܐ ܟܡܬܡܢܝܢܐ ܒܣ ܐܘܚܐ ܟܬܠܝ ܪܚܫܘ ܡܠܘܓܠ ܘܥܠܝܡܢܐ ܠܓܕ ܙܡܪ ܣܘܪܝܝܐ. ܒܬܪ ܡܕ ܢܘܓܚ ܩܛܘܥܐ. ܥܠܡܐ ܝܘܣܬܐ ܒܬܪ ܡܘ ܡܘܪܝܐ ܘܥܡܝܕܢ ܡܛܐ ܠܗ ܠܐܘܪܝܦܝ، ܕܝܠܢܘܝܬ ܠܣܘܝܕ، ܡܛܐ ܠܗ ܚܓܐ. Complet. ܝܥܢܝ ܠܐ ܡܩܨܪ ܥܡܘܟ ܠܐ ܒܡܘܪܝܐ، ܘܠܐ ܒܚܓܐ، ܘܠܐ ܒميديا. ܐܕܝܘܡ ܐܝܟܘ ܗܬܘܪ ܫܝܦܝܕܘܟ صفر. ܝܥܢܝ، ܘܥܡܝܕܘܟ ܗܝ ܕܡܩܡ ܠܗ ܠܘܟ، ܠܐ ܡܩܕܡ ܠܘܟ ܡܝܕܐ ܠܗܘ ܥܡܝܕܘܟ، ܡܣܟܪܬ ܒܥܫܩܐ ܕܟܟܘܐ ܕܙܡܪ̈ܐ ܥܪܒܝܐ. ܒܢ ܐܠܦܝܘܢ̈ܐ. ܝܥܢܝ ܐܘ ܬܘܒܕܬܐ ܒܡܘܬܢܐ. ܘܐܝܢܐ ܩܕ ܡܢܚܬ ܠܘܟ ܚܕܘܡܪ ܕܠܝ، ܕܠܝܬ ܗܘܐ لهجة ܕܝܘܟ، ܗܕ ܥܒܪܬ فلسطين. ܘܥܕ، ܝܥܢܝ، ܠܝܬ ܗܘܐ ܚܕܬܗ، ܝܥܢܝ، ناحية ܢܣܚܘ ܕاستوديو ܘܙܡܝܪܗ ܒܚܐ ܓܘ ܒܬܪ ܐܬܐ ܕܗܕ. ܐܪܐ، ܝܥܢܝ، ܠܐ ܝܒܘܟ ܡܢܚܬܐ ܕܥܡܠܘܟ ܒܟܠ ܡܩܒܠܘܢܘܬܐ ܥܡܘܟ ܒقنوات ܠܐ ܕܘ ܥܡܝܕܢ. لبنانية أو غير، ܟܡܝܠܗ ܟܡܛܠܒ ܡܢܘܟ ܡܢܚܬܐ ܕܙܡܪܬܐ ܣܘܪܝܝܬܐ، ܟܐܡܪ ܒܘܢܘ ܩܘܨܘ ܚܕܘ. ܘܩܕ ܡܢܚܬܢ ܘܗܢܝ ܐܫܢܐ. ܟܘܝܘ. ܗܝ وغير ܡܢܗ. ܝܥܢܝ ܟܬܒܐ ܩܘܠܐ ܐܘܢ ܟܡܐ ܚܬܢܘ ܗܝ ܘܦܝܐ ܝܘܢܢ ܕܪܓܘ ܚܢܘ ܟܘܙܢܘ ܚܕ ܕܘܟܘܬܐ ܪܒܐ، ܒܣ ܦܝܐ ܝܘܢܢ ܠܐ ܟܡܘܚܝܢܘ ܐܝܒܐ، لأنه ܒܘܢܘ ܩܘܨܘ ܐܝܟܘ ܕܟܬܝܘ، ܝܥܢܝ حتى بالسعودية ܥܒܕܐ ܒܝܘܡܢ̈ܐ أو مصر، ܟܚܘܙܐ ܕܡܝܕܘܠܐ ܙܒܢܘ ܠܙܡܪܬܘ ܬܪܝ ܕܡܘܓ ܡܫܡܥܢ ܚܘ ܥܒܕܘ ܘܠܫܘܢܐ ܕܐܘܢ ܕܟܬܝܘ ܕܝܕܝ ܝܥܢܝ. ܗܟܐ ܡܕܢܚܘܝܐ ܟܡܐ ܥܪܒܘܝܐ، ܝܥܢܝ ܒܘܢܘ ܩܘܨܘ ܟܡܫܡܥܘ ܠܪܘܠ، إنه ܚܙܝܐ ܘܟܬܝܘ غير ܠܫܘܢܐ، غير مو عربي ܝܥܢܝ. ܒܣ ܣܚܪܝܢ ܐܕܝܘܡ ܟܡܛܝܢܘ ܐܠܝܣ ܟܪܡ ܐܝܟ ܫܡܘܚܪܝܢܘ ܝܥܢܝ، ܟܟܘܚܪܝܢܘ ܕܣܥ عرب. ܗܘ استطاع ܘܫܪܫܝܕܐ ܒܚܕܘ ܢܩܐ. ܝܥܢܝ، ܗܢܝ طبعاً ܗܢܝ ܪܒܐ ܝܢܐ ܟܡ مشغولين عليه، ܒܣ ܐܘܢ ܕܘܡܝܬ ܟܡܐ ܟܘܠܝ ܟܬܢܐ ܒܝܢܘܬܝܢܐ، ܗܪܟܐ ܒܘܪܝܦܝ ܚܘܕ ܡܠܝ ܕܟܘ ܩܝܡܝ ܗܪܟܐ، ܟܚܘܙܐ ܕܟܡܦܩܝ ܙܡܝܪܘܬܐ عربي، ܘܚܙܐ ܠܝ ܚܡܢܐ ܢܩܐ ܒܡܫܬܘܬܐ ܡܢܘ ܩܝܡܘ ܟܡܦܩܬ عربي، ܘܐܡܪ ܟܘ ܢܦܩ ܠܝ ܒܘ YouTube clicks ܙܬܪ ܡܘ ܣܘܪܝܘܝܐ. ܝܥܢܝ ܠܟܠ ܐܢܐ ܡܢ مليونير ܟܬܘܝܐ ܒܬܪ ܕܘ click، أكيد ܠܟܘܝܐ مليونير ܡܢ ܒܬܪ ܐܝܐ. ܝܥܢܝ ܒܣ ܩܛܥܢܐ ܘاشتغالي ܕܘܟ ܫܒܩܘܢܐ، ܕܠܙܝܘ ܗܝ فكرة، ܠܟܘ ܒܥܢܘ فتحنا ܬܪܥܐ، ܒܣ ܐܡܐ ܦܝܐ ܝܘܢܢ غير ܢܩܒܘܬܐ ܗܢܟ، ܗܢ مستفادة ܡܘ ܠܫܘܢܐ ܕܝܕܢ، ܡܘ ܙܡܘܪܐ ܕܝܕܢ، مميز ܠܢ على الغير، ܝܥܢܝ ܟܝܬܘ ܡܝܕܝ ܡܫܚܠܦܘ، ܐܙܡܪܐ ܥܪܒܝܐ ܟܠܗ ܟܘ ܙܡܪܝ، ܘܒܘ مستوانܐ ܘܛܘܡܘ مستوانܐ، ܣܬ ܟܝܬ ܩܘܠܐ ܐܠܨܘܝܐ ܡܢ ܙܕܡܐ ܦܝܐ ܝܘܢܢ. ܐܡܐ ܗܝ ܙܡܪܐ ܠܗ ܙܡܪܬܘ، ܟܠ ܢܩܐ ܣܘܪܝܝܬܘ. يمكن ܣܬ ܐܝܕܘܟ ܕܟܬܝܘ ܐܝܒܐ ܗܝ ܕܟܘ ܛܠܒܘ المكاسب سياسية، إعلامية، ܝܥܢܝ ܦܘܠܝܛܝܩܘܝܐ. ܒܣ ܐܝܢܐ ܩܕ ܐܪܐ ܠܐ ܝܒܐ ܡܢܚܬܘ ܙܡܪܬܘ ܕܝܠܢܝܬܘ ܝܠܗ، ܙܡܪܬܘ خاصة، special، spécial ܝܠܗ، ܗܢܝ ܐܫܢܐ، ܝܥܢܝ ܒܣ ܟܦܝܫܝܢܐ ܙܡܪܝܢܐ، ܙܡܪܝܢܐ ܘܪܩܕܝܢܐ، ܐܘ ܝܘܡܐ ܘܠܝܠܐ ܒܥܒܪܐ، ܝܥܢܝ ܟܠܝܢܐ، ܟܠܝ ܘܙܒܢܘ ܥܡܝܢܐ ܟܒ ܙܡܪܝܢܐ ܘܪܩܕܝܢܐ، ܠܝܬ ܝܘܡ ܡܝܕܝ ܥܣܩܘ ܕܙܡܪܘ. ܐܠܝܣ ܟܪܡ ܥܡ ܚܒܘܠ، ܝܥܢܝ، ܒܚܪܬܐ ܕܫܒܥܐ ܝܪܬ ܟܕ ܐܬܐ ܥܠܝ ܡܝܕܢ، ܝܥܢܝ، ܗܢܟ ܗܘܐ ܠܗ لحن ܘܗܘܐ ܠܗ، ܝܥܢܝ، ܡܝܠܐ ܘألبوم ܫܬܘ ܕ89 ܗܘܐ، ܐܘ ܛܒܝܥܐ ܫܡܫܝܐ، ܕ83. ܒ89 ܢܦܩ ܛܒܝܥܐ ܫܡܫܝܐ، ܒܣ ܗܝ ܒ75 ܓܘ ܟܟܢ، ܡܙܡܪܐ ܠܗ ܬܪܝ ܙܡܝܪܘܬܐ. ܒܠܚܢܐ ܕܒܘܢܐ ܓܘ ܟܟܢ. ܒ77 ܗܝ ܘܡܚܣܘ ܓܢ ܟܪܬ، ܢܚܬ ܗܘܐ ܫܒܥܝ ܘܟܠ ܚܦܝܪܬܘ، ܝܥܢܝ. ܒ75. ܝܥܢܝ، ܩܕ ܥܠܝ ܡܝܕܢ ܫܓܝܠܝ ܠܗ ܘألبوم ܒ89، ܒܬܪ ܡܘ ألبوم ܗܘ، ܢܦܩ ܡܘ استوديو، ܒܬܪ ܡܝܢܐ، ܩܛܢܬܘ، ܠܐ ܙܡܪ ܠܗ ܣܘܪܝܐ. ܩܝ. ܝܐ، ܫܘܠܘ، ܝܥܢܝ، ܐܘܢܘ ܕܝܣܐ ܝܥܢܝ، ܚܕܘܢ ܢܘܫܐ ܐܝܟ ܕفيروز، ܡܪܬܐ ܠܗ ܡܨܠܐ ܠܗ ܒܘ ܣܘܪܝܐ فيروز، وماجدة الرومي، وعبير نعمة وغير. ܘوديع الصافي ܟܬܠܗ ܬܪܬܝ ܙܡܝܪܘܬܐ، ܕܝܠܘܢܘܝܐ ܕܝܕܗ، ܚܕܘ ܒܘ ܡܥܪܒܘܝܐ، ܚܕܘ ܒܘ ܡܕܢܚܘܝܐ. ܘܗܕ ܘܪ ܕܝܕܝ ܓܘ ܙܪܬܘ ܗܕ. ܝܥܢܝ، ܘܫܡܘ ܗܫ ܐܠܘܟ ܝܘܡ. ܘܫܡܘ حتى ܥܝܬܘܢܘ ܐܝܬ ܐܠܘܟ ܝܘܡ. ܣܘܪܝܘܝܐ أرثوذكس ܘܠܐ ܣܘܪܝܘܝܐ كاثوليك، ܘܒܛܘܪ ܥܒܕܝܢ ܗܕ ܐܘ ܕܡܪܕܝܢ ܘܟܘ ܥܝܫܬ ܒܓܘ ܙܪܬܘ. ܘܒܕ ܠܒܢܘܢ ܕܬ ܟܘ ܬܚܪܢ ܟܡܝܫܒܗܪ ܘܟܘ ܙܘܡܪ ܗܕ ܠܟ ܡܚܬܐ ܕܥܪܘܚ ܙܡܪܬ ܠܟܘ ܕܢܘ، ܝܥܢܝ، ܡܢ ܬܫܥܝܬܐ. ܝܐ، ܗܝ ܘܙܡܘܪܐ ܕܠܫܘܢ ܢܘܟܪܝܐ ܒܫܘܠܐ ܩܛܪܘ ܪܒܘܝܐ ܒܝܢ ܕܘ ܥܡܢ ܕܝܠܘܢܘ ܐܝܬ ܗܪܟܐ ܒܘܪܝܦܝ، ܝܥܢܝ، ܐܘܢܘ غلبة ܟܘ ܥܓܙܢܐ ܒܫܘܠܐ ܩܕ ܟܙܝܠ ܡܫܬܘܬܐ، ܝܥܢܝ، ܡܓܡܛܝܪܐ مثل ܗܪܟܐ ܬܪܘܐ ܚܙܘܝܐ ܫܡܥܝ ܠܗ ܣܬܐ، ܝܥܢܝ، ܡܫܬܘܬܐ ܡܝܫܥܬܘ ܫܝܬ ܘܠܝܫܥܬܘ حصار، ܝܥܢܝ، ܘܥܒܘܪܘ ܕܝܟܠܘ ܘܐܘܣܠܘ ܘܗܘܠ ܣܐ حصار، ܝܥܢܝ، 74 ܡܫܬܘܬܐ ܘܠܐ ܚܒܪܘ ܣܘܪܝܘܝܐ ܕܡܙܡܪ ܐܝܒܐ. ܙܡܘܪܐ ܣܘܪܝܘܝܐ ܕܓܢܘܦܩ ܒܦܪܣ ܚܙܘܐ ܕܐܡܪ ܐܘܢܘ ܙܡܘܪܐ ܛܘܡܝܢܝ ܒܘ ܣܘܪܝܘܝܐ ܠܝܬܘ. ܒܣ ܕܚܘܙܬ ܠܗ ܕܪܘܠ ܠܟ ܙܘܡܪ. ܝܥܢܝ، ܠܟܘ ܕܢܘ ܡܢ ܟܘ ܚܘܙܢ ܒܠܫܘܢ ܢܘܟܪܝܐ، ܝܥܢܝ، ܘܟܘ أكيد ܢܘܣܝ، أكيد ܠܐ ܡܘܪܐ ܕܝ ܡܫܬܘܬܐ ܛܠܒܐ ܙܡܪܝܘܬܐ ܐܢܝ ܟܠܗ. ܝܥܢܝ، ܐܘܢܘ ܣܝܡܘܠܝ ܢܩܒ ܙܡܘܪܐ ܐܬܝ ܕܝܣܐ ܙܡܪ ܠܗ 70 ܒܡܘ عربي، ܐܙܝܠ ܓܒܐ ܘܡܢܘ ܚܒܪܘ، ܟܬܠܝ ܚܒܪܘܢܐ ܡܘ باكستان ܗܪܟܐ ܒܚܢܟܐ طبعاً. ܡܐ ܠܟ ܙܡܪܬ باكستاني ܐܠܝ. ܝܥܢܝ، ܟܠ ܢܩܐ ܟܘܬܢ ܟܬܘܠܢ ܪܘܚܝܐ ܒܬܪ ܕܘ ܥܡܘ، ܢܘ ܥܡܘ ܟܘ ܛܘܠܒ. ܡܐ ܐܝܢܐ ܩܕ ܥܒܝܪܘ ܙܡܪܬܘ ܣܘܪܝܝܬܐ ܘܥܡܘ ܛܠܒܘ ܝܠܗ ܘܠܐ ܘܙܡܘܪܐ ܦܪܕ ܠܗ ܥܠ ܥܡܢܘ ܕܫܘܡܥ ܣܘܪܝܘܝܐ ܘܕܪܘܩܕ ܣܘܪܝܘܝܐ ܘناجح ܝܠܗ. ܬܘ ܛܠܒܝ ܡܝ ܝܘܢܐ ܓܣܝ. ܬܘ ܛܠܒܝ ܡܝ ܡܐ ܠܝܢܕܐ ܓܘܪܓ، ܡܐ ܐܫܘܪ ܒܝܬ ܣܪܓܝܣ، ܡܐ ܣܪܓܘܢ ܓܒܪܝܐܝܠ. ܚܕ ܓܗܐ ܗܢܟ. ܟܝܬܘ، ܝܥܢܝ ܟܝܬܘ ܗܪ ܟܐ ܦܪܫܘܢܐ ܒܝܢ ܡܢ ܕܢܚܘܝܐ ܡܥܪܒܘܝܣܐ طبعاً، ܠܐ ܥܒܪܝܢܐ ܒܘܫ ܝܘܠܢܐ، ܒܣ ܗܘ ܓܫ ܡܥܪܒܘܝܐ، ܝܥܢܝ، ܐܘܢ ܟܢܘܛܪܢ ܡܙܡܘܪܐ ܕܝܢ ܐܕܝܘܡ، ܟܝܬܘ ܚܡܐ ܡܐ ܚܙܘܝܐ ܣܟܬܘܠܢ ܘܟܐ ܛܠܒܝ 5000 ܘ8000 ܘܗܘܠ 11000 ܠ14000 ܟܐ ܛܠܒܝ ܙܘܙ̈ܐ، ܝܥܢܝ. ܘܡܕ ܟܢܘܛܪܢ ܡܢ ܐܕܝܘܡ ܝܢܐ ܩܕ ܕܡܝܕܐ ܕܙܘܙ̈ܐ ܡܘ ܥܡܢܘ ܡܕܥܝܪܘ ܡܕ ܠܗ ܥܡܢܘ. ܘܥܡܢܘ، ܚܘܕܡܠܝ، ܟܐ ܒܝ ܡܫܓܠܢܘ ܥܠ ܪܘܚܝ ܕܟܬܢܚܝ ܕܘܪܐ ܟܐ ܒܝ ܡܕܝܢܬܐ ܕܘܝܣܒܕܢ. ܟܘܕ ܝܢܐ ܒܘܢܐ ܩܘܨܘ 20 ܪܩܕܐ. ܝܥܢܝ ܒܚܕ ܓܗܐ ܕܡܣܝܡܝܢ ܗܘܠ 20 ܪܩܕܐ ܡܪܩܕ ܗܘܐ. ܐܕܝܘܡ ܕܐܬܐ ܠܝ ܙܡܘܪܐ ܕܙܡܪ ܠܝ ܫܘܝ ܘܡܪܕܠܝ ܘܥܪܒܝ، ܗܢܝ ܟܠܗ ܗܙ، ܘܒܘܬ ܠܗ ܪܩ ܙܡܪ ܠܝ ܙܡܪܬܘ ܣܘܪܝܝܬܘ، ܘܒܝܗܢܐ ܒܝ ܬܘܪܬܐ ܕܟܘ ܣܝܡܝ ܘܗܢܐ ܗܘܣܐ غير ܡܘ ܝܘܢܢܝ ܘܡܘ ܥܪܒܝ ܠܝܬܘ، ܡܟܦܘ ܝܫ ܠܗ ܡܕܐ ܦܐܫ ܠܗ ܫܡܘ ܕܫܝܚܢܝ ܘܫܡܘ ܦܝܕܐ ܚܘܕܡܠܘܟ ܗܢܝ ܒܓܝܐ. ܩܛܠܘ ܕܡܪܕܘܬܘ، ܡܘܚܣܐ ܟܘ ܛܠܒܢܘ ܡܙܡܘܪܐ ܕܝܢ ܘܪܟܣܐ ܩܪܝܬܘ، ܒܘܥܘܬܘ، ܢܘܟܪܘ ܚܡܢܘ ܟܠܗ ܒܫܘܠܘ. ܒܘܢܐ ܩܘܨܘ ܘܟܠܢܐ ܕܟܘ ܬܠܚܘ، ܐܙܘܙܐ ܕܟܘ ܬܠܚܘ، ܡܕܥܝܪܘ ܡܕ ܠܗ ܥܡܢܘ. ܝܥܢܝ ܐܕܝܘܡ ܘܟܬܘ ܡܕ ܠܟ ܡܘܛܐ ܠܗ، ܝܥܢܝ ܠܬܝܘ ܗܝ ܠܟ ܙܐ ܗܝ ܟܘ ܙܡܪ، ܙܘܙܐ ܠܟ ܡܘܛܐ ܠܗ ܡܘ ܥܡܘ. ܐܝܦܘܬܘ ܠܘ ܥܡܘ ܙܡܘܪܐ، ܘܟܠܘܙ ܡܘ ܙܡܘܪܐ ܐܢܐ ܩܐ ܡܥܫ ܕܒܬܪܐ، ܝܥܢܝ ܗܟܐ ܠܚܢܘܢܐ ܝܘ، ܗܟܐ ܟܬܘܒܐ ܝܘ، ܘܗܟܐ ܣܝܘܡܐ arrangement، ܝܥܢܝ ܗܘܣܐ ܟܠܘܙ ܡܠܐ ܙܘܙܐ ܟܘ ܕܢܘ. ܒܣ ܙܘܙܐ ܟܘ ܡܘܛܠ ܠܗ ܙܡܘܪܐ ܕܐܕܝܘܡ، ܝܥܢܝ ܚܘܕ ܕܘܥܪܢܘ، ܝܥܢܝ حبيب موسى ܒܘ ܙܒܢܐ ܕܐܬܐ ܗܘܐ ܒ1000 ܡܪܟܒ ܡܘܣܘܝܕ ܠܐܘܪܝܦܝ. ܗܢܘ ܕܘܡܟ ܗܘܐ ܒܒܘܬܝܕܢ ܘܠܘ ܐܬܐ ܠܗ ܘܠܘ ܡܝܕܐ، ܝܥܢܝ. ܐܕܝܘܡ ܐܢܐ ܩܕ ܕܘܒܬ 5000 ܘ6000 ܘ10000 ܘ14000 ܠܙܡܘܪܘ، ܐܝܢܐ ܩܕ ܒܝܫܬܘ ܕܣܡܠܗ ܡܘ ܐܠܦܘ، ܝܗܘܐ ܬܪܘܡ ܚܠܩ 15000 ܡܢܗ ܘܚܕ ܠܘ ܒܚܪ ܟܘ ܡܢܘ ܟܢܩܐ. ܬܪܘܡ ܚܠܩܐ ܘܚܘܙܐ ܡܘܓܢܘܦܩ ܒܝܢܐ، ܝܥܢܝ. 10 ܙܡܝܪ̈ܘܬܐ ܒܝܫܬܘ ܗܘܢܘ ܟܘ ܡܢܘ، ܟܘ ܡܢܘ 10 ܙܡܝܪ̈ܘܬܐ، 10 ܙܡܘܪ̈ܐ، ܒܘܢܐ ܩܘܨܘ 10 ܙܡܘܪ̈ܐ ܟܬܢܐ ܒܗܘܢܝ، ܬܦܐ ܟܠ ܫܬܐ ܡܘܦܩܝ 10 ܙܡܝܪ̈ܘܬܐ. ܠܐܢܘ ܚܘܕܡܠܝ ܘܟܬܘ ܚܕܝܪܘ ܝܘ. ܘܡܠܚܢܢ ܣܟܝܒܐ ܣܡܐ، ܒܣ ܟܠܘܙ ܡܩܘܠܐ ܒܚܬ ܘarrangement، ܡܕܚܝܢ ܠܝܬ، ܝܥܢܝ. ܬܪܘ ܠܡܝ ܠܝ إنه مكلف ܝܘ غلبة ܘܟܙܐ ܙܘܙܐ غلبة ܘvideo ܘܡܐ video. ܠܟܘ ܕܢܐ، ܐܘܢܘ ܠܬܢܘ ܩܢܝܥ ܘܡܝܕܢܘ، ܝܥܢܝ، ܒܫܘܠܘ، ܝܥܢܝ، ܢܘܦܩ ܠܢ ܐܘܢܘ ܠܟܘ ܡܢܘ ܡܘ 50 ܙܡܝܪ̈ܘܬܐ ܗܐ ܚܒܪܘ، ܐܘܢܘ ܟܘ ܪܕܝܘ ܒ50 ܙܡܝܪ̈ܘܬܐ ܒܝܫܬܘ. ܕܘܬܝܢ 50 ܙܡܝܪ̈ܘܬܐ ܕܦܫܠܢ 10 ܢܕܝܦܐ ܡܢܗ، ܘܐܝܢܐ ܩܕ ܡܫܝܢ ܠܘܟ ܡܟܝܬܘ ܒܗܘܢܘܟ ܐܪܒܥܐ ܙܡܝܪ̈ܘܬܐ ܕܘܬܐ ܠܝ ܐܪܒܥܐ ܡܢܗ، ܕܘܡܢܘ okay ܡܛܝܘ ܐܓܪܬܘ. ܒܣ ܐܝܢܐ ܩܕ ܐܪܒܥܐ ܙܡܝܪ̈ܘܬܐ ܗܕ، ܘܐܘܢܘ ܕܠܩܘܛܪܝܢܐ ܕܡܝܢܢ ܕܟܬܢܐ غلبة ܩܪܝܘ ܠܙܡܪܬܘ، ܠܡܘܬܐ ܙܡܪܬܬܐ، ܘܐܘܢܘ ܐܡܝܪܘ ܠܝ ܒغير ܕܟܘܬܣܬܐ، ܝܥܢܝ. ܟܘ ܡܢܘ ܐܙܡܘܪܐ ܐܢܝ، ܟܘ ܡܫܒܗܢ ܦܢܝ ܐܢܐ ܩܕ ܟܘ ܛܥܢܝ ܐܢܐ ܥܫܐ، ܐܝ ܬܒܘܬ، ܟܘ ܡܫܒܗܢ ܦܢܝ ܟܘ ܛܥܢܝ ܐܝ ܙܡܪܬܘ ܟܠܐ ܒܘ ܬܒܘܬ ܝܘ، ܟܠܐ ܐܙܘܠܢ ܕܩܒܪܝ ܠܗ. ܘܗܬܐ ܟܘ ܡܢܘ ܠܘܟ بشكل ܣܪܛܘ، ܝܥܢܝ، ܦܝܫܘ ܒܗܘܢܝܐ إنه ܗܬܬܘ. ܘܐܘܢܘ ܟܘ ܡܢܘ ܒܣ ܐܙܡܘܪܐ ܝܢܐ. ܠܟ ܡܚܬܢܘ، ܝܥܢܝ، ܡܢ ܝܘܢܘ ܢܥܝܡܘ طبعاً، ܒܩܕܘܠܐ ܕܘ ܫܡܘܥܘ. طبعاً ܚܘܙܝ ܟܠ ܚܕ ܫܡܘܥܘ ܚܬܘܗܝ ܕܡܫܓܠ ܒܩܒܝܠܬܐ، ܡܗܘܝܙܐ ܝܥܢܝ، ܡܘܦܨܚ ܗܘܐ ܝܢܘ. ܢܦܩ ܗܘܐ 20، 30 ܚܬܘܬܝ ܘܚܬܘܬܘܟ، ܡܬܝܩܢܘ ܒܠܟܐ ܡܫܚܠܦ ܗܘܐ ܡܝܕܐ. ܒܣ ܐܘ ܥܡܘܣܐ ܠܟܘ ܕܢܐ ܒܠܟܐ دلائل، ܪܡܙܐ ܕܦܫܘܪܘܢܐ ܗܪ ܟܐ ܒܓܘܠܘܬܘ. ܥܡܘ ܙܒܢܘ ܟܘ ܪܚܩܝܢܐ ܡܢ ܡܪܕܘܬܝܕܢ، ܟܚܘܙܬ ܠܝ ܫܘܢ ܢܘܟܪܝܐ ܓܥܒܪܝ، ܥܠܡܘܬܝܕܢ ܗܘ ܡܫܓܘܠܐ ܘܣܪܝܘܝܘ، ܘܙܘܚܝܒܐ ܝܥܢܝ، ܟܘ ܗܝܣܐ ܬܘܝܐ ܝܥܢܝ. ܒܣ ܐܘܢܘ ܟܘ ܝܗܒܠܝ ܠܩܐ ܚܘܕܡܠܘܟ ܙܡܘܪܐ ܕܟܘܬܐ ܡܘ ܐܬܪܘ، ܘܗܘ ܡܘܦܩ ܡܝܕܐ، ܝܥܢܝ، ܘܙܠܡ ܩܐܡ ܒܡܪܕܘܬܐ ܟܠܘܙܡ ܗܫ ܦܘܫ ܐܝܒܐ ܝܥܢܝ. ܗܬܐ ܝܥܢܝ، ܚܘܕܡܠܝ ܘܫܘܠܘ ܕܐܢܝ ܫܘܢ ܢܘܟܪܝܐ ܕܟܘ ܥܒܪܝ، ܠܐ ܡܫܬܘܬܢ ܐܝ ܟܡܢܟܐ ܕܟܘ ܥܒܪܘ ܥܕܘ ܒܩܘܪܕܘܝܐ ܝܥܢܝ ܕܟܘ ܙܡܪܝ، ܝܥܢܝ، حبيب موسى ܘܚܒܪ̈ܢܐ ܕܢܦܝܩܝ ܕܫܘܕܢ ܒܬܪ ܬܘܚܐ ܙܡܘܪܐ ܘܗܘ ܚܢܐ ܒܡܫܬܘܬܝܕܢ. ܐܕܝܘܡ ܟܠܐ ܓܕܘܥܪܐ ܕܝܣܟ ܚܘܙܬ ܥܠܝܡܘ ܕܗܪܟܐ ܩܐܡ، ܥܡܪܗ ܠܘܝ 20 ܫܢ̈ܐ ܟܠܐ ܓܝܘܠܐ ܦܝ ܟܡܢܟܐ ܘܛܘܠܒ ܫܒܫܐ. ܐܘܢܘ ܠܟ ܡܝܟܘ ܡܗܝ، ܠܟ ܦܗܡܢܘ ܠܗ ܐܘܢܘ، ܝܥܢܝ، ܡܘܚܣܐ ܡܘܟܐ ܝܘܬ ܠܝܒܝ، ܟܠܗ ܟܘ ܡܢܘ ܠܗ. ܐܘܢܘ ܟܬ ܠܝ ܩܛܪܐ ܒܘ live، ܒܘ بث، إنه ܝܩ ܡܣܬܝܕܘܟ ܚܝܘܪܬܘ ܝܘ، ܘܝܟ ܟܬܒܬܘ ܚܝܘܪܬܘ ܝܘ. ܐ comment ܠܝܒܝ ܚܘܙܢܐ إنه جورج قرياقس ܟܬܝܒܐ ܡܝܕܐ ܝܪܝܟܘ غلبة. ܟܡ ܫܐܝܠ ܓܕܘܬܝܢܐ على حلول ܡܢܗ، ܝܥܢܝ. ܓܕܘܬܝܢܐ ܒܣ، ܡܢܘܟ ܝܥܢܝ ܢܩܙܘ، ܘܥܡܝܕܢ ܗܝ ܥܡܘ وحيد ܒܝܢ ܠܐ ܥܡܝܕ. ܘܡܕܐ ܕܟܘܕܢܘ ܐܘܢܘ، ܘܕܥܝܫܢܘ ܥܡܝܗܝ ܘܒܝܢܘܬܝܗܝ، ܘܥܡ وحيد ܠܝܬ ܠܗ ستيريو، ܠܝܬ ܠܗ نقد، ܠܝܬ ܠܗ critique. ܐܕܝܘܡ غير ܡܢܝ ܘܡܢܘܟ ܘܟܡܘ ܢܘܫܐ ܠܐ ܟܐ ܡܫܓܠ. ܐܪܐ ܠܐ ܟܐ ܒܥܝ ܡܚܒܢܝ ܢܘܫܐ ܡܢܝܗܝ، ܟܐ ܒܥܝ ܦܝܫܝ ܓܝܓܝ ܒܥܝܢܐ ܕܟܠܝܗܝ. ܩܝ ܒܥܝܢ ܠܚܕܘܕܐ ܝܬܒܬܘܢ ܥܡܝ، ܐܘ ܡܫܓܠܬܘܢ ܒܬܠܝܦܘܢ ܥܡ ܥܒܘܕ ܟܡܘܬܘܢ ܡܕܐ ܕܟܡܝܢܐ ܠܗ. ܒܣ ܠܐ ܪܘܐ ܕܝ ܬܘܬܬܐ، ܕܟܬܢܐ ܒܣ ܐܘܢܘ ܗܬܘ، ܐܘܢܘ ܗܬ، ܠܐ ܟܐ ܡܫܓܠܘܬܘܢ. ܝܥܢܝ ܟܕܥܘܬܘܢ ܟܠܝܗܝ ܝܢܐ ܟܕܥܝܢܐ ܘܟܐ ܐܝܟܘ. ܒܣ ܟܐ ܦܝܫܝܢܐ ܟܝܡܘܢ ܣܪܛܝܢܐ ܐܚܢܢ ܬܠܬܐ ܐܪܒܥܐ ܝܢܐ ܚܡܫܐ ܝܢܐ ܐܫܬܐ ܝܢܐ ܕܟܐ ܡܫܓܠܝܢܐ ܐܘܚܐ ܥܠܘܥܐ. ܠܐ ܪܘܐ ܠܩܘܡܐ ܕܟܠ ܢܘܫܐ ܬܪܘ ܟܝܡܘ. ܝܥܢܝ، ܐܘܢ ܠܐ ܟܐ ܡܗܡ ܠܝ، لأنه ܒܙܒܢܘ غلبة ܐܘܠܨܘܝܘ ܝܢܐ، ܘܒܕܘܟܬܘ غلبة خطيرة ܝܢܐ. ܟܬܒܐ ܩܫܘܥܐ ܕܥܡܘ، ܐܬܪܘ، ܥܠ ܝܪܥܘ، ܠܝܬܠܢ. ܐܕܝܘܡ ܐܝ ܡܪܕܘܬܐ ܐܝ ܕܢܣܬܐ، ܘܐܝ ܙܡܘܪܬܘ ܩܝ ܟܘܢ ܪܟܙܝܢܐ ܐܘܢܘ ܗܬ ܥܠ ܐܝ ܙܡܘܪܬܘ. ܘܥܡ ܐܝܕܢ بصراحة ܠܝܬ ܝܘ ܩܪܝܘ ܕܟܬܘܒܝ. ܘܠܝܬܠܢ مثلا ܬܫܥܝܬܐ ܕܢܚܬܝ وكذا، ܟܬܠܢ 600 ܡܐܡܪ̈ܐ. ܗܝ طبعا ܟܬܘܒ ܒܠܟܐ 10، 20، 30 ܠܘ ܙܒܢܝ ܠܗ. ܐܝ ܙܡܘܪܬܘ هي ܐܝ وحيدة ܝܘ ܕܟܝܒ ܐܕܝܘܡ ܒܘ ܙܒܢܢܘ، ܕܟܘܛܢܘ ܐܝ ܡܪܕܘܬܐ، ܟܘܛܢܘ ܐܘ ܠܫܢܘ، ܟܘܛܪܝ ܐܘ ܥܡܢܘ ܗܫ ܡܨܪܘ. ܐܝ ܚܕܘ ܡܐ عوامل ܕܟܬܢܐ غلبة ܐܘܠܨܘܝܐ ܘܒܩܡܝܬܐ ܕܡܬܝܩܢܘ ܐܝ ܙܡܘܪܬܘ. ܗܢܝ criminals ܝܢܐ، مجرمين ܝܢܐ ܡܬܝܩܢܬ. ܘمكتب ܙܒܢܘ ܟܬܒ ܥܠܝܗܝ ܚܕ مجرمين. ܗܢܝ ܟܡܘܚܢ ܫܠܦܐ ܒܓܫܡܐ ܕܝ ܐܘܡܬܬܐ. ܚܕ ܐܝܕܪ ܘܢܘܫܐ ܡܘܩܕܐ ܘܙܒܢܬܐ ܘܬܥܒܬܐ ܘܚܠܡܘܢܬܐ ܕܡܥܡܪܝ ܐܝ ܙܡܘܪܬܬܐ ܘܐܝ ܡܪܕܘܬܬܐ ܘܡܐܡܪܢܘ، ܘܗܢ ܟܘܬܢ ܟܡܕܪܢ ܘܡܝܕܢܘ. ܒܣ ܐܘܢܘ ܡܫܓܠܝ ܐܝܕܝ ܡܢܝܗܝ. ܘܠܘ ܟܘܒܢܘ ܕܗܘܐ ܫܘܓܠܘ ܒܝܢ ܐܠܝ ܘܠܐ ܚܕ ܡܢܝܗܝ. ܘܠܐ ܟܐ ܒܘܣܡ ܠܝ. ܘܐܝܢܐ ܩܕ ܕܘܬܐ ܠܝ، ܝܥܢܝ، إنه فلان ܟܘܒܐ ܟܡܐ ܡܓܨܢܘ، إنه ܗܫ ܟܐ ܕܥܪܢܘ ܠstress ܘܐܪܒܥܐ ܚܡܫܐ ܫܢ̈ܐ ܗܠ ܕܡܢܚܬ ܙܡܘܪܬܘ، ܘܗܝ ܐܒܘ ܡܢ ܗܘܝ ܡܢ ܙܡܘܪܬܘ، ܝܥܢܝ ܟܬܠܝ ܬܪܬܝ ܡܪܕܠܝܐ، ܒܬܪ ܗܝ ܐܚܝ ܡܢ ܗܘܝ ܟܬܠܝ ܚܕܘ لبنانية، ܟܬܠܝ ܚܕܘ كذا، ܟܬܠܝ ܚܕܘ ܘܒܬܪ. خلاص. ܝܥܢܝ، ܠܐ ܟܐ ܣܝܡܬ ܐܝܩܘܪܐ ܠܙܡܘܪܬܬܐ ܐܘܢܘ ܕܐܝܡܐ. ܩܘܠܐ ܥܠܝܡܐ ܒܢܘܬܐ ناعمة، حتى لو ܠܘܢ غلبة ܐܘ ܚܘܘܣܬܐ، ܒܣ المهم ܦܐܫ ܬܪܝ ܙܡܘܪܬܐ ܢܦܩܘ ܠܘ ܒܗܪܐ. ܝܥܢܝ، ܐܦ ܫܟܐ ܕܚܪܘܝܐ ܟܬܠܢ، ܓܡܘܚܝܢ ܢܣܬܐ ܘܚܘܙܝܢ ܡܓܢܘܦܩ ܡܢܗ. ܝܐ ܗܝ، ܫܡܘ ܕܘܬܝܢܐ ܠܘ ܫܪܝܘܢܐ ܕܘ ܩܛܪܢܐ، ܚܒܪܘ ܓܘܪܓ ܩܘܪܝܩܘܣ ܡܫܝܐ ܝܠܗ ܐܪܟܐ، ܝܥܢܝ ܡܢ ܝܘ ܫܪܝܘܢܐ. ܐܘܢܘ ܟܚܘܙܝܢܐ ܒܝܘ ܡܢܝ ܗܕܣܐ ذكر ܠܘܟ، ܝܥܢܝ، إنه ܟܬܠܢ ܒܘܬܪܘ ܫܡܘ ܝܪܩܘܬܐ ܐܘ ܐܝܠܘܢܐ ناعمة ܟܠܐ ܟܝܘܥܐ، ܝܥܢܝ. طبعا ܛܠܒܝܢܐ ܕܠܘܐ ܩܛܪܐ ܘܕܠܘܐ ܩܪܘܒܐ ܘܚܝܐ ܬܘܢ ܒܣܝܡܐ ܙܬܪ ܡܘܚܐ، ܝܥܢܝ، ܥܕܘ ܟܘܕܝܢܐ ܥܣܩܘܢܐ ܚܝܐ ܠܘ ܙܬܪ ܡܘܚܐ ܒܣܝܡܐ ܕܒܣܡܝ، ܕܩܘܕܪܝܢܐ ܘܐܝܠܘܢܢܐ ܕܡܪܘܝܢܐ ܠܗ، ܝܥܢܝ، إنه ܟܬܠܢ ܩܘܠܐ ܬܡܐ ܒܘܬܪܘ ܓܢܘܚܬܐ، ܝܥܢܝ، ܚܕ ܒܣ لازم مفتكر ܐܝ ܓܘܙܪܬܐ ܟܠܗ ܡܫܓܘܐ ܡܙܢܘ ܠܐ ܦܐܫ ܙܡܘܪܐ. ܘܗܝ ܘܟܬܠܢ ܐܝ ܚܪܝܬܬܐ، ܐܝ ܫܬܣܬܘ ܕܐܠܝܣ ܚܢܐ ܘܢܝܪܒܘ ܘܒܝܬ ܟܢܝ، ܐܬܐ ܕܟܘܣܝܡܘ ܙܡܝܪܘܬܐ ܠܐܝܛܠܝܘܬܐ. ܐܝܢ، ܒܣ ܝܥܢܝ ܚܕ ܒܣ مفتكر إنه ܐܝ ܩܡܫܠܘ ܒܙܠܝܢ ܟܬܘܐ ܐܘ ܢܒܥܘ ܕܙܡܪܬܘ ܣܘܪܝܝܬܘ ܚܠܝܘܐ ܡܙܡܘܪܐ، ܝܥܢܝ ܦܐܫ ܐܡܫܬܘܬܝܢ ܠܘ DJ ܦܐܫ ܡܠܚܝ ܗܘܐ، ܝܥܢܝ، ܠܘ ܕܪܓܢܘ ܚܘܙܝܢܐ ܡܩܐ، ܝܥܢܝ ܡܚܝܠܐ ܝܢܐ ܡܩܐ ܢܦܠ ܘܥܡܢܘ، ܒܣ ܥܠܡܬܐ ܟܠܗ ܕܝܣܐ ܟܚܘܙܝܢܐ ܟܝܕ ܣܒܪܘ. ܘܗܘ ܣܒܪܘ ܟܚܘܙܝܢܐ ܬܡܐ ܒܫܘܠܘ ܒܝܘܡܢ، ܝܥܢܝ ܟܚܘܙܝܢܐ ܥܠܝܡܐ ܒܥܣܩܘܬܐ ܕܟܬܐ، ܒܚܝܐ ܥܣܩܐ ܕܟܬܐ ܒܘܬܪܘ، ܟܐܢܐ ܟܡ ܐܢܬܓܝ. ܟܘܢ ܦܩܕܢ ܩܘܠܐ ܚܕܬܐ، ܩܝܢܘܬܐ ܚܕܬܐ، ܘܬܘܕܝ ܣܓܝ ܠܐ ܡܥܕܪܘܢܐ ܟܠܗ، ܡܠܘܟ ܐܢ ܫܡܘܢܐ ܟܠܗ، ܟܠܗ ܪܚܝܡܐ ܥܠ ܒܢܐ، ܬܘܕܝ ܐܠܗ، ܝܥܢܝ ܐܕܝܘܡ ܗܪ ܟܐ ܒܘܪܝܦܝ، ܕܟܬܠܢ ܐܙܘܙܐ ܘܕܟܬܠܢ ܐܡ ܟܘܢܐ ܘܟܬܠܢ ܐܝ ܒܣܝܡܘܬܐ ܘܟܬܠܢ ܐܡ ܒܢܐ ܠܦܘܬ ܕܝܘܪܘܬ، ܥܡ ܟܠ ܚܒܘܠ ܠܐ ܟܢܘܦܩ ܠܢ ܚܘܬ ܟܢܘܦܩ ܒܘܬܪܘ. ܠܝܬ ܘܠܐ ܣܥܬܐ ܘܠܐ ܡܫܬܣܬܐ ܘܠܐ ܫܘܬܘܣܐ ܟܡ ܥܕܪ ܙܘܙܘܠܐܝܬ ܡܝ ܚܣܐ ܕܘ ܡܘܡܘܢܘ ܠܙܡܪܬܐ. ܗܝ ܐܕܝܘܡ، ܠܐ، ܠܐ، ܒܘܬܪܘ ܟܡ ܥܕܪ، ܒܘܬܪܘ. ܝܥܢܝ، ܡܠܦܘܢܐ ܥܠ ܟܬܐ ܐܘܠܨܢ ܟܠܗ ܐܕܝܘܡ ܐܘܦܟܘ ܘܡܘܟܠܘܫܬܘܝܘ. ܥܠ ܡܢܣܬܐ ܟܘ ܫܘܓܠܝ ܝܥܢܝ. ܟܡܢܬܓܝ، ܙܝܕ ܡܬ ܟܘ ܩܘܝܡ ܗܪ ܟܐ ܒܘܪܝܦܝ. ܗܘ ܚܝܘ. ܐܘܢ ܕܡܫܝܠܬ ܠܝ ܟܠܘܙܡ ܟܠ ܡܙܡܘܪܢܝܐ ܟܐ ܥܨܪܘܢ 15، ܠܘܙܡ ܟܠ ܡܫܬܘܬܐ ܕܘܒܢ ܡܬܐ 300 ܝܘܪܘ ܠܝ ܓܘܙܪܬܐ ܕܣܝܡܝ ܙܡܝܪܘܬܐ ܚܕܬܐ، ܠܐ ܢܝ ܐܚܬܐ، ܠܘ ܐܠܗ. ܗܝ ܗܢܟ ܠܟܒܥܝ، ܒܣ ܠܟ ܫܡܝܥܐ ܥܠܝ ܡܣܡܢܐ. ܠܟܒܥܝ ܗܢܟ ܣܬܕ، ܠܘ ܡܚܫܘܢ ܠܐ ܣܡܐ ܡܥܕܪܐ، ܝܥܢܝ ܒܬܪ ܡܘܕܘ. ܫܘܒܝܢܘ ܙܡܪܬܘ ܠܥܠܝܡܐ ܐܘ ܥܠܡܬܐ ܒܘܬܘ، ܟܗܪܒܐ ܠܝܬܘ، ܡܝܐ ܠܝܬܘ، internet ܠܝܬܘ، ܢܩܒܘܬܐ أمان ܠܝܬܘ، ܒܓܘ ܕ10 ܝܘܡܐ ܕܒܝܫܒܐ، ܟܥܒܪ ܐܘ ܟܥܒܪ ܠاستوديو، ܟܡܬܝܡܝ ܠܗ ܘܟܢܦܩܝ. ܟܡܬܝܡܝ ܠܗ ܘܟܢܦܩܝ. ܗܪܟܐ ܦܪܕܝܣܐ ܝܘ ܟܠ ܡܕܐ ܟܝܬܘ، ܓܕܡܚܝ ܥܠ 4، 5، 6 ܫܢ̈ܐ ܒܚܒܝܬܘ ܓܕܡܠܘܟ ܠܘ ܟܘܒܥܢܐ. ܚܝ، ܡܟܫܘܡܐ ܣܘܪܝܘܝܐ ܐܠܘ ܛܘܪܐ ܠܘܟ. ܠܘܟ ܙܡܪܢ ܣܘܪܝܘܝܐ. ܝܐ ܗܝ ܚܕ ܡܠܝ ܠܘܟ ܟܠܘܙܡ، ܒܠܟܐ ܐܚܢܢ ܟܡܘ ܒܢܝܐ ܝܢܐ ܟܠܘܙܡ ܡܫ ܡܪܓܫܝܢܐ ܐܘ ܥܡܐ ܕܩܘܝܡ ܥܠ ܫܘܠܢܐ ܝܥܢܝ. ܝܥܢܝ ܐܘ ܩܛܪܢܐ ܟܬܠܢ ܒܥܝܬܘܣ، ܚܒܪܘ ܓܘܙܝܦ، ܝܥܢܝ ܐܕܝܘܡ ܟܚܘܙܝܢܐ ܟܗܢ̈ܐ ܕܟܘ ܩܝܡܝ ܗܪܟܐ، ܡܘܠܕܝ ܗܪܟܐ، ܟܝܠܦܝ ܓܢܘ عربي ܘܕܡܝ السلام على جميعكم، ܐܠܝܢܐ. ܝܥܢܝ ܗܝ ܣܚܐ ܠܟܦܘܗܡ ܠܗ ܝܥܢܝ، ܩܝܒܘܠܝ ܫܘܢܝܕܘܟ ܠܟܘܪܙܐ ܕܥܠ ܥܡܢܘ ܟܦܘܗܡ ܠܘܟ ܝܥܢܝ. ܝܥܢܝ ܕܡܘ ܘܕ ܒܢܠܦܝܘ ܕܕܝܪܘ ܟܬܠܢ ܕܠܘܫܝ ܘܟܘܡܢܘ ܘܚܕ ܟܡܝ ܠܐ ܘܠܕ ܠܐ ܬܠܕ، ܝܥܢܝ ܒܚܝܐ ܝܥܢܝ ܠܟܒܥܝ ܬܡܝܕܐ. Google Translate ܠܝܬܠܢ. ܒܠܟܐ ܗܘ ܥܡܐ وحيد ܒܪܝܬܐ ܕܠܝܬ ܠܗ Google Translate. ܝܥܢܝ طيب، okay، ܠܝܬܠܢ ܫܝܬܣܬܘ ܬܚܡܢܐ، ܒܣ ܗܡ ܐܝܬܘ. ܝܥܢܝ ܕܟܬܝܘ ܙܕ ܫܝܬܣܬܘ ܟܬܠܐ ܡܟܘܢܐ ܘܟܬܠܐ ܝܘܩܪܘ ܘܡܥܬܪܦܘ ܝܘ ܐܝܒܐ ܡܘ ܥܡܘ ܘܡܐ ܥܡ ܚܒܝܢܐ ܘܡܐ دول ܘحكومة ܟܝܒܚ ܘܫܘܓܠܘ ܥܡܠܘ ܠܬܚܘ ܗܢܟ ܣܬܐ ܡܐ ܗܢܟ ܣܬܐ ܙܡܘܪܐ ܝܢܐ. ܕܝܪܘܝܐ ܘܩܘܝܬܪܡܐ ܟܠ ܝܢܐ ܒܘܠܫܘܢ. ܝܥܢܝ ܕܪܣ ܟܠܝ ܚܒܪܘ ܘܝܥܝܬܘ ܫܘܬܘܣܐ ܝܚܝܕܘܝܐ ܘܥܡܘ ܕܠܟܡ ܚܫܘܠܐ. ܝܥܢܝ ܐܕܝܘܡ ܗܟܐ ܩܫܘ ܝܘ، ܗܟܐ ܚܣܝܘ ܝܘ، ܗܟܐ ܦܛܪܝܪܟܘ ܝܘ ܕܘܡܪ جماعة ܕܡܗܝܡܢܐ ܗܘ ܙܘܙ̈ܐ، ܓܕܘܒܬ ܒܣܡܝܘܬܘ ܠܟܡ ܫܝܠܬ ܠܡܟܘܒܬ ܕܣܬܐ ܝܥܢܝ. ܟܘܒܬ. ܒܣ ܐܕܝܘܡ ܕܐܬܐ ܠܘܟ ܙܡܘܪܐ ܐܘ ܟܬܘܒܐ ܐܘ ܝܕܥܬܘܢܐ ܕܘܡܪ ܗܘܠܝ ܐܘܝ ܪܘܚܐ ܒܣ ܦܘܬܪܣ ܕܟܬܘܒܐ ܡܘܦܩܢܘ CD، 10 ܟܘܪ̈ܐ ܟܡܚܫܒܝ ܠܘܟ. 10 ܟܘܪ̈ܐ ܟܡܚܫܒܝ ܠܘܟ ܘܒܚܬ ܠܟܘܒܠ ܠܘܟ. ܝܥܢܝ ܗܢܘ ܝܘ ܥܡܝܕܢ، ܝܥܢܝ ܐܘܢܘ ܗܢܘ ܠܬܝܘܢ ܟܡܘ ܚܝܢܘ ܒܚܣܪܐ ܝܥܢܝ، ܒܣ ܗܕܝ ܝܐ ܟܢܘ ܬܝܕܢ ܝܘ ܡܣܝܡܝܢܐ ܝܥܢܝ. ܐܢܐ ܩܐ ܒܘܬ ܫܬܐ ܐܢܝܢܘ ܟܠܘܙܡ ܥܝܫܝܢܐ، ܡܥܝܫܝܢܐ ܐܝ ܥܕܬܝܕܢ ܣܬܐ، ܘܡܥܝܫܝܢܐ ܙܡܘܪܝܕܢ ܘܟܬܘܒܝܕܢ ܘܡܢ ܟܬܠܢ ܝܥܢܝ. ܥܣܩܘ ܝܘ. ܥܣܩܘ ܝܘ، ܐܠܘ مجبور ܚܘܙܝܢܐ ܐܘ واقع ܕܟܬܝܘ واقع ܝܥܢܝ، ܟܬܝܘ réalité ܚܘܬ ܟܡܝ ܝܥܢܝ. ܝܐ، ܗܘܝܠܢ تقريبا ܫܥܬܘ ܟܘܡܢܘ ܡܠܬܡܝܢܐ ܫܡܘ ܝܓܒܐ ܬܝܕܢ ܟܘܡܢܘ. ܬܘܕܝ ܠܚܙܐ، ܒܫܘܠܐ comment ܠܐ ܩܕܪܢ ܚܙܝܢܘ ܟܠܗ، ܡܕ ܩܕܪܢ ܚܙܝܢܘ ܟܪܝܘ ܡܥܒܪ ܠܢ، ܝܥܢܝ ܥܒܪܝܢܐ ܒܫܘܠܢܝ. ܝܥܢܝ ܟܬܘܐ ܫܘܠܣܢ ܘܠܝܬܠܢ ܫܘܬܘܣܐ ܕܐܡܢܘܪܐ. طبعا ܐܘܢܘ ܥܝܫܢܘ ܙܒܢܘܣ ܕܟܬܘܐ ܫܘܬܘܣܐ ܕܐܡܢܘܪܐ، ܐܘܢ ܐܪܚܫܐ ܕܡܕܘܐ ܠܝ ܒܘ ܙܒܢܘ ܕܥܒܝܪܝ ܗܘܐ ܠܘ ܫܘܬܘܣܐ، ܒܣ ܕܢܦܩܝ ܒܦܪܣ ܚܙܒܐ ܗܘܐ ܠܗ، ܠܘ ܡܕܚܪܢܘ، ܝܥܢܝ ܠܘ ܡܫܘܫܬܝ ܙܡܪܬܘ ܘܠܘ ܡܕܚܪܢܘ. ܝܥܢܝ ܐܕܝܘܡ ܕܚܘܙܝܢܐ ܒܓܘܙܪܬܘ ܒܩܡܫܠܘ ܓܢܘ ܡܫܪܐ ܕܝܣܐ ܕܣܝܡܝ ܥܕ ܥܐܕܘ ܕܙܡܪܬܘ ܣܘܪܝܝܬܘ. ܡܢ ܙܘܒܛ ܠܢ ܗܪܟܐ ܕܣܝܡܝܢܐ ܒܘܪܝܦܝ ܥܕ ܥܐܕܘ ܕܙܡܪܬܘ ܣܘܪܝܝܬܘ ܟܠ ܫܢܬܐ. ܥܘܕܘ ܐܚܪܘܢܐ ܘܐܢܐ ܐܚܪܘܢܐ ܟܡ ܫܝܠܝ على حلول. ܐܝ ܕܪܒܘ. ܘܡܡܠܘ ܗܘ، ܝܥܢܝ ܟܘܒܥܠܗ ܝܬܒܬܐ ܪܘܚܐ ܕܡܠܠܝܢܐ ܥܠ ܟܠ ܡܕܐ، ܒܣ ܒܩܡܝܬܐ ܕܟܠܗ ܠܝܒܐ ܐܝܢܐ ܥܡܘ ܕܣܘܝ ܡܕܐ ܕܠܘ ܗܘܐ ܫܘܬܘܣܘ، ܕܠܘ ܗܘܐ ܡܫܬܣܬܘ، ܕܠܘ ܗܘܐ بشكل مؤسساتي. ܦܪܨܘܦܐ ܠܐ ܦܝܫ ܣܝܡܝ ܡܕܐ. ܘܫܘܓܠܘ ܟܘ ܦܘܝܫ ܦܠܝܓܘ، ܟܘ ܦܘܝܫ ܡܫܬܬܘ، ܕܠܘ ܡܝܚܝܕ ܘܫܘܓܠܘ تحت مظلة، تحت شمسية، تحت سقف ܕܡܫܬܣܬܘ، ܕܠܘ ܡܝܛܟܣ ܘܫܘܓܠܘ، ܠܝܒܐ ܬܘܐ ܬܡܐ ܕܠܘ ܥܡܘ ܓܥܝܫ ܘܠܘ ܠܫܢܘ ܓܥܝܫ ܘܠܘ ܡܪܕܘܬܐ ܘܠܘ ܐܘܡܬܘ ܓܥܝܫܘ. ܚܕ ܟܬܠܢ ܫܬܘܣܐ ܚܘܕܪܐ ܘܟܬܠܢ ܓܒܐ ܦܘܠܝܛܝܩܘܝܐ، ܡܝ ܚܣܪܐ ܕܝ ܡܪܕܘܬܘ ܟܠܘܙܡ ܬܘܐ. ܝܥܢܝ ܒܩܡܝܬܐ ܕܟܠܗ ܐܘܢܘ، ܝܥܢܝ ܡܪܟܐ ܟܘܒܝܢܘ ܟܦܪܣܢܘ ܒܘܥܘܬܘ. ܠܐ ܡܫܠܐ ܟܠܝܗܝ. ܠܐ ܥܡܐ ܟܠܗ، ܟܠܙܡ ܕܗܘܐ ܠܢ نقابة، association، ܣܥܬܐ، ܫܬܐܣܬܐ نقابة فنانين. ܫܘܓܠܐ بشكل ܕܗܘܐ ܡܛܟܣܐ، ܕܗܘܐ ܚܘܝܕܐ ܕܟܬܘܒ̈ܐ. ܐܝ نقابات ܕܗܘܐ ܩܝܠܝܬܐ ܟܡܝܠܐ ܠܡܐ ܝܠܗ، ܟܐ ܕܢܘܫܐ specialists مختصين، ܘܟܝܬܘ ܕܡܠܚܢܘܢ̈ܐ، ܘܥܡܠܘ ܕܡܝܘܦܩ ܐܠܗ ܐܝܡܠܬܘ ܕܙܝܐ ܘܡܪܟܠ ܬܡܐ ܡܝܠܚܢܘ، ܟܝܬܘ ܐܪܒܥܐ ܚܡܫܐ studio ܘܕܘ ܥܡܝܕܢ ܐܘ ܕغير ܡܘ ܥܡܝܕܢ، ܘܟܝܬܘ ܡܘܡܘܢܘ، ܐܝ نقابات ܣܥܬܬ̈ܐ ܟܠܙܡ ܕܗܘܐ ܠܗ صندوقܐ. صندوقܐ ܕܟܪܟܘ ܡܝܟܘ ܒautomatisch ܟܠ ܝܪܚܐ ܥܒܪ ܠܗ fast، ܝܥܢܝ مبلغ ܡܙܘܙ̈ܐ ܬܪܘܝ ܝܢܐ ܥܝܡܘܣܬܐ. ܟܠܙܡ ܬܪܘܝ ܝܢܐ ܟܡܝܠܐ trade union، نقابة تجار ܐܘ غرفة تجارة، ܡܬܩܢܘ ܒܐܠܡܢܝܐ ܚܙܐ ܠܝ ܠܬܝܡܝ ܐܬܐ ܓܘܪܐ ܐܘ VIP ܕܘ ܥܡܝܕܢ ܡܝܩܡ ܬܪܬܝ ܫܢ̈ܐ ܙܘܝܕ ܢܘܩܨ. ܗܘܝ ܟܠܙܡ ܡܕܘܡܘ ܘܟܢܘܦܠ ܐܠܗ ܕܘܒܘ ܡܝܕܐ ܠܝ نقابات. ܘܬܪܘ ܟܠ ܥܡܠܘ ܢܘܚܬ ܘܠܘ ܓܘ ܕܚܕ ܬܪܝ ܬܠܬܐ ܡܢܝܗܝ. ܝܥܢܝ ܟܠܙܡ ܡܝܓܕܝܘ ܐܝ نقابات ܒܙܘܙ̈ܐ ܕܐ ܥܡܠܐ ܕܡܘܦܩܘ ܥܠܝܗܝ، ܩܕܪܐ ܡܨܪܦܘ ܐܕܝܘܡ ܙܡܘܪܐ، ܒܠܟܐ ܠܝܬ ܥܡܗ ܕܘܟܠ، ܙܐ ܡܚܬ 1200، 1500 ܕܘܠܪ̈ܐ ܥܠ ܙܡܪܬܘ ܠܝܒܗ. ܘܚܕ ܟܐ ܥܡܗ ܠܟ ܡܢܚܬ، ܐܚܢܢ ܠܐ ܦܝܫܝܢܐ ܠܝ ܗܒܝܐ ܬܢܟ. ܘܠܐ ܓܢ ܡܠܒܒܝܢܐ ܣܬܐ ܐܟܐ ܬܘܬ ܟܬܐ ܡܘܗܒܬܘ ܐܢܐ ܥܝܡܬ ܟܘ ܢܦܩܝ. ܝܐ ܗܘܐ ܒܘܢܘ ܩܘܨܘ ܬܪܘ ܢܦܚ ܠܗ 300، 400، 500 ܕܘܠܪ̈ܐ ܚܩܬܘܬܐ ܟܣܬܝܕܐ ܘܡܠܚܢܘܢܐ ܢܦܣ ܕܘܡܝܕܐ. ܐܘ ܫܡܘ ܙܝܕ. ܝܥܢܝ ܕܘܬܐ ܡܘܝܬ ܡܘ ܙܒܢܝܕܐ ܣܬܐ ܘܡܘܝܬ ܡܘ ܟܦܢܘ. ܝܐ ܥܡܐ ܟܠܗ ܗܘ ܚܢܐ. ܒܣ ܐܘ ܫܘܠܐ ܕܟܘܬܐ ܥܡ ܪܢܝܐ ܕܘܟ ܪܢܝܐ أكيد ܕܘܟܬܐ ܡܘ ܒܡܘ ܐܢܐ ܥܡܘܟ ܒܣ ܐܘ ܫܘܠܐ ܡܢ ܓܡܘܝܕܝ ܐܝܢܘ ܐܝ ܛܒܐ ܕܘ ܬܠܓܘ ܩܡܘܝܘ ܘܡܪܦܐ ܠܗ ܡܘ ܛܘܪܐ ܕܝܪܘܐ، ܝܥܢܝ ܡܢܝܢܘ. لأنه ܫܘܬܐܣܐ ܒܩܡ ܪܘܚܐ ܠܟ ܡܚܠܩ، ܦܪܨܘܦܐ ܝܢܐ ܕܚܘܠܩܝ ܠܗ. ܐܢܐ ܩܐ ܡܢܢܐ ܗܢܝ ܕܘܬܢ 300 ܣܝܡܝ ܘܫܘܬܐܣܢܐ، ܐܢܐ ܡܫ ܡܐ ܠܘ ܢܘܚܬ ܝܥܢܝ. ܬܪܘ ܗܕܐ ܡܐ ܚܙܝܬ ܟܘ ܚܘܙܠܢ. ܠܝܒܢ ܐܘܢ ܘܗܬ ܡܘܚܝܢܐ ܐܝܕܝܢܐ ܥܠ ܨܕܪܝܢܐ ܟܘ ܕܐܢܘ ܙܒܢܝܕܘܟ ܘܟܘ ܕܐܢܘ ܙܒܢܝܕܝ ܘܟܕܝܢܐ ܟܠ ܚܡܝܢܐ ܟܘ ܛܘܥܢ ܒܟܠ ܐܝܕܐ ܥܨܪܐ ܒܛܝܚܬ. ܠܟ ܡܗܙܡܝܢܐ، ܟܦܝܫܝܢܐ ܒܚܘܠܘ ܐܚܢܢ. ܒܣ ܐܘ ܚܕ ܕܚܘܠܐ ܩܘܡ ܥܕܢܐ ܒܘܕܐ ܡܬܠܦܢ ܠܦܠܢ ܘܦܠܢ ܘܦܠܢ، ܫܡܘ ܡܘܙܥܝܢܐ ܘܫܘܓܠܐ ܥܠ ܚܕܘܕܐ ܟܦܠܓܝܢܐ ܥܠ ܐܠܟܬܪܘܢܐ ܬܘ ܝܩܪܘ ܥܠ ܚܙܕ ܡܘܚܪܝܢܘ. ܟܐ ܒܥܒܕܘ، ܝܥܢܝ، بشكل ܕܘܝ ܚܫܝܛܘ ܣܝܡ group ܐܝܟܘ ܕܘܒܥ. ܥܠܘ Paltalk، ܥܠܘ WhatsApp، ܥܠܘ Messenger. ܡܟܢܫ ܠܗ ܡܕܘܟܬܐ ܘܠܘ ܕܘܝܬܘ ܝܢܐ ܒܡܘܬ بنفس ܕܘ group. ܬܪܘܝ ܒܟܠ ܐܬܪܐ ܘgroup ܐܝܕܐ ܪܘܚܐ، ܘܒܟܠ ܡܕܝܢܬܐ ܣܬܐ، ܘܡܢ ܟܠ ܡܕܝܢܬܐ ܬܘܐ ܥܠ مستوى ܕܘ ܐܬܪܐ، ܘܒܘܬ ܡܢ ܟܠ ܐܬܪܐ ܒܐܘܪܝܦܝ ܬܘܐ ܚܕ ܬܪܝ، ܬܘܐ ܥܠ مستوى ܕܐܘܪܝܦܝ، ܘܗܘܐ ܣܬܐ ܕܡܝܢܐ ܡܢ ܐܡܪܝܟܐ ܘܐܘܣܬܪܠܝܐ ܘܢܝܘܙܝܠܢܕܐ ܘܡܘ ܐܬܪܐ، ܣܘܪܝܐ ܘܥܝܪܩ ܘܐܬܟܘ ܬܚܡܢ ܐܢ ܐܬܪܐ ܘܬܝܕܢ، ܬܪܘܝ ܡܘܬܒܘ، ܡܢ ܟܠ ܕܘܟܬܐ ܚܕ ܡܪܢ ܚܕ ܬܪܝ ܕܘܢ ܬܪܚܣܪ ܒܣ ܝܘ. ܗܢܟ ܒܬܟܢܫܝ ܒܫܒܬܐ ܢܩܐ، ܗܢܝ ܒܬܪܝ ܫܒ̈ܐ ܢܩܐ، ܗܢܟ ܒܬܠܬܐ ܝܪ̈ܚܐ ܢܩܐ، ܗܢܟ ܒܘ ܝܪܚܐ ܢܩܐ، ܡܘܛܝܢܐ ܠܚܕܘܕܐ. ܘܒܠܟܐ ܫܡܘ ܣܬܐ ܩܘܕܪ ܐܘ ܫܘܓܠܢܐ ܕܡܛܐ ܙܘܙ̈ܐ، ܗܟ ܡܦܪܓ ܠܢ ܚܡܫܐ ܐܫܬܐ ܒܡܥܫܬ، ܬܘܠܢ ܟܬܦܘ، ܝܥܢܝ ܡܘ ܫܘܓܠܘ، ܩܝܠܘ، ܬܘ ܫܘܓܠܘ، ܝܥܢܝ نظامي. ܝܐ ܗܝ ܪܒܬܐ ܠܟ ܣܝܡܝܢܐ ܠܗ ܟܠ ܫܬܘ، ܟܠ ܫܬܘ ܒܐܬܪܘ ܝܥܢܝ. طبعاً ܠܐ ܒܣ ܥܠ ܙܡܪܬܘ ܣܬܐ ܟܘܡܢܘ ܡܝܕܢܘ، ܟܘܡܢܘ ܥܠ ܠܘܡܘܕܐ ܕܝܕܥܬܘܢ ܣܬܐ ܟܘܡܢܘ ܡܝܕܢܘ. ܝܥܢܝ ܚܕܐ ܟܘܬܘ ܒܝܕܢ ܐܕܝܘܡ ܐܝܢܐ ܩܕ ܟܠ ܫܬܘ ܬܠܬ ܡܝ ܒܕܘܟܬܘ، ܟܡܛܝܢܘ ܡܬܠܘ ܐܕܝܪܝܕܢ ܝܥܢܝ ܚܘܕ logistic ܕܘܟܬܘ ܝܥܢܝ. ܟܬܠܢ ܕܡܝܢ ܗܪܟܐ ܒܘܪܝܦܝ ܐܝ ܡܨܥܝܬܘ ܬܠܘܬܘ ܕܝܪܐ ܝܥܢܝ. ܗܘܠܢܕܐ، ܒܐܠܡܢܝܐ، ܒܣܘܝܣܪܐ. ܟܠ ܫܬܘ، ܝܥܢܝ، ܟܠ ܬܠܘܬܘ ܫܢ̈ܐ ܚܡܢܝ ܕܣܘܝܡ ܟܬܠܢ ܟܠ ܫܬܘ ܠܘܡܘܕܘ. ܘܠܘܡܘܕܢܘ ܟܐ ܒܚ ܡܨܪ ܠܗ ܥܡ ܥܕܥܝܕܘ ܕܙܡܪܬܘ ܕܡܝܢܐ ܡܬܠܘ. ܥܡ ܠܘܡܘܕܘ ܠܟܬܘܒܐ، ܘܠܘܡܘܕܐ ܐܚܪܢܐ ܝܥܢܝ ܟܐ ܒܚ ܡܨܪ ܠܗ إنه logistic ܟܝܬܘ، ܒܣ ܟܠܘܙܡ ܚܣܡ ܠܗ ܝܥܢܝ، ܒܣ ܐܢܐ ܩܘ ܫܘܠܘ ܕܝܣܩ ܕܘܥܪܢܐ ܠܗ إنه ܐܝܟܘ ܡܚܠܩ ܘܫܘܬܘܣܢܘ، ܐܝ ܕܪܒܘ ܡܚܠܩ ܝܥܢܝ، ܐܕܝܘܡ ܠܟܘܕܢܘ ܝܥܢܝ، ܩܛܪܘ ܝܥܢܝ ܫܘܠܘ، ܠܐ ܝܘܢ ܐܚܢܢ ܐܘܢܐ ܫܘܪܝܢܐ ܠܗ، ܒܣ طبعاً ܩܪܝܬܘ ܒܠܟܐ ܚܘܙܢ 10، 15 ܦܪܨܘܦܐ ܚܕܘܕܐ ܘܕܡܝ okay ܐܚܢܢ ܚܕܝܪܝܢܐ ܝܬܒܝܢܐ ܘܕܣܝܡܝܢܐ ܘܡܫܪܝܢܐ. ܥܕܢܐ ܕܡܢ ܕܠܐ ܝܘܢ ܡܘܡܘܢܐ، ܠܐ ܦܐ 10، 15 ܐܢܝ ܕܠܝܬ ܟܦܐ okay، ܥܠܘ internet ܠܝܬ ܡܝ ܢܩܐ، ܒܣ ܒܕܘܟܬܐ ܣܩܪܬܐ ܚܕ ܡܘܠܚ ܝܕܥܝ ܒܬ ܟܬܝܘ ܒܓܠܢܐ. ܗܪܟܐ، ܗܘܠܢܕܐ، ܐܠܡܢܝܐ، ܒܠܟܐ ܪܒܬܐ ܕܟܠܝܗܝ، ܐܘ ܪܒܐ ܕܟܠܝܗܝ ܕܝܪܐ. ܕܡܝܣܡ معسكر ܬܠܬܐ ܝܘܡܢ̈ܐ ܣܚܝܪܐ، ܥܡ ܛܬ ܡܠܬܡܐ ܕܐܟܘܪܠܢ̈ܐ، ܡܕܪܒܬܐ، ܥܡ ܛܬ ܡܠܦܘܢ̈ܐ ܕܡܘܣܝܩܐ ܕܟܬܠܢ، ܕܡܚܕܪܝ ܠܥܕܥܐܕܘ، ܘܙܡܪܣܬܐ ܟܠ ܚܕ ܡܩܕܡ ܙܡܪܬܐ ܕܡܝܢܐ ܟܐ ܬܥܡܝܚܘ ܠܦܠܢ ܥܐܕܘܢܘ، ܡܩܒܠܝ ܠܗ ܐܙܡܝܪ̈ܘܬܐ، ܒܘ ܝܪܚܐ ܦܠܢܝ ܓܡܝܣܡ ܐܘ ܥܕܥܐܕܘ، ܗܘ ܚܣܬܝܢܐ ܩܕ ܬܘܐ ܘܠܘܡܘܕܢܘ ܟܠܗ، ܓܕܘܬܐ ܝܠܗ ܡܝܕܝܐ ܩܘܝܬܘ، ܟܠ ܚܕ ܡܗܢܝܐ ܕܦܪܣ ܠܗ ܓܒܗ ܥܠ ܕܦܘ، ܘܦܪܣ ܚܙܘܐ ܕܡܟܣܢ، ܘܥܠ YouTube ܡܦܪܣ، ܟܕܘ، ܝܥܢܝ، ܡܫܓܥ ܥܡܘ، ܓܡܝܥܫܢ، ܘܓܡܦܪܣ ܣܬܐ بشكل ܕܗܘܐ ܪܒܐ غلبة، بشكل ضخم. ܕܡܚܨܨܝܢܐ ܕܫܢ̈ܐ جوائز، ܫܦܪ ܡܠܬܘ، ܐܝ ܡܠܬܘ ܕܬܪܝ، ܡܠܬܘ ܕܬܠܬܘ، ܫܦܪ ܩܝܢܬܘ ܕܬܪܝ ܕܬܠܬܘ، ܫܦܪ ܙܡܪܬܘ ܕܬܪܝ ܕܬܠܬܘ، ܓܡܝܠܒܐ ܒܣܬܘ ܟܬܘ ܐܘܦ ܐܟܬܘ ܒܘ ܥܕܥܐܕܘ ܕܐܟܬܘ ܦܠܢ ܟܬܘ ܢܦܩ ܩܡܘܝܘ، ܢܦܩ ܩܡܘܝܘ ܐܠܝ، ܟܠܘܙܡ ܟܘܬܒܢܘ text، ܟܘܬܒܢܘ ܙܡܪܬܘ ܝܫܐ، ܢܦܩܢܘ ܩܡܘܝܘ. ܒܣ ܠܘܛܐ ܬܬܘ ܕܝ ܩܡܫܠܘ ܟܬܚܘܢ ܣܝܘܢܐ ܒܥܕ ܥܕܢܐ، إنه ܟܠ ܥܕܥܐܕܘ ܡܢܟ 30، 25 ܙܡܝܪ̈ܘܬܐ ܚܕܬܐ ܡܚܠܩ ܗܘܐ. ܒܝܘܡܐ ܚܕ، ܝܘܡܐ ܚܕ ܡܚܠܘܩܝ ܗܘܐ. طبعا ܒܥܕ ܥܕܢܐ ܡܫܓܠ ܠܗ ܣܐ ܠܘܛܐ ܐܝܢܐ ܚܒܪܝܢܐ ܓܘܪܓ ܩܘܪܝܩܘܣ، طبعا ܐܪܩܕܐ ܘفولكلور ܣܐ، ܐܦܬܘ ܝܥܢܝ، ܕܡܚܘܐ ܪܘܚܐ، ܕܦܘܪܣ ܐܘܡܕܐ ܕܟܬܠܗ ܚܕܬܘ، ܝܥܢܝ، ܟܝܬܘ ܪܢܝܐ غلبة، ܒܣ ܘܫܝ ܘܠܐ ܕܝܣܐ ܓܘܝܢܐ إنه ܡܢܝ ܐܫܘܬܘܣܢܝ ܕܟܘ ܡܫܓܠܝܢܐ ܥܠܝܗܝ ܕܩܝܡܝ ܒܡܝܕܢܘ. ܘܬܡܐ ܟܘ ܟܘܠܝܢܐ ܥܡ ܟܠ ܚܒܘܠ. ܝܥܢܝ، ܟܡܬܡܢܝܢܘ ܚܘܙܝܢܘ ܦܘܢܘܝܘ، ܟܡܬܡܢܝܢܘ ܣܬܐ ܒܘܬ ܡܘ ܡܡܠܢܘ، ܐܫܡܘ ܡܦܚ ܠܢ ܠܐ ܒܝܢܐ. ܘܐܢܐ ܚܘܢܘܢ ܦܪܓܘܢܐ ܪܚܝܡܐ، ܡܦܚ ܐܫܡܘ ܠܐ ܒܝܗ. ܕܠܐ ܣܘܚܪܝܢܐ ܐܘ live ܡܪܟܐ، ܘܡܛܥܐ ܟܠ ܡܕܐ ܡܪܟܐ. ܘܕܘܬܝܢܐ ܒܬܪ ܫܬܐ ܝܪ̈ܚܐ ܕܝܣܐ، ܣܝܡܐ ܕܩܒܠܘܢܘܬܘ ܥܡܝ، ܡܠܝܢܐ نفس ܕܘ ܡܡܠܘ، ܘܕܥܪܝܢܐ، ܘܒܬܪ ܡܕܐ 30، 40 ܫܢ̈ܐ، ܕܝܣܐ ܦܬܚܝܢܐ، ܥܒܘܕ ܐܢܝܐ ܒܝܚܓܝ ܟܝܓܝ ܟܘܡܪܝܐ، ܝܥܢܝ، ܐܝܓܡܘܠ ܟܫܪܝܬܘ. ܬܘܝܢ ܡܣܘܠܐ ܠܘ ܥܪܫܘܢܐ ܣܬܝܦܢ ܡܠܘܟ، ܡܠܘܟ. ܐܡܪ، ܗܐ؟ ܝܐ ܗܝ، ܟܠܗ ܐܗܐ ܬܝܪܐ ܕܘ ܥܡܝܕܢ، ܐܠܗܐ ܡܘܦܩܐ. ܟܠܗ ܡܘܪܐ ܕܫܘܓܠܘܢܐ ܕܟܬܐ project ܡܘܡܘܢܘܝܘ، مشروع اقتصادي. ܠܟܠܗ ܟܬܘܒܐ، ܠܟܠܗ ܐܡ ܒܚܢܘܢܐ، ܠܟܠܗ ܐܡ ثقفܐ، ܠܟܠܗ ܐܡ ܠܚܢܘܢܐ، ܠܟܠܗ ܕܘ فولكلور ܕܘ ܪܩܕܘ، ܠܟܠܗ ܠܬܝܘܢ ܘܩܣܬܪ ܡܚܪܢܐ ܘإعلام، ܓܘܪܢܠܣܬܝܐ، ܕܘ ܦܪܘܣܘ ܛܒܘܥܘ، ܗܢܘ ܒܘܥܘܬܘ ܟܘ ܩܘܪܝܢܢ ܚܘ ܡܪܟܐ. ܬܪܘ ܒܕܝܘ ܒܚܕ ܬܪܝ ܬܠܘܬܘ. ܬܪܘ ܒܕܝܘ ܡܐܕܠܐ ܠܝܘ، ܣܘܚܪܢܘ، ܕܘܬܐ ܠܝ ܐܘ ܕܘܬܐ ܠܘܟ ܥܠ WhatsApp ܐܘ ܥܠ Messenger، ܕܘܬܐ ܐܓܪܬܘ، ܟܪܝܬܘ، إنه ܐܘܢܘ ܒܘܕܝܢܘ ܡܓܒܝ، ܘܐܘܢܘ ܓܓܢܘ ܥܡ فلان وفلان. ܘܟܠܢ ܒܘ ܣܘܝܕ ܡܠܬܡ ܠܢ ܚܕܘܕܐ، ܟܠܢ ܒܐܠܡܢܝܐ ܡܠܬܡ ܠܢ ܚܕܘܕܐ، ܡܠܬܡ ܚܕܘܕܐ ܒܗܘܠܢܕܐ، ܒܠܓܝܟܐ، ܐܠܗܐ ܒܣܝܡܘܝܘ، ܘܠܐ ܬܝܘ ܥܣܩܘ. ܒܚܡܫ ܠܘܡܪ ܠܘܟ ܕܐܬܝܢܐ ܒܬܪ ܡܬܪ 2011، ܠܐ ܬܫܥܝ ܒܠܟܐ ܡܘ ܒܡܘ ܡܥܠܡܐ ܘܒܢܘܬܘ ܕܝ ܩܡܫܠܘ، ܫܓܝܠܝ ܒܒܘܕܘܩܐ، ܒܐܚܘܬܘ، ܒܣܥܬܘ ܕܐܘܪܗܘܝ، ܒܓܘܕܐ ܕܘ ܪܩܕܘ، ܡܛܟܣܐ ܥܕܥܝܕܐ، ܪܡܫܐ ܡܪܕܘܬܘܢܘܝܐ، مستفيد ܝܐ ܥܡܝܕܢ ܡܝ خبرة، ܡܘ experience ܕܟܝܬܘ ܟܒܥܠܝ ܡܢܝ ܘܒܢܘܬܢܝ. ܐܘܢܘ ܗܢܘ ܫܘܠܐ ܕܝ ܐܠܗ إنه ܐܥܠܝ ܡܢܝ ܟܠܗ ܢܦܝܩܝ ܡܘܬܪܐ، ܒܣ ܐܕܝܘܡ ܩܝܠ ܡܫܬܐܣܐ ܡܕܐ ܚܕܬܘ، ܩܝܠ ܡܛܟܣܐ ܪܘܚܐ، ܝܥܢܝ، ܗܢܘ ܫܘܠܐ ܩܝܪܝ ܟܘܒܥܐ ܝܗܘܐ ܟܡܘ ܫܢ̈ܐ ܕܪܟܒܝ ܕܝܠ ܦܝܘܠܗ ܫܘܢܘ ܡܝܕܝ ܣܗܕܘܬܐ ܕܘܩܠܘܥܘ، ܗܝܘ، ܗܝܘ، ܚܙܠܗ ܠܝܬ حركة ܒܢܬܪܘܬܢܟ، ܗܢܟܣܬܐ، ܝܥܢܝ، ܐܘ moral ܕܐܬܐ ܫܡܘ ܟܘܢܘܚܬ. ܗܢܟܣܬܐ ܡܛܒܙܐ. Okay، ܚܒܪܘ، ܟܘܡܢܘ ܒܣ ܝܥܢܝ ܫܥܬܐ ܘܪܘܥܐ تقريبا ܟܐ ܡܓܘܠܝܢܐ، ܟܘܡܢܘ ܚܒܪܘ ܕܥܒܝܪܐ ܥܡܢܣܬܐ، ܡܕܠܢ ܟܡܘ ܪܢܝܐ ܡܢܣܬܐ ܟܘܡܢܘ. ܬܘܕܝ ܣܓܝ ܕܡܦܪܓܚ ܥܠܝܢܐ. ܡܕܪ ܒܕܢ ܐܪܒܥ ܙܡܪܝܘܬܐ ܫܒܩܘܢ، ܝܥܢܝ ܦܐܫ ܒܠܒܝ، ܝܥܢܝ ܕܠܐ ܡܦܢܐ ܠܝ ܘܠܐ ܐܬܝ ܠܒܘܠܝ، لأنه دائما ܙܡܝܪܘܬܐ ܥܬܝܩܐ ܟܘ ܦܝܫܝ ܒܘ ܠܐ، ܠܐ، ܐܘܢܘ ܒܝܕܥܬܘ ܡܫܝܠܝ ܥܠ ܚܬܐ، لأنه ܐܒܢܘ ܡܚܘܝܢܘ ܐܝ ܐܝܟܢܘܬܐ ܡܐ ܥܬܝܩܐ ܟܐ ܒܝܕ ܡܢܘ ܠܘܟ ܐܪܒܥ ܝܘܕܘ ܩܛܢ ܬܚܕܘ. ܝܥܢܝ ܚܒܝܒ ܢܢܘܐ، ܢܢܘܐ، ܘܒܘܬܪ ܥܝܢܚ، ܣܝܕܝ ܡܫܝܠ ܥܠܝ ܐܠܐ ܠܝܡ ܡܝܠܬ ܣܘܗܝܠ ܕܡܚܘ ܟܘܒܝܢܐ ܠܫܠܘܡܐ. ܠܐ ܥܬܝܩܐ، ܠܐ ܥܬܝܩܐ. ܕܐ ܫܬܘ. ܐܪܒܥ ܙܡܝܪܘܬܐ ܕܗܘ ܠܗ ܫܬܘ. ܫܒܩܘܢ. ܝܐ، ܝܐ. ܐܘܠܘܣ ܝܠܗ ܩܘܕܪܢܐ ܕܥܒܕܢ ܠܘܟ، ܝܥܢܝ لازم ܚܘܝܪܢܐ. ܗܕܝܐ. ܘܣܒܩܘܢܣ ܠܐ ܡܦܢܐ ܠܝ على comments، ܠܐ ܡܦܪܓܘܢܐ، ܠܐ ܝܒܝ ܗܘܐ. ܝܥܢܝ ܒܠܟܐ ܟܬܒܝܢ ܐܢܝ ܒܬܪ ܡܩܒܠܘܢܘܬܘܢ. طبعا، أكيد. ܟܕ ܡܝܕܝ ܚܪܢܐ ܘܫܟܒܥܬ ܡܦܝܚܬ ܠܗ ܒܘܚ ܕܡܬ ܠܗ. ܟܘܡܘܢܐ ܒܣ ܡܘܪܚ ܠܢ ܥܠ ܘܐܘ ܡܙܝܕ ܡܘܚܣܬ ܟܬܒܝܢ ܒܐܝ ܐܚܪܢܐ ܢܩܛ ܗܘܝ ܠܢ ܠܘܕܘ ܚܠܝܐ ܝܢܐ ܒܠܟܐ. ܟܠ ܙܡ ܠܐ ܬܢܢ ܬܘܚܪܝܬܘ ܗܕܐ ܠܘ. ܗܘܝ ܟܚ ܕܝܕܐ ܡܘܚܐ. ܙܝܕ ܡܘܚܐ ܟܘܝܕܡ ܬܢܢ ܠܘ. ܬܪܬܝ مسموح ܗܘܐ. ܬܪܘܝ ܢܩܐ ܫܠܘܡܐ ܘܚܘܒܐ ܝܠܘܟ ܒܩܡܝܬܘ، ܫܠܘܡܐ ܠܚܒܪܘܢܐ ܟܬܢܐ ܥܡܝܢܐ. ܘܠܐ ܡܦܪܓܘܢܐ ܟܠܝܗܝ. ܫܝܢܐ، ܫܝܢܐ.